مسافر بين الكلمات. مسافر أنا بين الكلمات، فيها أجد كل الأحلام والأمنيات منقوشة على الورق، فيها أجد نفسي وأسد كل الفراغات، منها أسقي عطشي وعلى قلبي كالنسمات. أحب نقشها وأحب لفظها وأحب مضمونها، أحب أن أولد معها من جديد، وأحب فيها كل شيء مفيد. كلمات كالذهب والمرجان، وكأنها ثمار في البستان، ألتقطها من كل الأفكار وأنطقها بلسان الصغار والكبار، تدخل قلبي وفكري وأصوغ منها الأشعار، أخرجها ككلمات الحب غارقة بحلاوتها وقساوتها، وبمخارجها أسلك الدرب، وترتقي إلى إحساسي وحسي، ومن يسمعها تمس قلبه مسي، فيدق دقاته ويعرف القصد. كل كلمة لها آلاف الأبواب، تخرج من باب وتدخل في باب، ونتلاعب بها بمهارة، وتتلاعب بنا بشطارة، وإذا عاكسناها تعاكسنا، وإذا لن نحترمها لن تحترمنا. الكلمات لآلئ اللسان، فيها نزرع الحب وفيها نقتل إنسان. الكلمات نار ونور، فيها نضيء الدروب وفيها نحرق الجذور. الكلمات ثمار وأزهار، فيها نزين الحياة أو نزرع الشوك والألم والدمار. الكلمات قطرات مطر ونسمات، فيها ننبت الحب أو نجفف الحياة، فيها ننبت الحب أو نجفف الحياة. ܒܣܡܐ ܓܢܟܝ ܡܚܪܬܢ ܡܝܩܪܬܐ ܒܪܢܕܝܬ ܫܡܥܘܢ. ܫܡܥܢ̈ܐ ܥܙܝܙ̈ܐ، ܕܐܗܐ ܒܬ ܗܘܚ ܥܡܘܟܘܢ ܒܟܠܝܬܐ ܚܕܬܐ ܡܢ ܟܠܝܬܐ ܕكلام نواعم. ܐܕܝܘܡ ܒܬ ܗܘܐ ܐܝܬܢ ܚܕ موضوع ܟܒܝܪܐ ܚܠܘܝܐ ܝܠܗ عن الفن التشكيلي والمسرحي، ܘܗܡܢ ܒܬ ܗܘܐ ܐܝܬܢ ܟܠܝܬܐ ܥܡ ܕܡܚܪܐ. وطبعا ܡܫܡܥ ܠܢ ܡܚܪܬܢ ܡܝܩܪܬܐ ܒܪܢܕܝܬ ܫܡܥܘܢ ܚܕܟܡܐ ܡܚܪ̈ܐ ܚܠܘܝܐ ܡܚܘܬܐ ܕܐܝܐ ܕܡܚܪܐ ܕܐܕܝܘܡ ܟܢ ܐܡܠ ܛܠܢ، إنه ܒܐܝܐ ܕܟܠܝܬܐ ܚܬܐ ܪܢܝܐ ܓܡܝܠ ܒܬ ܗܘܝܐ ܥܡܢ ܗܡܢ ܐܟܐ. ܦܫܡܥܢ̈ܐ ܥܙܝܙ̈ܐ، ܐܝܕܥ ܠܘܟܘܢ ܓܘ ܕܦܪܣܩܠܐ ܟܠܕܝܐ، ܐܕܝܘܡ ܒܬ ܗܘܚ ܐܢܐ ܓܢܢ ܝܘܣܦ ܥܡ ܕܪܢܝܐ ܓܡܝܠ، ܥܡ ܕܡܚܪܬܢ ܡܝܩܪܬܐ ܒܪܢܕܝܬ ܫܡܥܘܢ، ܐܟܐ ܒܡܕܝܢܬܐ ܕسانتياغو كاليفورنيا، ܒܬ ܗܘܚ ܒاستوديو ܡܚܟܘܝܐ ܥܡܘܟܘܢ، ܘܒܬ ܗܘܐ ܐܝܬܢ اتصال مباشر ܗܪ ܒܚܝܐ ܥܡ ܕܥܙܝܙܬܢ ܡܝܩܪܬܐ ܡܢ ܡܬܐ ܕܐܠܩܘܫ ܝܡܐ ܕܓܢܒܪ̈ܐ، ܒܣܝܡܐ ܨܦܪ. فعلا، ܟܒܢ ܩܕܡܝܬ شكرا ܥܙܝܙܬܢ ܒܪܢܕܝܬ، وفعلا كلمات ذهب ومرجان على طول. إن شاء الله. ܟܡ ܣܩܠܬܐ ܐܝܬܘܬܢ ܓܘ ܐܢ ܬܢܝܬ̈ܐ ܒܣܝܡ̈ܐ. ܕܐܟ ܕܐܡܝܪܐ ܚܬܝ ܓܢܢ ܘܚ ܒܣܦܪܐ ܚܬܢ ܒܣܝܡܐ ܬܕ ܦܝܫܐ ܥܡܢ ܐܟܐ ܒܓܘ استوديو. إن شاء الله ܗܪ ܚܕ ܝܘܡܐ ܒܬ ܗܘܝܐ ܥܡܢ. ܒܣ ܐܚܢܝ ܟܠ ܗܡ ܟܘܬ ܟܘܚ باتصال، ܕܐܟ ܕܐܡܝܪܢ ܦܪܣܩܠܐ ܟܠܕܝܐ ܟܠܢ ܟܠܝܡ ܠܢ، ܡܐ ܩܕ ܡܪܚܩܝ ܠܢ ܕܐܟ ܕܟܐܡܪܝ مسافات. فأكيد ܚܬܢ ܒܣܝܡܐ ܦܝܫܠܗ ܥܡܢ، ܒܫܩܠܚ اتصال. ألو. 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 ܚܬܐ ܒܣܝܡܐ، ܘܬ ܒܫܡܥܢ؟ ܚܝ. ܘܬ ܒܫܡܥܢ؟ ܝܘܢ ܒܫܡܥܟܝ، ܒܣ ܩܠܟܝ ܪܚܘܩܐ. ܩܠܝ ܪܚܘܩܐ. ܕܐ ܐܚܘܢܢ ܥܕܢܢ أكيد ܡܥܕܠ ܠܗ ܩܠܐ ܘܟܡܪܓܝܢ ܡܪܝܐ. ܕܐܗܐ ܐܝܒܟ ܫܡܥܬܝ؟ بعد ܚܕ ܩܨܐ ܚܢܫ، بعد ܪܚܘܩܐ، ܠܐ ܩܨܐ ܚܢܐ ܥܕܢܢ. ܚܫܒܢ ܕܐܗܐ ܦܝܫܠܗ ܩܠܐ ܪܢܕܐ. واضح؟ واضح، بس لا دخلت، حبيت التقوية. ܕܒܚ ܠܢ ܚܕܐ ܡܛܡܛܐ ܕܘܫܐ، تدللي. ܝܐ ܒܫܝܢܐ، ܝܐ ܒܫܝܢܐ، ܒܚܟܘܟ ܘܡܟܘܟ ܘܕܐܡܢܘܬܐ. ܘܟܝܢܐ ܨܘܪܬܟ ܗܡ ܕܥܠܐ. ܨܘܪܬܐ ܕܥܠܐ. ܨܘܪܬܐ ܠܐ ܕܦܠܛܐ، ܕܦܠܛܝ ܫܘܠܢ̈ܟ ܬܐ ܫܡܥܢ̈ܢ ܡܝܩܪ̈ܐ ܘܬܐ ܚܙܝܢ̈ܢ ܕܦܪܣ ܩܠܐ ܟܠܕܝܐ، ܕܚܙܝ ܐܢ ܫܘܠܢ̈ܐ ܡܥܓܒ̈ܐ. زين، ܐܚܢܝ ܟܪܒܕܚ ܠܓܒܢ ܠܗܝܠܗ، ܒܣ ܐܚܬܘܢ ܓܒܘܟܘܢ ܚܙܚ ܠܗ ܠܗܝܠܗ. ܐܝܐ، ܠܐ، ܐܝܐ ܐܬܐ ܠܟ ܘܠܐ ܠܗܝܠܗ ܓܘ ܐܚܪܬܐ ܕܝܪܐ. ܡܐ ܟܝܕܥܢ، ܐܢܐ ܐܬܐ ܠܝ ܕܝܘܟܘܢ ܠܝܬ، ܚܣ ܘܠܐ شبكة، ܥܠܝܬ شبكة أصلًا، ܟܘ ܡܢܕܝ. ܐܚܢܝ ܐܗܡ ܡܢܕܝ ܝܘܬ ܒܫܡܥܢ ܘܚ ܒܫܡܥܟ، ܘܐܢ ܕܝܠܗ، ܝܥܢܝ، ܡܨܘܬܐ ܐܠܢ ܐܝ ܒܬ ܫܡܥܝ ܠܟ، ܘܠܡܩܕ ܡܛܝ ܨܘܪܬܐ ܐܠܝܗܝ، ܗܩܨܐ ܟܡܫܐ ܠܗ ܨܘܪܬܐ، فأكيد مخرج ܕܝܢ عدنان منصور ܗܘ ܡܨܠܚ ܠܗ ܘܒܥܒܕ ܠܗ، ܘܚܫܒܢ ܨܘܪܬܐ ܕܝܪܐ، ܐܢ ܡܛܐ ܠܗ ܓܒܟ. ܠܐ، ܠܐ ܡܛܝܬܐ بعد. ܕܡ ܡܛܝܐ، ܟܝܕܥܬ ܐܠܩܘܫ ܪܚܘܩܬܐ ܝܠܗ ܗܩܨܐ. ܐܢܐ ܕܐܟܝ ܝܠܗ ܚܪܡ ܟܒܝܬܐ، ܐܢܐ ܬܟܣܝܬܐ. ܠܐ، ܝܐ ܒܫܝܢܐ، ܝܐ ܒܫܝܢܐ. ܕܘܟ ܕܐܡܝܪܢ، ܒܚܟܘܟ ܘܡܟܘܟ ܘܕܐܡܢܘܬܐ، ܚܕܐ ܐܡܢܬܐ ܡܢ ܝܠܕ̈ܐ ܕܥܡܐ ܕܝܢ، ܡܪܐ ܫܘܠܢ̈ܐ ܡܥܓܒ̈ܐ ܘܡܗܝܪ̈ܐ، ܚܕܐ ܬܦܩܬܐ ܐܕܝܘܡ ܡܫܘܚܠܦܬܐ ܒܬ ܗܘܝܐ ܥܡ ܕܡܝܩܪܬܐ ܒܣܝܡܐ ܨܦܪ، ܡܢ ܐܬܪܐ ܕܥܝܪܩ ܘܡܢ ܡܬܐ ܕܐܠܩܘܫ. ܒܫܝܢܐ ܒܚܬܐ ܒܣܝܡܐ. ܒܫܝܢܐ ܓܘܟ، ܒܫܝܢܐ ܒܟܠܘܟܘܢ ܘشباب وشابات ܕܝܘܟܘܢ. ܘܐܠܗܐ ܢܛܪ ܠܘܟܘܢ ܡܕܡ ܠܘܟܘܢ. ܘܗܪ إن شاء الله ܬܗܘܝܬܘܢ ܣܚ ܘܒܣܝܡ̈ܐ ܬܐ ܟܠܢ. ܒܣܡܐ ܓܢܟ ܥܙܝܙܬܐ، طبعًا ܒܐܡܪܢܟ ܪܡܫܘܟܘܢ ܒܪܝܟܐ ܥܙܝܙܬܢ ܒܣܝܡܐ ܨܦܪ، ܐܡܟ ܓܢܢ ܝܘܣܦ، ܒܬ ܗܘܚ ܐܢܐ ܘܚܬܐ ܪܢܝܐ ܓܘ ܕܐܝܐ ܕܟܠܝܬܐ، ܘܒܬ ܗܘܐ ܥܡܢ ܡܚܘܪܬܢ ܡܝܩܪܬܐ ܒܪܢܕܝܬ ܫܡܥܘܢ، ܡܫܡܥ ܠܢ ܚܕܟܡܐ ܡܚܪ̈ܐ ܚܠܘܝ̈ܐ، وكبيرة مشتاقين إنه ܕܫܡܥܚ ܠܐܢ ܫܘܠܢ̈ܐ ܓܢܒܪ̈ܐ ܚܠܘܝ̈ܐ ܕܝܬ ܗܘܬ ܒܝܕܥܝܐ ܬܡܐ ܡܬܐ ܕܐܠܩܘܫ. ܟܒܝܪܐ ܟܡ ܥܓܒܝ ܠܝ ܐܢ ܨܘܪ̈ܝܬܐ ܕܟܡ ܫܕܪܬܝ ܡܢ رسمة، ܡܢ أشياء تشكيلية، ܘܟܒܘܚ ܝܕܥܚ ܐܢ ܡܘܗܒܝܬ̈ܐ ܕܐܠܗܐ ܟܡ ܝܗܒܠ ܠܗ ܛܠܟ، ܡܐܝܟܐ ܝܘܬ ܡܚܨܠܬܝ، ܕܐܟܝ ܐܬܐ ܠܗ ܒܬܚܡܠܬܟ، ܕܐܟܝ ܟܡ ܦܠܚܬܝ ܒܚܝܘܬܟ، ܘܟܡ ܦܪܫܬܝ ܒܝܢܬ ܕܐܬ ܥܠܡܐ ܕܝܢ. ܥܕܠܬܐ ܝܠܗ. نعم. ܐܝ. أنا بالنسبة إلي، يعني، ܝܘܢ ܡܚܟܝܬܐ ܓܘ قنوات كبيرة، رسم، ما أنا مش بعد صف ثالث ابتدائي أنا برسامة ܝܘܢ. حتى ܡܣܝܪ ܟܚܣܐ ܗܘܐ ܠܝ، نعم. ܐܡܪܐ ܛܠܝ ܐܝܐ ܠܝܬ ܒܠܟ دروس، ܗܠ ܒܠܟ سبورة. ܐܬܝ ܥܝܢܬ ܡܢ ܒܬܪܐ، ܐܡܪܐ ܐܬܝ ܥܝܢ ܡܢ ܒܬܪܐ، ܐܢܐ ܙܐ ܕܐܢܐ ܟܘܕ ܐܡܪܐ ܐܬܝ ܥܝܢ ܡܢ ܒܬܪܐ، ܐܡܝܪܐ ܟܐ ܝܠܗ ܥܝܢ ܡܢ ܒܬܪܐ، والله يجوز ܥܕܠܬܐ ܝܠܗ. ܐܝܐ ܒܠܟ سبورة ܐܢܐ ܪܣܡܢ ܘܪܣܡܢ، يعني ܟܘܕ ܐܢܐ بصف ثالث ابتدائي ܘܠܕܝ ܓܝ ܘܠܕܝ ܦܠ ܓܘ رسم. ܘܒܬܪ ܕܐܟ، يعني ܠܐ ܬܪܟ ܠܝ رسم، ܒܥܐ ܠܝ رسم. حاليًا ܕܐܗܐ ܐܝ ܫܘ 38 ܫܢ̈ܐ ܐܢܐ ܟܪܣܡܐ. نعم. بالنسبة للرسم. ومثلًا رسم ܕܐܗܐ ܓܒܝ ܟܘ ܡܢܕܝ ܝܠܗ، يعني ܚܕ ܡܢܕܝ سهل ܝܠܗ، يعني ܫܚܒܘܬ ܟܡ ܫܚܒܛܢ ܡܩܦܠܛܢ ܡܢܕܝ. ܡܐ ܩܕ يعني مثل ܨܢܥܬܐ ܒܝܕܝ ܕܐܡܪܚ. والمسرح ܘܐܢ ܫܘܠܐ، الفن ܚܢܐ، يعني كبيرة ܦܠܚ ܠܝ ܗܡ ܓܘ مسرح، ܘܐܢ ܥܒܕܬ يعني تمثيلية، مسرحيات كبيرة. ܚܬܐ ܒܣܝܡܐ، ܩܕܡ ܕܥܒܪܚ ܠمسرح، ܐܝܬ ܠܝ ܚܕ ܒܘܩܪܐ ܐܚܪܢܐ، ܒܣ ܩܕܡܝܐ ܒܝܗܒܢ مجال ܬܐ ܚܬܐ ܒܪܢܕܝܬ ܕܝܗܒܐ ܠܗ ܚܕܐ ܬܢܝܬܐ، ܘܒܕܥܪܚ ܓܘ ܐܚܪܬܐ ܠܒܘܩܪܐ. تفضلي. مرحبا. ܥܙܝܙܬܝ ܒܣܝܡܐ، ܕܐܟܝ ܝܘܬ ܚܬܝ؟ ܥܙܝܙܬܝ، ܗܠ ܚܝ، ܗܠ ܓܘܟ ܒܫܝܢܐ. ܟܒܝܪܐ ܝܘܚ ܦܨܝܚܐ ܕܝܘܚ ܒܝܕܥܐ ܠܝ ܩܐ ܡܢܟ ܕܡܚܟܝܬ عن نشاطاتك وعن أعمالك الفنية. ܘܗܪ ܟܠ ܝܘܡܬܐ ܐܕܝܘܡ ܥܒܕ ܠܘܟܘܢ لقاء ܥܡܝ، ܘܠܐ ܩܠܝ ܘܠܐ ܦܝܫܐ ܚܕܝܐ ܕܐܢܝ ܡܐ ܟܡ ܫܡܗ ساجدة عبيد. ܕܡܬܐ ܒܪܝܐ إنفلونزا، ܘܕܡܬܐ ܠܐ ܟܝܕܥܢ إنفلونزا الطيور ܝܠܗ ܕܒܪܢܫܐ ܠܐ ܟܝܕܥܢ. إن شاء الله ܒܥܝܬ بصحة وسلامة دوم يا ربي، دوم، دوم ܒܥܝܬ بصحة وسلامة عزيزتي. ܒܣܡܐ ܓܢܟ، ܒܣܡܐ ܓܢܟ ܚܬܐ ܒܣܝܡܐ. ܐܚܢܝ ܒܣ ܒܥܚ ܕܡܝܕܥܚ ܒܟܪܝܘܬܐ ܠܚܝܘܬܐ ܕܒܣܝܡܐ ܨܦܪ. ܡܫܡܥ ܠܢ ܚܕ ܡܢܕܝ ܒܟܪܝܘܬܐ ܠܚܝܘܬܟ، ܘܒܬܪ ܕܐܟ ܒܕܥܪܚ ܓܘ ܐܚܪܬܐ ܒܢ ܒܘܩܪ̈ܐ ܐܚܪ̈ܢܐ ܕܝܘܚ ܡܘܚܕܪ̈ܐ. يعني، ܡܥܪܦ ܠܢ ܡܢܝ ܝܠܗ ܒܣܝܡܐ. ܐܢܐ ܡܪ ܒܣܝܡܐ ܨܦܪ ܝܘܢ، ܒܣܝܡܐ ܒܪܬܐ ܕܗܘܪܡܙ ܝܘܢ، ܒܒܝ ܒܢܝܐ ܗܘܐ، ܝܡܝ خياطة فنانة ܗܘܐ، ܐܣܬܪ ܙܪܥܐ، ܐܝ ܟܡ ܒܩܠܐ ܟܠ، يعني، ܠܒܫܬܐ ܕܡܬܘܬܐ ܣܘܪܝܐ ܕܝܢ ܩܕܡܝܬܐ، فلكلور ܕܐܡܪܚ. طبعًا ܗܡ ܐܢܐ ܫܩܠ ܠܝ ܡܢܗ، ܝܠܦ ܠܝ، يعني، ܗܕܟ ܐܢܝ ܠܒܫܬܐ ܕܟܥܒܕܢܗ. نعم. ܗܝ ܡܢܗ ܫܩܠܬܐ ܗܝ. ܨܢܥܬܐ ܗܘܐ، نعم. بلى. ܒܣܡܐ ܓܢܟ. يعني مثلًا مساعدة يعني ܚܝܪܢܐ، يعني العفو، ܚܝܪܢܐ ܓܘܗ ܝܕܥܢܐ ܡܝ ܝܠܗ ܒܥܒܕܐ. ܒܒܝ ܐܡܪܐ ܛܠܝ ܫܩܠ ܫܘܠܐ ܕܝܡܟ، ܐܡܝܪܗ ܐܢܐ ܒܚܝܪܐ ܓܗ ܟܝܕܥܢ ܡܝ ܝܠܗ ܒܥܒܕܐ. بلى. ܒܣ ܐܢܐ ܡܥ ܥܕܬ ܗܘܐ ܠܝ ܫܘܠܐ ܐܚܪܢܐ يعني ܕفن. نعم. ܫܘܕ ܡܘܚܝܡܟ ܗܘܐ ܚܝܛܐ ܥܒܕܐ ܗܘܐ ܓܠܐ ܕܡܬܘܬܐ؟ ܦܘܫܝ ܘܐܢ ܡܢܕܝܢ̈ܐ. ܟܠ ܡܢ، يعني، ܐܝ ܟܡ ܡܒܩܠܐ ܐܢ سوالف، ܟܠ ܐܝ ܟܡ ܡܒܩܠܐ، 60 70 ܡܬܘ̈ܬܐ ܥܒܕܐ ܗܘܐ. من جنوب للشمال ܐܝ ܣܘܪܝܐ ܕܝܢ ܒܣ. ܐܝܬ ܟܡ ܣܥܕܬ ܗܘܐ ܠܗ ܓܘ ܕܐܝܢ ܡܢܕܝܢ̈ܐ، لأنه 600 ܥܒܕܐ ܕܡܝܙܪ ܠܐ سهل، تطريز ܕܝܗ، لا، لا، ܦܘܫܝ، خاصة ܕܝܬ ܐܠܩܘܫ ܟܒܥܐ ܠܗ ܫܘܠܐ كبيرة. ܠܐ ܡܣܥܕܬ. ܐܠܐ ܕܐܟܝ ܟܡ ܐܠܦܬ ܨܢܥܬܐ؟ ܒܣ ܚܝܪܐ ܚܝܪܐ ܪܓܥ. واو، ما شاء الله. علق له فكرة. بس فن ܝܠܗ، ܟܠ ܚܕ ܟܗܘܐ ܠܗ إلمام. ܒܣ ܫܘܠܐ صعبة، صعبة، صعبة ܚܝܠܐ ܝܠܗ ܫܘܠܐ. نعم. ܥܕܠܬܐ ܝܠܗ. ܚܬܐ ܒܣܝܡܐ، ܡܘܚܟܐ ܠܟܝ بحث مدرسة ܘܐܡܝܪܟܝ ܗܘܬ ܗܘܐ، يعني، ܒܚܕܐ مرحلة معينة، يمكن ܠܐ ܐܝܬ ܗܘܐ ܠܟܝ ܓܘܠ، ܒܣ ܒܘܫ كبيرة ܐܝܬ ܗܘܐ ܠܟܝ ܓܘܠ ܒفن. ܟܡ ܬܝܡܬ ܗܘܐ ܠܗ مدرسة، ܠܘ ܥܒܪܟܝ مثلًا ܠܚܕ جانب ܡܢ مدرسة ܕܫܩܠܬ ܐܢ فنون، ܐܘ ܕܫܩܠܬ ܚܕܐ شهادة ܓܘ ܐܢ فنون؟ لا، مدرسة ܠܐ ܡܟܡܠܐ ܠܝ، لأن ܗܘܐ ܒܠܝ رسم. نعم. ألو. خريجين فنون جميلة. نعم. خريجين فنون جميلة ܟܐ ܓܒܝ. مثلًا، يعني، ܟܒܥܝ ܫܩܠܝ ܪܐܝ ܕܝܝ، ܕܓܘܠܝ ألوان، ܠܐ ܟܝܕܥܝ ܓܘܠ ܕألوان. يعني، ܠܐ ܟܝܕܥܝ الواحد ܕܐܟܝ ܡܝܬܐ ܠܗ، الواحد ܕܐܟܝ ܡܚܛܝ ܠܗ. نعم. ܐܡܝܪܝ زين ܐܚܬܘܢ ܡܕܡ ܡܐ فن ܝܘܬܘܢ خليص فنون جميلة؟ ܐܝ ܟܐܡܪܝ ܠܐ ܟܝܕܥܚ، ܡܘ ܐܝܐ ܒܘܫ ܟܝܕܥܬ ܡܢܢ. يعني، ܐܢܐ ܐܝܬ لوحة ܟܡܦܩܢܗ ܚܡܫܐ ألوان، ܐܫܬܐ ألوان، ܫܒܥܐ ألوان. نعم. ܡܦܩܢ، يعني، ألوان ܓܘܠܢ. نعم. ܐܡܘܪܝ، ܐܝܬ ܡܘܗܒܬܐ ܕܐܝܬܟܝ ܕܝܬ رسم، ܒܣ ܐܝܬ ܐܝܬܟܝ ܐܝܬ ܡܢܕܝ ܒܒܝܬܐ، مثلًا ܐܚܘܢܘ̈ܬܐ، ܚܬܘ̈ܬܐ، ܐܝܬ ܗܕܟ ܡܘܗܒܝܬ̈ܐ؟ بلى، نعم، ܐܚܘܢܘ̈ܬܝ ܟܠܗ رسامين ܝܠܗ. ܐܚܘܢܝ رسام فاضل، ܐܝܬ ܠܝ ܐܚܘܢܐ ܗܘܐ ܠܡܝܬܐ ܒܒܐ ܕضياء ܗܡ فنان ܗܘܐ، مهندس ܒܥܩܠܗ ܗܘܐ ܒܟܠ ܡܢܕܝ. نعم. ܐܝܬ ܠܝ ܐܚܘܢܐ ܝܣܝܪܐ باسم، ܗܡ رسام، راسم ܘܡܥܓܒܝ ܐܢܫ̈ܐ ܓܘܝܗܝ، يعني، ܟܠܢ ܐܚܢܝ موهبة ܕܝܢ، يعني، ܗܪ الفن ܝܠܗ. ܐܝ نعم. ܚܬܐ ܒܣܝܡܐ، ܐܡܘܪܝ، بالنسبة للفن، ܐܝܡܐ ܒܘܫ، يعني، ܥܣܩܐ، ܐܢܫܐ ܕܚܙܐ ܩܡܗ لوحة ܘܪܣܡ ܐܚܘܬܗ، ܠܘ ܐܢܫܐ ܕܪܣܡ ܡܢ خيال ܕܝܗ؟ ܐܢܐ لوحة ܩܡܗ لازم، يعني، بالضبط ܦܠܛܐ ܐܚܘܬܗ، قصة صعبة ܝܠܗ، ܒܣ ܐܢܐ ܡܢ خيال لا، عادي. ܒܘܫ سهلة ܝܠܗ، ܒܘܫ ܣܢܝܐ ܝܠܗ. ܐܝ طبعًا ܒܘܫ سهلة ܝܠܗ. ܘܓܘ ܕألوان ܡܢ استخدمت، ܐܝܡܐ ܝܠܗ، يعني، ܒܘܫ ܚܙܝܬ ܩܪܝܒ ܐܠܟܝ ܡܢ ܟܪܣܡܬ، ألوان زيتية، مائية، ܐܘ ܗܪ، يعني، صبغ؟ ܟܡܣܬܥܡܠܢ ܐܢܐ لوحة مثلًا ܕܐܡܪܚ ܐܢܐ خشب، ܟܡܣܬܥܡܠܢ زيتية ܐܘ دهنية، ܒܣ ܐܢܐ على كرتون مائية، ܐܢܐ ܠܓܘܕܐ دهنية. نعم. أوكي. ܗܕܟ ܡܣܬܥܡܠܢ. نعم. ܗܘܠܗ طليب مثلًا ܐܢܫ̈ܐ ܡܢܟܝ ܕܥܒܕܬ لوحات معينة ܐܘ مثلًا، يعني، لوحات شخصية، ܚܕ ܟܬܒ ܩܡܟܝ ܐܘ ܚܕܐ، ܟܐܡܪ ܠܟܝ ܟܒܥܢ ܕܥܒܕܬ لوحة ܛܠܝ ܐܢܐ ܕܪܝܢܗ ܬܚܪܘܢܐ ܒܒܝܬܝ؟ كبيرة، ܬܠܝ ܠܝ ܐܢܫ̈ܐ ܕܐܗܐ ܝܪܚܐ ܘܫܬܩܐ، ܟܒܥܝ ܕܪܣܡܢ شخصيات ܕܝܝ، ܚܬܘ̈ܬܝ، ܕܝܠܝ، ܕܒܢܬܝ، ܐܡܝܪܝ ܠܐ، ܠܐ ܐܝܬ ܠܝ مجال حاليًا. لأن ܐܝܬ ܠܝ ܫܘܠܐ ܕܗܘ ܦܠܚܐ ܡܢܕܝܢ̈ܐ ܐܚܪ̈ܢܐ ܐܢܐ ܕܐܗܐ، ܟܒܥܢ ܬܐ ربيع ܡܦܩܢ ܠܗ ܬܐ ܝܪܚܐ ܢܝܣܢ. ܘܐܝܬ ܠܝ ܡܬܘ̈ܬܐ ܙܠܝ ܪܣܡܢ ܗܡ ܐܢܝ، ܒܣ ܠܐ ܥܒܝܕܐ ܗܙܠܝ، مثلًا ܣܘܪܝܐ ܒشمال. ܐܡܝܪܝ ܒܣ ܒܟܠܘܬܘܢ ܐܠܝ ܘܠܩܝܛܐ. ܕܐ حاليًا ܠܐ ܐܝܬ ܠܝ مجال، ܐܝܬ ܠܝ ܫܘܠܐ ܒܒܝܬܐ كبيرة. ܐܝ نعم. ܡܢ ܐܡܪܚ ܡܬܘ̈ܬܐ، يعني، ܡܗܐ ܙܠܬ ܬܡܐ ܟܥܒܕܬ مثلًا مهرجانات معينة ܐܘ ܕܐܟܝ؟ لا، ܒܣ ܒܝܬܘ̈ܬܐ ܟܒܥܝ ܡܢܝ ܕܪܣܡܢ ܨܘܪ̈ܝܬܐ ܕܩܕܝܫ̈ܐ ܒܒܬܝܗܝ. نعم. واو. ܚܠܝܬܐ ܝܠܗ. يعني ܠܓܘܕܐ؟ ܐܝ، ܟܘܕܟܒܢܐ ܠܒܝܬܐ ܒܐܘܕܐ مثلًا، ܠܓܘܕܐ، ܒܪܝܐ، ܕܐܗܐ ܐܝܬ ܠܝ ܚܕ ܗܘܐ ܒܐܡܪܝܟܐ، ܟܒܥܐ ܕܪܣܡܢ ܓܘ ܒܛܢܝܐ ܝܫܘܥ ܘܒܪܟܐ ܕܝܗ، يعني. بلى. راعي الصالح. ܝܫܘܥ ܛܥܝܢܐ ܒܪܟܐ. ܦܐܡܝܪܝ ܓܘܕܐ ܝܪܝܟܐ ܟܒܝܪܐ، ܐܡܝܪܝ ܠܐ ܕܐܗܐ ܥܝܢܝ، ܒܣ ܫܬ ܒܪ مجال ܡܛܪܐ ܕܩܛܥ، ܝܫܘܥ ܒܙܠܝ ܠܒܛܢܝܐ، ܡܘܪܝܐ ܐܠܗܐ. يعني ܐܢ ܐܬܐ ܠܟܝ ܡܢ ܕܐܟܐ دعوة ܕܩܪܐ ܠܟܝ ܕܐܬܝܬ ܪܣܡܬ ܛܠܝ، ܒܐܬܝܬ؟ ܐܝܟܐ؟ ܒܐܡܪܝܟܐ؟ ܠܐܡܪܝܟܐ. ܗܪ ܒܐܬܝܢ ܙܐ، ܒܪܝܢ ܥܒܕ جمع ܘܩܘܒܠ ܐܢܐ تاكسي ܕܝܗ. 2020 ܡܛܚ. ܡܝܩܪܬܐ ܒܣܝܡܐ. نعم. ܐܚܢܝ ܝܘܚ ܒܚܙܝܐ ܐܢ شكل ܡܫܘܚܠܦܐ ܕܝܘܬ ܥܒܝܕܬܐ ܘܐܢ ܫܘܠܢ̈ܐ ܚܠܘܝܐ. ܕܐܟܝ ܐܬܐ ܠܗ ܬܚܡܠܬܐ ܛܠܟܝ ܒܝܬܟܝ ܦܝܫܠܗ مزار، ܦܝܫܠܗ متحف؟ ܬܚܡܠܬܐ. ܙܐ. ܐܢܐ ܟܐ ܐܬܝ كبير ܟܐܡܪܝ ܠܝ، يعني ܢܘܟܪ̈ܝܐ من خارج ومن دول ومن داخل ومن كل دكان ܟܐ ܐܬܝ ܓܒܝ. بلى. ܟܐܡܪܝ ܛܠܝ، يعني ܡܝ ܝܠܗ ܐܕܝ، شنو هاي؟ هاي معرض، متحف، روضة، كنيسة، ܟܐܡܪܢ ܥܝܢܝ كنيسة ܡܪܝ ܒܣܘ. ܟܐ ܡܨܠܟ ܒܪܟܝ ܟܠܗ. ܘܚܕܟܡܐ ܟܐ ܐܬܝ ܡܢ شهرية، ܡܢ شمال، ܟܐܡܪܝ ܟܐ ܐܬܝ ܟܪܩܝ ܒܥܪܩܐ، ܟܐܡܪܢ ܡܐ ܐܝܬ، ܡܐ دعوة ܝܠܗ، ܟܐܡܪܝ ܟܒܥܚ ܗܘܚ ܓܘܝܪ̈ܐ ܠܬܢ ܝܠ̈ܐ، ܛܠܒܚ ܩܕܝܫܐ ܕܝܟܝ. ܐܡܝܪܝ ܛܠܒܘ ܥܝܢܝ، ܛܠܒܘ. ܛܠܒܘ. يعني أنا فنانة ܝܘܢ، لازم ܬܘ ܒܝܬܝ ܗܕܟ. بعد ܫܘܠܬܝ تصليح كبيرة كبيرة، ܐܝܬ لوحات ܠܐ ܥܒܕܚܢ ܒܪܝ. إيه، نعم. لأن ܕܐܗܐ ܒܚܙܝܐ ܕܪܣܡܬܐ ملكة البابلية ܚܫܒܢ والعالم البابلي كبيرة حلوة ܝܠܗ ܗܕܟ ܡܢܕܝܢ̈ܐ. مثلا، ܐܝܐ ܫܬ ܐܡܘܟ ܐܘ ܕܚܙܝܬܐ برامج ثقافية ܘܐܬܐ ܠܗ ܒܬܚܡܠܬܟ إنه ܟܒܥܢ ܕܥܒܕܢ إحياء ܕܐܡܘܟ تراث ܕܝܢ ܐܚܢܝ ܟܠܕܢܝ̈ܐ. إيه. أنا ܥܕܘܠܐ ܡܘܚܬܝܪܝ ملكة بابل، لأن ܠܐ ܟܐ ܩܝܒܐ ܝܠܝ ملكة بابل، ܝܡܝ ܗܘܐ ܥܒܝܕܬܐ فرقة ملكة بابل، ܓܠ ܘܚܛܝ ܗܘܐ، ܬܐ ܠܐ ܟܐ ܬܐ ܐܝܟܐ، ܠܐ ܬܐ خارج ܠܐ ܬܐ شمال، ܥܒܝܕܬܐ بدلات ملكة بابل، فنفس التصميم ܕܝܗ ܟܡ ܥܒܕܢ ܒܪܝ. واو. لأن ملكة بابل أشكال ܠܒܫܐ ܗܘܐ، بس ܡܘܚܬܝܪܢ ܐܕܝ. نعم، نعم. ܡܐ ܩܕ ܡܫܝܠܬ ܒܗܕܟ لوحة، يعني ܐܝ ܘܠܓܘܕܐ كامل ܕܝܗ من طول وعرض. ܐܝ ܕܝܚ ܡܐ ܩܕ ܡܫܝܠܬ ܒܓܘܗ؟ ܐܝ ܐܕܝ ܕܚܙܐ ܠܘܟܘܢ، ܐܝ يعني 2 ساعة 3 ساعة ܠܐ ܟܡ ܛܘܠܢ. ما شاء الله. واو. ܐܡܘܪܝ، يعني ܚܙܝܢ ألوان ܕܝܗ كبيرة حلوة ܝܠܗ، بس ܟܝܕܥܢ ܡܛܪܐ ܘܒܚܡܐ ܘܐܝ خاصة شمشة عراق. نعم. ܚܡܡܬܐ ܝܠܗ كبيرة، ܟܡ أثر ܠܗܕܟ ألوان. ܟܥܒܕܬܝ ܐܡܘܟ تعديلات ܟܠ ܫܢܬܐ؟ طبعا، ܟܠܗ ܟܡ ܥܕܠܢ، ܟܠ ܫܢܬܐ ܒܩܝܬܐ ܟܡ ܥܕܠܢ، ܕܐܬܝ ܥܫܐ ܐܚܪܝܐ 600 ܬܪܝ، ܟܠ ܫܢܬܐ ܟܡ ܥܕܠܢ، ܕܐܗܐ ܕܝ ܐܬ ܬܝ ܪܒܐ ܕܝ ܡܓܕܢ، بعد ܕܨܠܝ ܗܘܐ ܠܐܠ ܕܝ ܡܓܕܢ. ܐܬܝ تلميذ ܘܝܫܥ ܗܘܐ ܠܗ ܣܝ ܩܡܐ ܘܢ ܡܬܘܬܝ، يعني ܘܢ ܡܚܬܝ ܟܒܪ ܡܢ ܕܡܨܠܚܢ ܘܡܬܘܢ ܘܢ ܕܐ حاليا ܡܬܘܬܝ مؤقت. يعني كبيرة ܐܬܝ ܫܘܠܐ ܫܒܝܬܐ. ولو ܒܝܬܐ ܟܒܢ ܕܡܙܒܢܢ ܠܐ ܟܒܢܡ. لا، لا، ما هو تمام ܙܒܢܬ ܗܕܟ متحف تمام. ܐܝ ܡܢ ܒܙܒܢ ܕܝܚ، ܐܝ لازم ܫܩܠܝ ܠܗ ܚܕܐ ܕܘܟܬܐ ܕܥܒܕܝ ܠܗ متحف، فعلا، متحف. الزيارة. يعني ܥܕܘܠܐ بصراحة، لا، يعني ܠܐ، ܝܠܗ ܡܠܝܐ ذكريات ܠܐ ܦܝܫ ܟܒܢ، ܠܐ ܟܐ ܩܝ. ܕܐܗܐ، يعني، ܡܢܝܬܢ ܕܐܝܕܘܟ مثلا كحالة اجتماعية، ܬܝܓܢܐ ܚܘܬ ܒܝܬܐ، ܐܢܫ̈ܐ ܕܒܝܬܐ ܐܡܐ ܚܝܠܝ، خاصة ܕܐܗܐ كبيرة ܡܢ ܐܢܫ̈ܐ ܕܐܬܪܐ ܦܠܝܛ ܠܗܝ، نعم، الخارج، ܡܢܝܗܝ ܐܠܗܐ ܡܚܣܐ ܠܗܝ، ܐܠܗܐ ܬܚܪ ܡܠܟܘܬܗ. فܟܒܘܟ ܐܝܕܘܟ كحالة اجتماعية ܕܝܕܟ، ܡܝܬ ܒܝܕܐ ܕܐܗܐ؟ أنا حالة اجتماعية ܕܝܝ، زي، ܐܢ ܦܠܚܝ ܐܝܕܬܝ ܒܥܝܫܢ، ܐܢ ܠܐ ܦܠܚܝ ܐܝܕܬܝ، زي ܕܐܗܐ ܐܢ ܐܬܝ ܐܠܗܐ ܢܛܪ ܐܚܘܢܘܬܘܟܘܢ، ܝܠܕܐ ܐܚܘܢܘܬܘܟܘܢ، ܐܬܝ ܐܚܘܢܘܬܐ ܐܠܗܐ ܢܛܝܪܐ. ܐܠܗܐ ܢܛܝܪܐ. أنا ܐܬܝ ܚܢܘ ܡܓܝܢܝ ܩܢܥܬܐ ܝܘܢ، يعني قنوع، يعني ܠܐ ܒܕ أنا ܚܝܡܐ ܕܡܢ ܬܒܝ ܐܚܘܢܘܬܝ ܘܢ ܣܢܝܩܬܐ، مستحيل ܕܡܪܢ، ܟܘ ܓܠ ܕܡܪܢ. فܐܚܘܢܘܬܝ يعني ܠܐ ܟܡ ܩܨܪܝ ܥܡܝ. نعم. ܘܚܬܝ ܠܐ ܟܡ ܩܨܪܐ ܥܡܝ. ܟܠܗ ܠܐ ܟܡ ܩܨܪܝ ܥܡܝ. إي بس، نعم، أنا بالنسبة ܐܠܝ ܕܐܗܐ ضميري ܕܡܪܐ ܠܐ ܕܟܬܘ، لأن ܐܝ 8 ܫܢ̈ܐ ܦܠܚܢ ܘܟܠ ܡܬܠܐ ܝܡܝ ܠܕܐܗܐ معامل ܕܐܚܘܢܝ ܘܠܐ ܟܡ ܝܗܒܝ راتب ܕܝܝ. نعم. حكومة مركزية. يعني ܐܝܒܢ ܕܐܡܪܚ ܒܘܩܪܐ ܚܕܬܐ ܓܝܢܢ إنه ܘܬ، يعني ܠܚܘܕܟ ܕܐܗܐ ܒܝܬܐ. إي طبعا. يعني ܠܐ ܬܚܢܫ يعني ܙܠܝ ܟܡܐ، يعني ܙܠܝ ܟܡܐ ܕܐܢܐ معاملات ܒܙܠܐ ܒܝܬܐ، 3 مليون ܕܪܝܠܝ ܒܟܪܘܝ ܒܙܠܐ ܒܝܬܐ، ܟܡ لا أنت ما مشمولة، ما مشمولة، أنت ساعة جا قرار 20 يوم. يلا، إن شاء الله خير، وإن شاء الله ܕܦܬܚܐ ܩܡܟ. آمين يا رب. أكيد، أكيد. إن شاء الله، إن شاء الله، ܦܬܚ ܟܠ ܕܝܢ ܦܝܠܐ ܒܥܘܩܢܐ، إن شاء الله. أكيد. عزيزتي باسمة، ܬܡܠ ܡܘܚܟܐ ܗܘܐ ܠܝ ܡܢܟ. ܘܟܡ ܫܪܚܬܝ وضعيتܟ ܕܐܟܝ ܝܠܗ ܘܕܐܟܝ ܝܠܗ وضع العراق ܘܕܐܗܐ، ܟܡ ܟܬܒܢܟ ܚܕܐ قصيدة ܫܡܥܬܐ. يلا خاي، يلا. يلا. ܟܡ ܐܡܪܬܝ خليك بالغربة، خليك بالغربة ولا تحن للوطن هواي. خليك بوجع الغربة، الوطن صاير تربة. صحيح حب الوطن ساكن القلب بالفطرة. لا تتصور ترجع هناك وتلقى محبة وفرح، صعبة هواية صعبة. الناس تغيرت وصارت قلوبهم حجرة، نست معنى الوفا وأفعالهم صارت قشرة. ما تريد خير أهلها وتلقى المحبة حسرة. لا تحن هواية للوطن وخليك بوجع الغربة. ضاعت أحلامك بالوطن هواية من ضيع دربه. يقولون الوطن مجروح وبعد ما يطيب جرحه. لا ثقة بالمسؤول بعد ما سرق شعبه. والشعب صابه وسواس اسمه وسواس الفرصة. يقولون أرض الوطن صارت مثل صحراء، يبس الهور والنهر وأشجاره صارت صفرة، وذبلت كل الورود وما تلقى بيها عطرة. نص الناس مشردة وحياتهم هواية صعبة، والناس تغيرت طباعها وصارت قلوبهم صخرة. لا تحن هواية للوطن، خليك بوجع الغربة. أتمنى أصحى يوم وأسمع أخباره الطيبة، يقولون ماكو أمل، يومية يزيد تعبه. يقولون ويقولون انخدعنا باللي إجوا وخلوا حياتنا لعبة. يومية قتل وذبح، يومية شكل كتلة، خلوا حياتنا قحط وفلوسنا متهربة. جرحنا هواية كبير وماكو من يعالجه، يا حسرة راح الوطن وراحت أيامه الطيبة. لا تحن هواية للوطن، خليك بوجع الغربة. لا تحن هواية للوطن، خليك بوجع الغربة. تعيشين، تعيشين، ذهب، ذهب، ܟܡ ܡܦܝܚܬ ܠܒܝ، والله، والله. والله ܕܗܒܐ ܘܐܠܡܣ ܦܠܛܢ ܟܡܟ، والله. شكرا حبيبي، شكرا عزيزتي. ܗܝ ܡܚܟܝܬܐ ܕܡܚܟܝ ܠܟ. ܕܡܬܚ ܒܥܝܫܐ ܒܠܒܝ. ܐܠܗܐ ܫܒܩ ܠܟ، ܐܠܗܐ ܝܗܒܠ ܠܟ ܣܝܒܪܢܘܬܐ ܘܐܠܗܐ ܡܩܘܐ ܠܟ ܘܕܗܘܐ ܒܟ ܕܡܩܘܡܬ ܡܢ ܕܐܕ حياة صعبة ܕܓܢܟ عزيزتي. طبعا ܐܠܗܐ ܢܛܪܘܟܘܢ. ܩܕܡ ܕܡܟܡܠܚ ܓܘ ܕܒܘܩܪܐ، ܐܝܬܢ ܚܕܐ علاقة وصداقة حديثة بين ست باسمة ܘܡܚܘܪܬܢ ܡܝܩܪܬܐ برناديت. ܡܢܝܬܢ ܕܝܕܥܚ ܕܐܟܝ ܒܢܐ ܠܗ ܐܝ علاقة. أكيد. تفضلي. ܕܐܟܝ ܚܙܐ ܠܘܟܘܢ ܚܕܕܐ، ܕܐܟܝ ܝܕܥ ܠܘܟܘܢ ܚܕܕܐ؟ ܐܝܢ، ست باسمة تقريبا ܠܐ ܟܡ ذكرى ܗܘܐ ܠܝ، بس ܐܢܐ ܟܐ ܝܕܥܢ ܝܘܢ ܚܙܝܬܐ ܒܐܠܩܘܫ وبأخويات ومهرجانات. نعم. ܐܝ، فܟܕ ܟܡ ܡܘܚܟܐ ܠܝ ܡܢܗ، تقريبا ܟܡ ذكرى ܠܝ. بلى. نعم. أنا من النوع ܟܡ ركزن لشخصيات مهمة، يعني دائما ܟܡ أثرن بشخصيات مهمة. يعني كشاعرة لو ܗܪ ܐܝܐ طبيعتك؟ ܐܢܐ يعني ܗܪ كطبعي يعني. نعم. أي إنسان ܕܚܙܝܢ ܒܓܘܗ، ܕܝܠܗ إنسان، يعني ܐܝܬ مواهب، ܐܝܬ، نعم. معطاء. يعني ܕܝܠܗ إنسان معطاء رأسا ܡܚܟܝܢ ܡܢܗ، ܠܐ ܡܚܟܝܢ ܡܢܗ، ܡܚܟܐ ܡܢܝ، ܠܐ ܡܚܟܐ ܡܢܝ، يعني ܟܡ ܫܒܩܢ ܒܒܠܝ. فست باسمة ܗܪ ܗܘܐ ܒܒܠܝ. ܡܐ ܟܡ ܓܕܒ ܠܟ ܓܒ ܣܬ باسمة؟ أصيل، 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 أصيل. ܟܠ أعمال ܕܝܗ، ܐܢܐ ܟܠ أعمال ܕܝܗ ܟܡ ܬܒܥܢ الفيسبوك، مسرحياتها ܟܠܗ ܟܡ ܦܪܓܢ، نشاطاتها ܟܠܗ ܗܪ ܟܘܢ ܦܪܘܓ، ܟܕ ܟܬܒܢ ܟܠܗ ܟܡ ܩܠܒܢ ܚܙܝܢ. نعم. ܚܬܐ، أو العفو، ܡܚܘܪܬܢ ܡܝܩܪܬܐ برناديت، ܐܝܬܢ ناصر تومكا، نصير، العفو، نصير تومكا، ܟܐܡܪ منو هاي اللي قالت الشعر، بنت منو؟ ܡܥܪܦ ܓܢܟ. ܐܢܐ برناديت شمعون ܕܚܘܒܐ ܒܛܢܝܬܐ. ܡܢ ܡܬܐ ܕܒܛܢܝ عزيزتي. ܟܡ ܚܕܪܬ، ܟܡ ܚܕܪܬ. أكيد، أكيد. شكرا. إن شاء الله ܟܡ ܥܓܒ ܠܘܟ شعري. شكرا نصير تومكا، المداخلة ܕܝܘܟ، ܘܐܢ ܟܡ ܥܓܒ ܠܘܟ شعر ܕܚܬܐ برناديت، ܐܝܒܘܟ ܕܡܓܘܒܬ ܒܚܕ ܡܢܕܝ أو ܐܝܒܘܟ اتصلت ܒܓܘܢ أكيد. طبعا، ܫܕܪܘܟ ܠܒܘܩܪܢ ܕܣܬ باسمة صفار. ܗܕܟ ܡܘܗܒܝܬ̈ܐ ܕܚܕ ܐܝܬ، مثلا ܚܕ راسم، ܒܠܐ ܡܐ ܚܕ ܡܩܪܐ ܠܗ فرشة أو قلمة ܗܝܪܣܘܡ، ܕܐܬܝܐ ܐܝܬ ܡܢܕܝ ܗܪ ܡܬܚܡܠܬܐ. ܚܕ ܟܬܒ مسرحيات، ܡܢܕܝܢ̈ܐ، أعمال، ܒܠܐ ܡܐ ܚܕ ܡܠܦ ܠܗ. ܐܝܢ ܡܘܗܒܝܬ̈ܐ، يعني، ܠܐ ܬܐ ܟܠ ܚܕ ܐܝܬ. ܐܢܐ ܡܢܝܬܝ ܬܘ ܐܝܬܝ. ܐܝܬ ܐܚܪܢܝܐ ܗܕܟ ܗܪ ܕܟܬܒܬ ܘܕܪܣܡܬ ܒܠܐ ܡܐ ܚܕ ܡܠܦ ܠܟ. يا ريت. ܒܣ ܐܟܐ ܓܒ ܕܣܬ باسمة ܬܠܐ ܠܗ ܗܕܟ ܡܢܕܝ. ܡܢܝ ܟܡ ܫܓܥ ܠܟ ܠܗܕܟ ܡܢܕܝ، يعني إنه رسامة ܗܝܪܣܘܡ؟ ܟܐ ܝܕܥܬ ܐܚܢܝ مجتمع ܕܝܢ ܬܡܐ، خاصة ܓܘ ܕعراق، ܟܡܝܬܐ ܒܪܬܐ لازم ܕܕܪܣܬ، لازم ܕܦܝܫܬ مثلا دكتورة، ܚܕ ܡܢܕܝ، معلمة. شهادة معينة. بلى. دائما ܒܒܒܐ ܟܒܥܝ، يعني، ܚܫܒܝ ܠܗ مصلحة ܝܠܝ، ܟܒܥܝ ܬܐ ܐܝܬ مستقبل ܚܕ ܡܢܕܝ. ܟܡ رسامة، يعني، ܠܐ ܟܡ ܐܟܠ ܐܘܩܐ ܕܠܚܡܐ، ܒܣ ܠܐ، ܕܐܗܐ ܚܨ ܡܫܚܠܦ ܠܗ ܙܒܢܐ. ܟܡ ܐܟܠ ܠܚܡܐ ܘܙܝܕ. فست باسمة، ܡܢܝ ܗܘܐ ܒܚܨܟ؟ ܝܡܐ، ܒܒܐ، ܐܚܢܘ̈ܬܐ، وخاصة ܐܝܬܘܢ ܒܝܬܘܟܘܢ ܗܪ ܐܝܬ ܗܘܐ ܒܐܝܢ فن. صح. ܐܝܬ ܡܘܗܒܬܐ. تفضلي. أنا يعني ܐܝܬܝ حرية من ܒܒܝ ܘܝܡܝ ܘܐܚܢܘ̈ܬܝ، يعني حرية ܕܝܝ ܡܐ ܐܡܪܢܟ، يعني ܕܡܪܬܝ ܚܝܝ، يعني ܠܐ بعراق، ܕܡܪܬܝ بغير أوروبا ܒܥܝܫܐ. ܒܣ ܚܝܝ، يعني ܕܐܝܬܝ حرية ܟܡ ܨܪܦܢ ܥܩܠܘܬܝ، أولا. نعم. ثانيا، تشجيع، يعني ܡܦܠܚܬܐ بكل ܡܢܕܝ أنا مثلا. زين. رسامة، مؤلفة، مخرجة. ܡܬܟܒܬ ܝܘܢ. ܒܣ ܡܬܟܠ ܗܕܝ، يعني، ܕܐܟܝ ܐܡܪܢ، ܐܝ ܕܐܗܐ ܕܡܝܪܚ بحث رسامة، ܟܠ ܡܢܕܝ ܓܒܝ ܣܗܠܐ ܝܠܗ، ܠܝܬܝ ܡܢܕܝ صعبة. ܟܕ ܒܢܐ ܠܝ ܩܡ ܛܪܐ ܥܒܕ ܠܝ ܐܝ ديكور. أول ܓܗܐ ܥܒܕ ܠܝ قاعدة ܕܡܪܬܝ ܡܪܝܡ، ܕܘܟܬܐ ܕܡܪܬܝ ܡܪܝܡ. ܐܢܐ ܒܓܢܝ ܟܡ ܒܢܝܢܗ 100 بلوك. ܒܐܝܕܝ ܟܡ ܒܢܝܢܗ 100 بلوك ܒܓܢܝ. واو. ܘܡܓܪܐ ܟܡ ܒܢܝܢܗ ܒܬܪܝ ܝܘܡ̈ܐ، ܙܠ ܠܝ ܠܒܘܙܝܐ، ܡܘܬܐ ܠܝ ܬܪܝ ܥܪܒܢ̈ܐ، ܬܪܬܝ ܥܪܒܢ̈ܐ ܟܐܦܐ، تراكتور، ܟܡ ܡܬܝܢܗ ܗܡܢܐ، ܐܢܐ ܠܚܘܕܝ ܟܡ ܒܢܝܢܗ. ܗܝ ܒܓܢܝ ܐܢܐ. ܘܓܘ ܕܐܢܝ ܟܠܗ ܟܡ ܒܢܝܢܗ، ܟܡ ܠܦܚܢܗ ܡܠܘܟ. ܝܥܢܝ ܐܬܝ ܡܠܘܟ ܕܒܒܝ ܦܝܫܐ، ܟܡ ܫܒܩܢܗ ܛܠܗ ذكرى، ܡܪܝ ܦܠܚܢ ܓܗܐ ܗܡܢܐ. ܝܥܢܝ ܐܝܕܬܝ ܒܘܢܐ ܕܡܐ ܘܓܘܠܐ ܒܟܡܢܬܘ، ܒܣ ܐܢܐ ܒܥܝܠܝ ܗܕܟ. ܡܝܪܝ ܐܢܐ ܟܒܢ، ܝܥܢܝ ܢܕܪܐ ܝܠܗ ܐܠܝ ܕܡܝ ܕܓܘܠ ܒܟܡܢܬܘ. ܘܟܡ ܒܢܝܢܗ، ܘܟܡ ܨܒܥܢܗ، ܘܟܡ ܪܣܡܢܗ، ܘܟܡ ܥܒܕܢܗ، ܘܕܐܗܐ إن شاء الله ܕܐܟܝ ܬܡܓܕܢ ܓܘܝܗܝ. إن شاء الله. لأن ܐܢܐ ܫܬܩܐ ܐܬܐ ܠܗ ܚܕ ܟܡ ܗܕܕ ܠܝ، ܚܕ ܐܬܐ ܠܗ ܚܕ ܟܡ ܗܕܕ ܗܘܐ ܠܝ. تهديد، ܝܥܢܝ ܠܐ ܥܕܘܠܐ ܘܠܐ ܚܠܘܝܐ. كبير ܐܢܫܐ ܫܡܥ ܠܗ ܥܠܡܐ، ܫܡܥ ܗܘܐ ܠܗ كبيرة ܝܥܢܝ. نعم. ܐܬܐ ܠܗ ܟܡ ܗܕܕ ܠܝ، ܟܡ ܐܡܪ ܠܝ ܐܢܝ رسومات ܕܝܟܝ، ܐܢܝ قديش ܟܠܗ ܦܝܫܝ ܡܚܠܩܐ بالوادي، ܒܟܠ شارع. ܡܝܪܝ ܩܝ ܡܚܠܩܢ بشارع بالوادي، ܐܢܬ ܡܢܝ ܝܘܬ؟ ܟܡ ܥܝܛ ܐܠܝ ܘܐܢܐ ܝܥܢܝ ܡܗܕܘܕܝ ܒܕܝܢܝ. فܡܢܝ ܘܡܢܗ، ܡܢܝ ܘܡܢܗ. ܝܥܢܝ ܐܢܐ ܐܬܐ ܒܝܬ ܕܡܚܝܢ ܗܘܐ ܠܗ ضربة، ܒܣ ܠܐ، ܙܕܥ ܠܝ ܡܝܪܝ ܕܠܐ ܒܬ فاجر ܒܝܬܐ، ܠܐ ܐܘ ܚܡܕܝ ܒܝܬܐ ܝܥܢܝ. نعم. ܐܝ، ܪܩ ܠܗ ܙܠ ܠܗ. ܝܥܢܝ ܐܬܐ ܠܗ ܐܝܢܐ ܚܡܠ ܠܝ ܕܡܐ ܡܢ قديش ܕܝܢܘܬܐ ܒܪܝ. نعم. بلى. ܩܒܠ، ܗܪ ܩܒܠ ܥܒܝܪ ܠܒܝܬܐ، ܗܠ مطبخ ܕܝܝ ܥܒܝܪ، ܐܢܐ ܒܫܬܩܐ ܗܘܐ. واو. نعم. ܚܕ أسلوب ܠܐ ܚܠܘܝܐ. ܐܝ والله. ܗܕܟ ܐܢܝ ܚܕܟܡܐ ܚܕܢܝ ܠܐ ܟܛܥܢ ܒܝܢܝ. واو. ܘܐܢܐ ܡܝܪܝ، إن شاء الله، ما دام ܐܬܐ ܠܘܟ ܟܡ ܗܕܕܬܝ ܥܠ ܥܢܕܝ ܘܥܠ قصدي ܒܘܫ ܕܙܠܝ ܡܙܝܕܢ ܓܘܝܗܝ. ܝܥܢܝ ܐܝܒܢ ܕܐܡܪܚ ܚܕܐ، ܝܥܢܝ صعوبة ܐܘ ܥܣܩܘܬܐ ܕܚܙܐ ܠܟܝ ܐܝ ܚܕܐ ܡܢܝܗܝ ܗܘܐ ܓܘ ܫܘܠܢܟܝ ܕܟܘܕܬܐ. ܒܣ ܫܟܝܪܐ ܝܠܗ، ܝܥܢܝ ܟܡ ܦܝܬܬܐ ܘܟܡ ܥܒܪܬܐ ܒܚܝܠܐ ܕܐܢ قديش̈ܐ ܕܝܘܬ ܥܒܝܕܬܐ ܐܢ ܫܘܠܢ̈ܐ ܚܠܘܝܐ. أكيد. نعم. طبعا، طبعا، ܚܝ، طبعا، طبعا. ܥܙܝܙܬܢ ܕܐܗܐ ܫܝ ܠܐ، ܐܢܐ ܚܝܠܐ شجاعة ܘܠܐ ܟܐ ܡܪܝ ܡܟܢ ܐܢܫܐ ܡܚܫܘ ܡܢܘܟܘܢ، ܐܝ. ܝܐ. ܒܣ ܚܫܒܢ ܕܐܗܐ ܐܠܩܘܫ ܝܥܢܝ ܐܡܝܢܐ ܝܠܗ، خاصة ܝܥܢܝ مثلا. ܐܝ، ܕܐܗܐ ܐܡܝܢܐ ܝܠܗ، ܐܡܝܢܐ ܝܠܗ، ܐܝ، ܕܐܗܐ ܠܐ عادي، ܠܝܬ ܟܘ ܡܢܕܝ ܕܐܗܐ، ܐܝ. ܘكهرباء ܕܐܟܝ ܝܠܗ ܓܒܘܟܘܢ؟ ܒܣ ܟܠ ܚܕ ܒܝܢܘܟ ܦܨܚܐ. ܝܥܢܝ ܒܘܫ ܦܨܚܐ ܡܢ ܟܠ ܥܠܡܐ، ܡܢ ܟܠ دول، ܟܠ ܚܕ ܒܝܢܘܟ ܟܬܝܐ وطني، ܟܬܝܐ مولدة. ܝܥܢܝ ܘܚ ܦܝܪܚ ܦܨܚܘܬܐ. ܝܐ، ܐܠܗܐ ܥܝܢܐ. ܟܠ ܫܚܘܬܐ ܦܨܝܚܐ ܠܝܬ. ܒܣܡܐ ܓܢܟܝ، أكيد، ܒܣܡܐ ܓܢܟܝ. ܒܣ ܡܘܪܝ، ܐܢ ܡܫܢܚ ܚܕ ܓܝܢܢ ܠمسرح ܕܐܗܐ، ܐܢ ܐܝܬܠܟܝ ܐܝ ܒܘܩܪܐ ܒܓܘ رسم ܐܘ ܚܕ ܡܢܕܝ؟ طبعا ܕرسم، ܝܥܢܝ ܐܢܐ ܟܥܓܒ ܠܝ رسم، ܚܫܒܢ ܗܡ ܐܢܬ ܟܥܓܒ ܠܟܝ رسم، ܝܥܢܝ ܐܢܐ ܡܢ ܚܙܝܢ ܗܕܟ ܐܠܐ ܪܣܡܢܟܝ، ܐܠܐ ܪܣܡܢܟܝ ܚܝܘܡܐ، ܐܠܐ ܪܣܡܢܟܝ. طبعا ܒܣ ܟܒܢ ܡܫܕܪ ܨܘܪܬܟܝ ܕܪܣܡܐ ܠܟܝ. ܠܐ، ܟܒܢ ܡܬܚܪܢ ܚܕ ܡܢܕܝ، ܐܢܐ ܡܢ ܚܙܐ ܠܝ ܒܝܬܐ، ܝܥܢܝ ܡܝܪܘܟܘܢ ܒܣܝܡܐ صفار. ܡܝܪܘܢ ܫܡܥܬܐ ܗܫܡܐ ܩܡ ܕܐܟܝ. وبعدين ܡܢ ܡܝܪܝ ܛܠܟܝ ܪܢܝܐ ܡܢܝ ܝܠܗ ܒܪܬܐ ܕܡܢܝ ܘܐܝ، ܡܝܪܟܝ ܝܡܐ ܚܠܐ ܡܚܣܐ ܠܗ ܫܡܗ ܐܣܬܪ. ܥܒܕܐ ܗܘܐ ܦܘܫܝܬܐ ܐܝ، ܕܟܝܪܝ ܚܕ ܡܢܕܝ. ܘܡܢ ܚܙܐ ܠܝ ܐܬ ܒܝܬܐ، ܕܐܗܐ ܓܘ ܨܘܪܝܬܐ، ܕܟܝܪܝ ܓܘ ܕܩܕܡܝܘܬܐ التسعينات ܘܢܙܪܬܐ. ܐܬܐ ܗܘܐ ܠܝ ܚܕ ܝܘܡܐ ܐܡܝ ܕܝܡܝ ܓܒܝ، ܘܒܙܒܢܐ ܦܘܫܝܬܐ ܚܕܐ ܢܫܘܬܢ. فܐܬܐ ܠܢ ܓܒܝ ܘܡوجودة ܣܬ ܒܣܝܡܐ، ܝܡܐ ܚܠܐ ܡܚܣܐ ܠܗ موجودة، ܗܡܢ ܡܚܙܐ ܠܗ ܦܘܫܝܬܐ ܕܐܝܬ ܗܘܐ ܠܗ ܐܝ، ܗܡܢ ܝܥܢܝ ܙܒܢ ܗܘܐ ܠܗܝ. فتخرن ܗܘܐ ܠܒܝܬܘܟܘܢ، ܐܢܐ ܝܥܢܝ ܡܢ نوع ܟܥܓܒ ܠܝ فن، ܚܙܐ ܠܝ ܐܪܥܐ ܗܘܠܗ ܪܣܡܬܐ. ܚܙܐ ܠܝ ܚܠܛܢܐ ܗܘܠܗ ܪܣܝܡ. مع العلم ܝܥܢܝ ܐܚܢܝ ܒܒܒܢ ܚܨܐ غير شكل، ܡܢ ܚܙܝ ܪܣܝܡ ܘܐܝ ܟܡܝ ܡܐ ܩܕ ܝܠܗ ܠܐ ܪܣܡܘܬܢ، ܠܐ ܥܒܕܘܬܢ. خاصة ܐܢ ܡܪܬܚ ܚܕܐ ܓܗܐ ܝܥܢܝ ܟܬܒܢܝ ܘܟܠܝܗܝ رسومات. ܡܢܝ ܚܙܐ ܗܘܐ ܠܗ ܝܥܢܝ ܒܒܒܐ ܐܡܝ ܗܘܐ شخبطات، ܒܣ ܐܢܫ̈ܐ ܐܚܪ̈ܢܐ ܟܡܝ ܠܐ. ܓܥܠܗ ܝܥܢܝ لوحات ܘܐܝ. صحيح. فلهذا ܡܢ ܚܙܐ ܠܝ ܒܝܬܟܝ ܕܟܝܪܝ ܗܪ ܗܘ وقت، ܗܘ ܝܘܡܐ ܕܥܒܝܪܝ ܓܒܘܟܘܢ. ܐܪܥܐ ܕܝܘܟܘܢ ܕܐܟܝ ܝܬܘܢ ܪܣܝܡܐ ܗܕܟ، ܝܥܢܝ ܟܠ ܡܢܕܝ غير شكل. ܐܝ نعم. ܓܥܠܗ ܗܘ ܒܝܬܐ ܠܐ ܝܠܗ ܡܢ ܐܝܡܬܐ. ܘܠܐ ܗܕܟ ܚܕ ܡܢܕܝ ܛܥܝܢܐ ܡܢ ܚܕܐ ܕܘܟܬܐ ܘܕܪܝܐ ܬܡܐ. أكيد. لوحة فنية متكاملة. ܗܪ ܠܐ ܐܡܪܚ ܝܥܢܝ متحف. نعم. ܐܬܐ ܠܗ قناة ܡܢ أمريكا، ܡܢ واشنطن، ܘܕܐ لقاء ܥܡܝ. ܐܡܝܪܬܐ ܠܝ ܣܬ ܒܣܡܐ واشنطن ܟܡ ܫܕܪܝ ܠܝ، ܐܡܝܪܗ ܒܣ ܚܙܚ ܒܝܬܐ ܕܒܣܡܐ صفار ܩܝܠ ܗܕܟ منزل ܕܝܗ. ܐܡܝܪܝ ܡܐ ܐܢܐ فنانة ولازم ܬܥܒܕܚ ܝܥܢܝ. بلى. ܬܘܠܗ ܐܡܝ ܡܢ ܚܫܟܐ ܘܠܥܨܪ ܬܢܙܠ ܠܗ. نعم. ܬܘܠܗ ܓܒܝ قناة أمريكية. نعم. أكيد، ܝܥܢܝ مشهورين ܝܠܗ ܒܓܘ ܡܬܘܬܐ، ܕܐܟܝ ܕܐܡܪܚ كبيرة ܡܬܘܬܐ ܚܘܕܪܢܐ ܕܐܠܩܘܫ، ܟܠܗ ܟܐ ܝܕܥܝ ܠܗ ܫܘܠܢܘܟܘܢ ܘܒܘܫ كبيرة، ܝܥܢܝ معروفين ܗܘܝܬܘܢ ܗܘܐ ܒܓܘ ܡܚܣܝܬܐ ܕܚܠܬܝ ܐܣܬܪ، أكيد، ܐܠܗܐ ܡܚܣܐ ܠܗ. يمكن ܐܝ ܕܐܟܝ ܕܐܡܪܚ ܐܝ ܕܟܝܪܚ ܩܡ ܚܒܝܢܐ، ܐܝ ܡܫܘܪܐ ܠܗ ܘܐܝ ܕܡܟܡܠ ܠܟܝ. ܗܠ ܐܝܡܢ ܒܬ ܗܘܐ ܒܣܝܡܐ صفار ܕܡܟܡܠܐ ܒܐܕ ܫܘܠܐ؟ ܙܐ أم كلثوم ܐܡܝܪܗ ܐܢܐ ܡܝܬܢ المسرح، فن ܡܬܥ ܓܘ ܐܚܪܬܐ ܓܘ تمثيلية. ܗܡ ܐܢܐ ܡܝܬܢ ܓܘ فن. إن شاء الله ܐܠܗܐ ܝܗܒܠܟ ܥܘܡܪܐ ܝܪܝܟܐ. ܐܠܗܐ ܝܗܒܠܟ ܥܘܡܪܐ ܝܪܝܟܐ. ܐܡܘܪܝ، ܐܘܬ ܥܒܝܕܬܐ أعمال فنية. ܐܘܬ ܥܒܝܕܬܐ أعمال فنية ܬܐ ܥܕܬܐ، ܚܘܬܐ ܕܨܘܪ̈ܝܬܐ ܕܡܪܝܡ ܥܕܪܐ، ܬܐ ܥܕܬܐ، رسم ܬܐ ܥܕܬܐ، مغارات، ܐܡܪܚ ܐܘܬ ܥܒܝܕܬܐ مغارة ܒܝܬܐ. معارض. معارض. ܐܝ. ܥܒܕ ܗܘܐ ܠܝ معارض. ܘܐܢ ܥܒܕܬܐ معارض يعني دكان يعني ܫܡܝ بس، إيه، خارج دلقوش يعني كبير. ܐܡܘܪܝ يعني معارض ܡܢ ܟܥܒܕܬܐ، ܐܝܢܝ لوحات ܟܡܙܒܢܘܬܢ ܝܠܗ، ܠܘ بس ܕܐܢܫ̈ܐ ܕܚܙܝ ܠܗ وبعدين ܟܡܕܥܪܬܐ ܠܒܝܬܐ؟ يعني بس تعرض؟ لا، لا، ܚܕܟܡܐ ܘܠܝ ܗܘܐ ܠܝ، إيه، ܚܕܟܡܐ عرض، ܚܕܟܡܐ ܘܠܝ ܗܘܐ ܠܝ هدية، هدايا ܟܠܗ ܬܐ ܐܢܫ̈ܐ ܐܢܝ مسؤولين ܪܒܐ ܪܒܐ ܟܠܗ ܘܠܝ ܗܘܐ ܠܝ. ܬܐ ܒܓܕܕ ܘܬܐ أربيل ܘܬܐ دكان، شخصيات ܪܒܐ. نعم. ܐܢܝ ܘܠܝ ܗܘܐ ܠܝ هدية ܐܢܐ. ܐܘ، ܒܠܐ. ܒܣܡܐ ܓܢܟ أكيد. ܙܒܢܐ ܠܐ ܟܙܒܢ ܟܘ ܐܢܫܐ. ܐܝܬܢ ܒܘܩܪܐ ܡܢ ܚܬܐ ܒܪܢܕܝܬ، ܟܡܐ ܠܟ ܙܒܢܐ، ܟܘ ܐܢܫܐ ܠܐ ܟܙܒܢ لوحات؟ ܡܝܡܢ ܙܒܢܐ ܥܕܘܠܐ بصراحة، يعني، ܠܐ ܟܝܗܒܢܝ ܐܢܐ، ܟܒܢܝ. ܗܕܟ. يعني ܠܐ ܟܡܙܒܢ. يعني ܠܐ ܒܝܬ ܕܟܪܬ ܕܡ، إيه. يعني ܟܬܠܐ ܠܟ ܗܕܟ عروض، بس ܐܝܐ ܠܐ ܟܒܬ، يعني. يا، نعم. إيه، ܐܢܝ ܕܐܗܐ ܐܬܝ ܐܢܫ̈ܐ كبير، ܕܐܗܐ ܟܒܢ رسمني، ܕܐܗܐ ܐܡܝܪܝ ܟܠܗ ܟܒܢ، يعني كبير، ܐܡܝܪܝ بس ܦܝܫܘ ܕܐܗܐ ܗܠ ܩܝܛܐ ܚܙܚ. بلى. بلى. ܒܣܡܐ ܓܢܟ أكيد. ܗܝ ܡܢܕܝ خاص، ܡܢܕܝ خاص ܝܠܗ ܗܘܝ. بلى، بلى. ست باسمة، ܟܒܥܚ ܕܐܗܐ ܕܡܫܢܚ ܠܚܕܐ ܦܓܢܐ ܐܚܪܬܐ ܡܢ ܦܓܢܐ ܕܡܘܗܒܝܬܟ. ܟܒܥܚ بس ܩܕܡܝܐ يمكن ܒܝܗܒܚ ܩܨܐ ܢܝܚܘܬܐ ܛܠܟ ܚܬܐ ܒܪܢܕܝܬ ܡܫܟܚ ܠܗ ܩܨܐ ܒشعر. ܘܒܕܥܪܚ ܓܗܐ ܐܚܪܬܐ ܠܒܘܩܪܐ ܕܝܢ ܬܐ ܕܡܫܚܠܦܚ موضوع ܕܝܢ أكيد. ܘܩܡ ܕܡܫܪܝ ܚܬܐ ܒܪܢܕܝܬ ܐܬ ܡܚܪܐ ܕܝܟ، ܟܒܥܚ ܕܐܡܪܢ ܡܐ ܡܚܪܐ ܒܐܡܪܢ ܕܐܗܐ. أكيد. ܕܐܗܐ ܙܝܠܢ ܐܡܢܘܟܘܢ عن اليما. ܐܡܝܡܢ ܠܐ ܝܘܢ ܡܚܟܝܬܐ عن يما. نعم. يما شخصية مهمة ܝܠܗ جداً. ܐܝ، ܗܕܐ ܡܐ ܒܚܝܬܝ. إن شاء الله ܠܐ ܟܒܚܝܬ، إن شاء الله ܫܒܩܚ ܠܟ ܕܦܨܚܬ. يمي. إن شاء الله ܦܨܚܘܬܐ ܗܘܬ. يمي ويمي ويا يمي، ܘܬܢܝܬܟ ܚܠܘܝܐ ܠܒܝ ܘܟܡܝ. ܐܢܐ ܪܚܘܩܐ ܡܢܟ ܘܐܝܬ ܪܚܘܩܬܐ ܡܢܝ. ܚܝܪܐ ܘܓܝܓܐ ܒܓܝܢܝ، ܘܠܝܬܢ ܐܢܫܐ ܡܣܠܝܢܝ. ܡܐ ܥܒܕܢ ܗܘܐ ܬܓܝܢܝ، ܢܓܕܪ ܓܘܝ ܙܡܢܝ. ܟܝܕܢ ܡܪܥܝ ܡܪܥܐ ܚܝܠܝ ܘܗܡ ܩܨܐ ܒܘܫ ܟܒܝܪܐ. ܡܦܨܚܢ ܦܨܚܬܐ ܝܘܬ، ܘܢܩܗܪܢ ܒܘܫ ܡܪܝܬܐ ܝܘܬ. ܠܒܟ ܛܠܝ ܚܫܢܐ ܘܠܒܝ ܛܠܟ ܕܝܘܢܐ، ܘܠܝܬܝ غير ܡܢܟ ܐܢܐ. ܡܐ ܩܐ ܒܪܟܠܟ ܡܨܘܠܝܠܟ، ܘܡܐ ܩܐ ܠܝܠܘ̈ܬܐ ܢܛܝܪܟ، ܕܠܐ ܡܪܥܢ ܘܕܠܐ ܡܫܬܢܢ ܗܘܐ، ܘܕܡܟܐ ܢܝܚܐ ܕܕܡܟܢ ܗܘܐ. ܘܐܝܡܢ ܕܪܘܐ ܠܝ ܘܪܚܫ ܠܝ، ܘܠܘܚܢܟ ܐܣܩܢ ܗܘܐ. يمي ويمي ويا يمي، ܫܡܟ ܚܠܘܝܐ ܠܟܡܝ، ܘܠܕܡܝܬܢ ܠܐ ܟܢܫܢܟ، ܕܡܟ ܒܓܪܝܐ ܒܕܡܝ، يا عزيزتي يا يمي، يا عزيزتي يا يمي. ܗܝ قصيدة ܙܥܘܪܬܐ ܝܠܗ عن اليما. طبعاً ܐܢܐ ܟܬܒܢ عن اليما لازم ܦܝܫܢ ساعة ܒܐܡܪܐ، بس ܗܝ مختصر ܝܠܗ عن ܚܒܪܘܢܐ ܟܡ ܐܡܪܝ ܟܬܒ ܠܝ عن يمي ܝܠܗ ܪܚܘܩܬܐ ܡܢܝ. ܦܟܡ ܟܬܒܢ ܐܝܐ ܚܒܪܘܢܐ ܚܫܒ ܙܥܘܪܐ. ܝܡܐ، ܝܡܐ ܠܐ ܟܡ ܥܘܕܐ ܟܘ ܓܗܬܐ، ومستحيل ܬܢܫܝ ܠܗ ܐܢܫܐ ܝܡܐ، ومستحيل. ܥܕܪܬܐ ܝܠܗ. ܐܠܗܐ ܫܒܩ، ܐܠܗܐ ܡܚܣ ܝܡܟ، ܘܐܠܗܐ ܡܚܣ ܝܡܬܐ ܕܟܠܗ ܥܠܡܐ، ܘܫܒܩ ܟܠܗ ܝܡܬܐ ܕܝܠܗ ܒܚܝܐ. ܐܠܗܐ ܡܚܣ ܟܠܗ ܘܢܛܪ ܒܚܝܐ. ܐܡܝܢ. طبعاً ܫܡܥܢ ܥܙܝܙܐ، ܟܒܥܚ ܡܬܟܪܚ ܠܘܟܘܢ، ܐܢ ܐܝܬܠܘܟܘܢ أي مداخلة، أي ܒܘܩܪܐ، ܟܒܘܬܘܢ ܡܚܟܘܬܘܢ ܥܡ ܕست باسمة صفار، ܐܘ ܥܡܢ ܗܡܢ، ܝܐ ܒܫܝܢܐ ܒܓܘܘܟܘܢ، ܒܝܗܒܢܘܟܘܢ ܕܐ ܚܕܟܡܐ ܐܘܪ̈ܚܬܐ ܡܫܚܠܦ̈ܐ، ܐܝܒܘܟ ܡܢܩܝܘܬܘܢ ܐܝ ܐܘܪܚܐ ܕܟܒܘܬܘܢ، ܬܕܡܛܝܬܘܢ ܐܠܢ ܘܫܡܥܘܚ ܩܐܠܘܟܘܢ ܐܘ ܕܩܪܝܚ ܬܢܝܬܐ ܕܟܬܒܘܬܘܢ ܠܗ ܛܠܢ. ܫܡܥܢ ܥܙܝܙܐ، ܐܝܒܘܟܘܢ ܡܬܨܠܘܬܘܢ ܒܓܘܢ عن طريق التليفون ܕܝܕܢ ܕܝܠܗ 1-619-635-3364. ܐܢܝ ܐܢܫ̈ܐ ܕܐܬܪܐ ܕܐܡܪܝܟܐ ܘܕܟܢܕܐ ܐܝܒܗ ܕܡܬܨܠܝ ܒܬ رقم. ܐܢܫ̈ܐ ܕܐܬܪܐ ܕܥܝܪܩ ܘܕܐܘܪܘܦܐ ܘܐܢ ܕܘܟܢ̈ܐ ܐܚܪ̈ܢܐ ܐܝܒܗ ܕܡܬܨܠܝ ܒܓܘܢ عن طريق واتساب ܐܘ فايبر. ܓܗܐ ܩܕܡܝܬܐ ܒܕܪܝܘܬܘܢ ܚܕܝܠܗ 001، ܘܒܬܪ ܕܐܟ ܒܕܪܝܘܬܘܢ تليفون ܕܝܕܢ ܕܝܠܗ 619-635-3364، ܐܘ ܐܝܒܘܟܘܢ ܕܡܛܝܬܘܢ ܐܠܢ عن طريق ܕ email الإيميل ܕܝܕܢ ܕܝܠܗ chaldeanradio@gmail.com، ܐܘ ܐܝܒܘܟܘܢ ܡܬܨܠܘܬܘܢ ܒܓܘܢ عن طريق ܕماسنجر ܕܐܚܘܢܢ عدنان منصور. ܐܝܒܘܟܘܢ ܟܬܒܘܬܘܢ ܛܠܢ ܓܘ ܕفيسبوك ܕܦܪܣܩܠܐ ܟܠܕܝܐ. ܟܫܟܪܚ ܟܠ ܐܢܝ ܕܝܬܘ ܠܗ ܒܫܡܥܢ عن طريق ܕآب، يوتيوب، فيسبوك، ܟܠ ܐܢܝ ܕܝܬܘ ܠܗ ܒܟܬܒܐ ܛܠܢ ܓܘ ܕفيسبوك ܕܦܪܣܩܠܐ ܟܠܕܝܐ، ومقدما ܒܫܟܪܚ ܬܐ ܐܢܝ ܕܟܒܥܝ ܡܬܨܠܝ ܒܓܘܢ. ܥܕܠܬܐ ܝܠܗ ܒܣܡܐ ܓܢܟܝ ܚܬܝ ܓܢܢ، ܠܢ ܐܘܪ̈ܚܬܐ ܟܒܝܪ̈ܐ ܡܫܘܚܠܦ̈ܐ ܕܝܗܒܠܚ ܬܐ ܫܡܥܢ̈ܐ، أكيد ܟܠܗ ܗܘܐ ܠܗ ܦܬܝܚܐ ܛܠܘܟܘܢ ܐܘ ܩܡܘܟܘܢ، ܘܐܝܒܘܟܘܢ ܬܕ ܡܬܨܠܘܬܘܢ ܡܥ ܥܕܢܐ ܕܟܒܘܬܘܢ. ܐܢ ܡܫܢܚ ܓܗܐ ܐܚܪܬܐ ܠܫܘܠܢ̈ܐ ܕܚܬܐ ܒܣܝܡܐ، ܕܐܟ ܕܕܟܝܪܚ، بالنسبة للرسم ܡܢ ܐܝܐ ܕܙܪܬܐ، وبالنسبة ܠܫܘܠܢ̈ܐ ܕܟܡ ܫܩܠܬܝ خياطة ܘܣܩܘܠܐ، ܟܡ ܫܩܠܬܝ ܡܢ ܡܚܣܝܬܐ ܕܝܡܟܝ. ܐܢ ܡܫܢܚ ܠمسرح، ܕܐܡܪܚ ܐܝܡܢ ܡܫܘܢܐ ܠܟܝ، ܐܝܡܢ العفو ܡܫܘܪܐ ܠܟܝ ܒܓܘ مسرح؟ المسرح ܡܫܘܢܐ ܠܝ تقريبا ܐܝ 17 ܫܢ̈ܐ ܒܘܫ ܟܒܝܪܐ، ܘܢܘܬܐ مسرحيات المسرح. نعم. ܚܙܐ ܠܟܝ القاعة ܗܘܐ، ܗܘܐ ܠܢ قاعة اتحاد الشباب ܗܘܐ. يعني حتى ܐܘ ܚܝ ܠܝܬ ܗܘܐ، ܒܝܬܘܬܐ ܠܝܬ ܗܘܐ، ܗܪ ܠܚܘܕ ܗܘܐ اتحاد شباب ܐܚܪܝܐ. ܒܡܫܬܐ. فتما ܥܒܕܢ ܗܘܐ ܠܗ ܟܠ فنيات ܕܝܝ ܬܡܐ ܥܒܕܢ ܗܘܐ ܠܗ. ܐܢ تمثيليات وطنية، ܐܢ مسرحيات، مسرحية ܥܒܕܢ ܗܘܐ ܠܗ ܐܪܒܥ مشاهد. ܟܠ يعني مسرحية ܡܛܘܠܐ ܘܩܬ 3 ساعة، 4 ساعة ܗܕܟ. ܐܝܟ 13 ܚܕܐ ܥܒܕ ܠܝ ܬܡܐ المسرح. ܐܢ مسرحيات ܘܡܐ ܥܕܐ يعني ܕܐܡܪܚ وطنية ܘܡܐ ܥܕܐ ܡܢܕܝܢ̈ܐ ܐܚܪ̈ܢܐ فعاليات. ܘܕܐܗܐ ܗܘܐ ܒܥܓܒܝ ܒܣ ܙܘܕܐ ܟܒܥܢ ܗܕܟ البث مباشر ܦܠܚܐ ܕܐ. نعم. يعني تقريبا ܟܡܐ ܫܢ̈ܐ ܦܠܚܐ بث مباشر. يعني حتى جماعة بأمريكا ܐܡܝܪܗ ܛܠܝ، يعني صعبة ܚܝܠ بث مباشر. ܐܡܝܪܝ ܐܝ، ܐܢܐ ܓܒܝ يعني ܠܝܬ ܡܢܕܝ صعبة. يعني ܓܒܝ سهلة، سهلة ܟܠ ܡܢܕܝ. يعني ܟܘܕܢ ܕܐܗܐ ܐܡܝܪܝ ܬܚܛܪ ܐܚܬܘܢ ܘܟܠ ܐܢܝ ܕܝܬܢ ܬܡܐ ܕܝܢ، ܣܘܪ̈ܝܐ ܕܝܢ. ܐܢܐ ܢܛܝܪܚ، ܟܘܕ ܟܘܕܬ ܐܢܝ ܕܡܬܢ بلدية. نعم. يعني كيف، يعني طبعا ܚܕ ܗܪ مهما ܬܘ بلدية ܚܝܠܐ ܒܢܫܐ ܝܠܗ. أكيد. ܦܐ ܚܝܪ ܐܟܐ، ܚܝܪ ܓܘ ܡܬܘ̈ܬܐ، ܚܝܪ، ܐܢܐ ܬܕܢܝܬܐ ܙܠܝ ܠܡܬܘ̈ܬܐ ܕܥܒܕܢ، يعني ܟܡܐ ܙܠܝ ܬܠ ܟܐܦܐ، ܟܡܐ ܙܠܝ ܒܨܢܝܐ ܥܒܕܢ تمثيليات. نعم. نعم. ܐܝ، ܦܐ ܟܐܡܪܢ ܕܠܐ ܦܠܛܝ، يعني ܓܘܪܕ ܡܢܦܩ ܡܐ ܢܦܩ ܐܠܢ ܡܢ ܬܡܐ. ܐܝ، ܬܡܐ ܠܐ ܟܐ ܙܚ ܩܨܐ ܟܢܐ، ܡܙܕܐ. ܘܡܚܟܝܬܝ ܠܡܝܠܐ، بث مباشر، ܕܐܗܐ تمثيليات ܟܘܕܢ البث مباشر. ܕܐܗܐ ܐܝܬ ܗܘܐ ܠܝ حاليا ܬܪܬܝ ܬܠܬ ܠܥܒܕܐ، ܟܡ ܐܓܠܢ ܕܬܝ ܦܠܚܐ ܕܐܗܐ ܐܬ ܫܘܠܐ ܐܚܪܢܐ. ܘܐܢ ܒܥܒܕܐ ܐܢܝ ܓܪܕܢ ܘܟܝܪܬܐ، ܚܠܨܢ ܡܢܝܗܝ. ܘܐܬܝ تمثيلية ܕܐܗܐ ܘܠܐ ܡܟܠܦܝ راوية المرأة ܗܡܢܝܬܐ 8 ܒܝܪܚܐ ܟܒܥܐ ܠܗ ܡܢܝ، ܐܡܝܪܗ ܒܛܦܝܐ، يعني ܕܘܕܬܐ ܐܡܝܪܗ ܐܢܐ ܒܛܦܝܐ فيلم هندي ܒܥܒܕܢ ܠܘܟܘܢ ܒܚܕ ܒܝܢܐ. نعم. ܐܝ حرام. نعم. يعني ܒܡܫܬܐ ܡܫܘܪܐ ܠܟܝ، العفو. ܟܠܗ ܐܢܐ تأليف، إخراج، ܠܒܫܬܐ، ܓܠܐ، ܒܝܬܐ. يعني مثلا ܐܢ ܗܘܝܐ تمثيلية قديمة، ܓܢܢ ܒܝܬܐ قديمة. ܐܢ ܗܘܝܐ ܕܐܗܐ ܒܚܕܬܐ، ܓܢܢ ܒܝܬܐ ܚܕܬܐ. يعني ܟܠ ܡܢܕܝ ܒܡܥܢܝ. نعم. ܘܒܬܪ ܕܐܟ ܟܘܪܐ الإنترنت، يعني ܓܢܢ ܡܐ مشهد ܟܒܥ ܩܕܡܝܐ، ܡܐ مشهد ܟܒܥ ܦܠܓܐ، ܡܐ مشهد كبي نهاية. ܟܠ أغاني ܟܒ ܩܢܐ ܡܢ إنترنت، ܟܡܪܗܡܢ مرهوم، يعني ܡܘ ܕܟܬܒ. أكيد، بس يعني ܡܓܢܟܝ. مسرح ܕܝܗ ܗܡ ܒܝܬܘܬܐ ܝܠܗ. ܕܐܗܐ ܒܚܪܝܘܬܐ ܚܫܒܢ، بس ܒܩܕܡܝܬܐ ܐܡܝܪܚ ܐܝܬ ܗܘܐ ܠܟܝ مسرح، ܗܪ ܠܓܘ ܐܝܟܐ؟ اتحاد الشباب؟ اتحاد الشباب. بلى. أوكي، ܒܡܫܬܐ ܗܘܐ أول مسرحية ܕܟܡ ܕܦܝܫܠܗ ܡܘܦܩܬܐ ܬܐ ܐܢܫ̈ܐ؟ حرام، حرام ܠܐ ܝܠܗ ܒܒܠܝ ܟܕ ܬܘܢ ܫܝܠܝ، لأن ܐܝ أول ܚܕܐ ܒܝܚ 30 ممثلين، حتى بلحسون ܘܐܡܝ. ما شاء الله، ممثل ܕܝ كبير ܗܘܐ، كبير. يا. أكيد. بس ܠܐ ܝܠܗ ܒܒܠܝ ܐܝܡܐ. ܡܐ ܗܘܐ ܩܨܬܗ؟ مسرحية ܝܠܐ ܥܨܘܬܐ. ܝܠܐ ܥܨܘܬܐ. ܝܠܐ ܥܨܘܬܐ ܗܘܐ. مشاغب يعني. يعني ܫܘܬ ܘܕܘܠܝ ܝܠܐ ܥܨܘܬܐ ܘܕܘܠܝ، نعم. يعني ܫܘܬ ܐܡܘܚ ܐܝܬ مسرحية ܕܝܬ ܟܘܕܬܝ، ܟܒܥܬ ܡܥܠܓܬ ܓܘ موضوع معين ܓܘ ܕمجتمع أو ܓܘ ܕواقع ܕܝܢ. صحيح. ܐܝ ܕܐ ܐܢܐ حاليا ܟܠܗ ܐܢܐ ܕܪ واقع ܕܗܢ ܒܥܒܕܐ تقريبا. أو نعم. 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 يعني، نعم، هذا تفضل. ܟܘܕܢ تقريبا. ܐܝܬܢ ܚܕ ܐܢܫܐ ܟܡܣܥܕ ܠܟܝ ܓܘ ܕمسرحية، ܓܘ ܕإخراج ܘܡܢܕܝ ܠܘ ܟܠܗ ܗܪ ܐܢܬ ܟܘܕܬܝ؟ لا، لا، ܗܪ ܐܢܐ حرام تأليف إخراج ܟܠܗ ܐܢܐ، ܗܪ ܟܠܗ ܐܢܐ، يعني ܠܐ ܐܝ ܕܘܟܬܐ ܕܡܚܪܟܝ ܐܠܐ ܐܢܐ. أوكي، ܐܡܘܚ تأليف وإخراج. ܝܢ ܟܡܝܬܢ ܟܗܠܟܢ، ܟܗܠܟܢ. ܗܠܐ ܥܝܢ. ܗܠܐ ܥܝܢ. ܕܐܟܝ ܟܡܢܩܝܬܝ ܦܠܚܐ ܕܟܗܘܝ ܥܡܟܝ ܓܘ ܕمسرحية؟ ܡܐ ܐܢܝ ܙܐ ممثلين ܕܐܡܪܚ، ܐܢܝ ܟܠ ܚܕ ܟܐܢ دور ܕܝܗ، مثلا ܐܘܐ دور ܕܝܗ ܡܝܠ، ܐܝܐ ܡܝܠ، ܐܘܐ ܡܗܐ، ܐܘܐ ܡܗܐ، ܗܕܟ ܟܠ ܚܕ، يعني، ܘكيفه. نعم. ܟܡ ܒܠܓܢܗ ܟܝܦ̈ܐ. نعم. ܫܬܡܘܟ ܐܝܬܢ، sorry، ܚܕ ܬܪܢܝܐ. ܐܝܬܢ مثلًا ܚܕ ܡܢ ܐܢܫ̈ܐ ܕܐܡܪܬ ܛܠܗ ܐܢܬ ܒܫܩܠܬ ܐܕ دور، ܒܐܡܪܚ ܠܐ، ܐܢܐ ܠܐ ܟܒܥܢ، ܐܢܐ ܗܘ دور ܕܟܡ ܝܗܒܬ ܕفلان ܗܠ ܛܠܝ، ܐܢܐ ܟܒܥܢ ܐܘܐ. ܡܢ ܟܒܪܝ مشاحنات. لا، حرام، ܠܐ ܟܬܪܝ ܠܗ ܬܢܝܬܝ، لا. لا، لا، ܠܐ ܟܬܪܝ ܠܗ ܬܢܝܬܝ، لا. أكيد، أكيد ܐܝܬ ثقة. مع احترامي لك، مع احترامي لك. أكيد ܐܝܬ ܐܢܝ، يعني، ثقة ܒܫܘܠܢܟܝ ܘܐܝܬ ܐܝܬܟܝ ثقة ܓܘ مواهب ܕܝܗܝ. بالنسبة ܠܐܢ ܫܘܠܢ̈ܐ. ܐܢܐ ܗܡ ܟܡ ܕܠܢܗ. نعم. ܡܚܟܚ ܠܐܢ ܫܘܠܢ̈ܐ ܕܐܗܐ ܐܘ ܐܢ مسرحيات ܕܟܥܒܕܬ ܕܐܡܪܚ ܗܪ ܒܓܓܬܐ ܒܐܠܘܠܘ، ܓܓܬܐ ܒܒܝܬܘܬܐ. ܐܢܝ ܟܗܘܝ ܗܪ live وفكرة ܕܐܟܝ ܟܝܗܒܬ ܛܠܝܗܝ، يعني ܟܝܗܒܬ بس موضوع ܘܟܡ وزعت أدوار ܐܠܝܗܝ ܘܐܢܝ ܟܥܒܕܝ ارتجالي ܠܘ ܐܝܬܟܝ نص؟ لا، زين. أو مثلًا نص ܕܐܗܐ ܐܚܢܝ، لا، ܕܐܗܐ مثل نص ܒܝܕܢ يعني. نعم. ܠܐ ܦܝܫ نص. ܗܪ يعني ܩܝܡܢ ܦܠܓܐ ܓܡܥܢܗ، ܟܡ ܕܪܒܢܗ ܬܪܝ ܝܘܡܐ، ܒܘܫ ܟܒܝܪܐ ܬܠܬܐ ܝܘܡܐ، لا. ܬܪܝ ܝܘܡܐ، ܬܠܬܐ ܝܘܡܐ، ܐܝ ولا. ورأسًا عرض. ܟܠ ܚܕ ܟܝܗܒܢ دور ܕܝܗ، ܚܝܬ ܗܕܟ، ܗܕܟ. طبعًا ܟܠ ܡܠܘܦܝ ܗܘܐ، ܕܐܟܝ ܟܐ ܒصف أول، ܡܠܘܦܝ حروف، ܗܕܟ، ܡܠܦܢܗ ܗܕܟ، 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 ܟܠ ܡܢܕܝ. نص ܟܗܘܐ ܟܬܝܒܐ، بس ܠܐ ܟܫܩܠܝ ܠܗ، ܟܡܪܝ ܠܐ ܟܒܥܚ ܠܐ ܝܠܦ ܠܢ، بس بعد ܡܕ ܟܐܡܪܬ ܐܚܢܝ رأسًا ܚܦܙܚ. نعم. رأسًا ܚܦܙܝ ܠܗ. ܐܝ نعم. ܚܫܒܢ، ܚܬܐ ܒܣܝܡܐ ܒܥܚ ܕܡܚܙܚ ܬܐ ܚܙܝܢ̈ܢ ܚܒܝܒ̈ܐ ܚܕ مقطع ܡܢ ܐܢ مسرحيات ܕܝܘܬ ܥܒܝܕܬܝ ܐܝܬ live. ماشي، عادي. نعم. ܒܢܦܠܐ ܡܢ ܬܡܐ. ܐܢܐ ܟܐ ܒܢܦܠܐ. ܡܗܡ ܪܕܘܬ ܘܒܣܘܬܝ. ܡܐ ܝܒܐ؟ ܟܠ ܡܢܕܝ. هاي، ܕܐܟܝ؟ هلا. ܟܠ ܡܢܕܝ ܒܣ ܐܝܬ ܠܗ. ܐܝܟܐ ܝܘܬ؟ ܝܘܬ المدرسة. ܪܚܬܐ ܩܠܘܠܐ. ܐܝ، ܡܘܕܝ، ܓܙ ܪܫܘܬܝ. ܠܐ ܝܡܢ، ܝܡܢ، ܚܡܢ، أيوه، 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 أيوه. هلا. هلا، هلا، هلا. ناقصة ولا خايا. ܐܝ. والله ܣܘܬܝ ܟܡܐ ܓܓܠܝ ܩܪܝ، ܗܪ ܟܡܐ ܠܝ موبايل وموبايل، موبايل وموبايل. ܡܐ ܝ موبايل؟ ܟܡܐ موبايل، ܟܡܐ موبايل، ܡܐ ܝܠܗ ܪܝܬܐ، ܟܠܒܐ ܒܝܕܟ. ܟܠܒܐ؟ ܐܝ. ܟܠܒܐ ܡܝ، ما احترم ܓܢܟ، ܟܠܒܐ ܡܝ. ܗܝ ܡܝܪܐ ܛܠܐ؟ ܘܡܐ ܡܝܪܐ ܛܠܐ؟ ܟܡܐ ܡܢ هذا روحي، روحي، روحي. روحي، روحي. إيه، لا، تعالي، مو روحي. تعالي، تعالي. هلا. قوم قام عندك، قو، قو، قو. قو، قو، دينا بدي أمرك مع شو أول، قوم قام. لا، ما أنت. لا وين؟ لا وين؟ قوم قام، قو، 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 دينا. ܡܐ؟ ܡܐ؟ ܝܢܦܠ. ܠܐ والله. ܗܝ ܠܐ ܠܐ ܡܕܟܘܪܝ، ܡܢ ܡܕܟܘܪܝ. ܠܐ ܠܐ ܒܠܘܟ. ܘܠܐܝܡܢ ܒܪܬ عقل، ܘܠܐܝܡܢ؟ ܗܝ ܡܝܚܘܝ. ܗܝ ܒܕ ܐܡܪܬ ܥܡܝ، ܛܥܢܢ ܡܓܘܡ ܛܢܢܐ. ܛܥܢܢ، ܕܐ ܛܥܢܢ، ܥܡܝ، ܕܐ ܛܥܢܢ. ܠܐ ܘܝ. ܥܠܡ ܛܥܢܢ، ܝܐ ܚܠܐ ܡܕܝܘܡ ܘܝ. ܐܝ، ܕܣܝܛܢ ܘܣܝܘܐ. ܗܠܝܢ ܡܢܬܘܟ. ܗܠܝܢ ܡܢܬܘܟ. ܛܥܢܢ ܘܣܝܘܐ. ܐܢܐ ܠܐ ܡܫܬܩ ܠܢ ܠܘܟܘܢ. شكرًا. شكرًا، مش أنا، شكرًا، مش أنا. ܐܚ، ܝܐ ܝܫܘܥ. ܣܝ، ܣܝ، ܐܝܡܢ ܡܛܐ؟ ܣܡܒܘܠܐ، ܐܝܡܢ ܡܛܐ؟ ܒܒܝ، ܗܩܣܡ ܝܩܪ ܒܫܪܒܐ. ܝܒܝܬܘܢ ܒܘܚܬܪ ܘܗܕܐ ܥܠܡܐ. ܐܝܡܢ ܕܚܙܘܬܘܢ ܒܟܠܘܒ ܓܘܗ. ܡܝܠܗ، ܡܝܠܗ. ܐܝ، ܡܬܘܟ ܡܢܗ. ܡܬܘܟ ܡܢܗ. ܡܬܝ ܡܢܗ. ܐܝ؟ ܚܩ ܐܡܝܪ ܡܬܠܐ. ܒܣ ܚܕ ܝܘܡܐ ܒܬܝ ܦܐܬܐ ܓܘ ܥܕܬܐ ܘܐܢܐ ܗܢ ܟܠܒܐ ܟܘܡܐ. ܐܚ، ܚܠܝ ܠܒܘܟ، ܚܠܝ ܠܒܘܟ. ܩܘܠ. ܪܫܝ، ܪܫܝ. ܪܫ ܪܫܝ، ܪܫ ܪܫܝ. ܣܝ، ܕܐܝܢܐ ܡܛܬ ܘܝ، ܣܝ، ܣܝ. ܐܠܗܐ ܥܡܘ، ܐܠܗܐ ܥܡܘ. ܣܝ، ܣܝ. ܐܢܐ ܡܐ ܟܕܢ ܓܗܐ. ܣܝ ܕܐܡܪܢܘ. ܠܐ ܫܘܩܘ ܫܩܠ ܒܣܩܐ. ܒܣܩܐ ܡܢ. ܠܐ ܫܩܠ ܒܣܩܐ، ܡܚܟܝ، ܗܕܐ ܠܐ ܛܥܘ. ܡܝ ܒܣܩܐ؟ ܒܣܩܐ، ܚܘܠܝܫܢܐ، ܚܘܠܝܫܢܐ. ܒܣ، ܒܣ، ܒܣ. ܒܣ ܢܚܦܘ، ܚܣ ܢܚܦܘ. ܢܚܦܘ. ܝܠܗ. ܝܩܪܘ ܒܫܪܒܐ ܡܢܘܟܘܢ. ܠܐ ܟܐ ܡܝܩܪ ܐܚܢܝ. ܡܝ ܝܩܪ، ܡܝ ܝܩܪ؟ ܡܝ ܝܠܗ؟ ܐܝ. ܡܝ ܝܩܪ؟ ܐܝ. ܒܠܝܫܐ ܠܘܟ ܠܟܢ ܡܐ ܟܡܪܝ ܠܗ. ܘܐ! ܗܘ، ܗܘ. ܡܐ ܝܘ ܚܙܪ ܟܕܐ؟ ܗܝ ܡܣܟܝܢ ܫܩܠ، ܫܩܠ ܫܬܝܐ. ܐܝ ܚܕ ܫܬ ܡܢ ܕܐܗܐ؟ ܫܘ ܚܕܐ؟ ܐܘ ܩܕܡ. ܒܒܝ، ܒܒܝ، ܫܘ ܦܠܚ ܦܠܚܐ. ܦܠܚ ܦܠܚܐ. ܦܠܚܐ، ܦܠܚܐ، ܠܐ ܦܠܚܐ، ܡܚܟܝ، ܡܚܟܝ، ܒܣ ܐܢܐ ܡܚܟܝ. ܐܢܐ ܟܠ ܢܘܟܘܢ. ܠܐ ܙܕ ܕܣܝ، ܠܐ ܙܕ. ܫܘ ܩܕ ܡܚܟܝ، ܫܘ ܩܕ ܡܚܟܝ ܒܒܐ. ܪܘܠܐ، ܪܘܠܐ، ܘܕܘܠܐ، ܕܟܝܪ ܒܢܬܘܟܘܢ. ܐܚܢܝ ܟܕܘܟܘܢ ܙܥܘܪܐ ܚܘܬܘܟܘܢ. ܐܝܬ ܗܘܐ ܠܢ ܚܕ محلة ܡܠܝܬܐ ܐܢܫ̈ܐ. ܟܠܗ ܐܢܫ̈ܐ ܪܒܐ. ܘܕܐܡܪܝ ܗܘܐ ܛܠܝ ܙܝ ܫܘܩܐ. ܐܡܪܘ ܝܐ ܕܝܪܐ ܚܠܐ. ܩܡ ܕܝܘܫܐ. ܬܘ ܕܬܝܐ. ܛܠܩܐ. ܛܠܩܐ. ܐܚܬܘܢ ܕܐܗܐ. ܐܚܬܘܢ ܕܐܗܐ، ܠܐ ܝܠܗ ܦܠܚܐ ܝܐ. ܥܡ ܓܓܘ ܐܡܚ ܝܘܚ ܦܠܚܐ. ܐܡܝܠܗ، ܐܡܝܠܗ، ܐܡܝܠܗ. ܐܝ ܡܘܕܝ ܝܠܗ؟ ܡܘܕܝ؟ ܥܡ ܓܓܘ ܐܡܚ ܝܘܚ ܦܠܚܐ. ܡܝ ܝܠܗ ܦܘܠܚܢܘܟܘܢ، ܡܝ ܝܠܗ؟ 24 ساعة ܪܝܚ التليفون ܒܐܝܕܢ، موبايل. ܐܕ حيوان، ܡܝ ܝܠܗ ܐܕ حيوان؟ واتساب. ܐܕ حيوان ܟܡ ܚܪܒ ܠܒܝܬܢ. ܙܝܕ حيوان ܠܐ ܥܒܝܕܐ ܚܕ ܛܒܬܐ ܒܪܢܫܐ. ܒܣ ܐܚܬܘܢ ܡܪܚܘܬܐ ܕܚܪܘܬܐ، ܕܚܪܘܬܐ. ܠܐ ܕܚܪܘܬܐ. ܕܡܪ ܡܐܝܟܐ ܝܠܗ، ܕܡܪ ܡܐܝܟܐ ܝܠܗ، ܕܡܪ. ܐܝ، ܐܝ، ܚܙܝ، ܦܠܚܐ جروبات. ܐܝ؟ ܓܘ فيسبوك ܐܝܬܢ group. ܐܝ. ܝܥܢܝ ܒܝܬܘܬܐ. ܒܝܬܘܬܐ. ܒܢܚ ܠܗ ܒܢܝܐ. ܐܝ، ܐܝ، ܐܝ. ܓܘ واتساب. ܐܝ. ماسنجر، فايبر، تانجو. تانجو، ܐܝ. وانستغرام. انستغرام وسناب شات. ܠܐ، ܐܝ، ܓܙܢܝܐ ܐܢܫ̈ܐ ܫܢܓܪ. ܐܝ، ܟܠ ܫܢܓܪ ܦܠܚܘܬܝ ܠܗ. ܡܕܬ ܐܢܫ̈ܐ ܫܢܓܪ. ܐܢܫ̈ܐ ܫܢܓܪ. ܐܝ. ܐܝ، ܡܐ ܝܠܗ ܒܒܝ، ܡܐ ܝܠܗ. ܡܐ ܥܢܩ ܠܗ، ܠܐ. ܗܡ ܐܢܝ ܐܢܫ̈ܐ ܫܢܓܪ، ܚܘܬܢ ܝܠܗ، ܗܡ ܐܢܝ ܚܘܬܢ ܝܠܗ. ܐܝ. ܚܘܫ ܐܢܫ̈ܐ ܝܠܗ، ܐܝ. ܘܟܝܕܚ ܠܗ، ܘܐܚܢܝ، ܙܝ ܐܚܢܝ ܓܘ ܐܕ بلدية، ܓܘ ܐܬܪܐ ܕܝܢ، ܟܠܢ ܚܝܐ ܝܘܚ. ܐܝܘܐ. ܒܣ ܚܘܬܘܟܘܢ، ܐܝ، ܚܘܬܘܟܘܢ، ܚܘܬܘܟܘܢ ܒܚܪܒܐ ܒܝܬܘܬܐ. ܚܘܬܘܟܘܢ. ܡܐ علاقة ܘܐ؟ ܗܝ ܚܪܬܐ. ܗܝ ܚܪܬܐ، ܡܬܚ، ܡܬܚ. ܘܠܐ ܥܪܩܬܐ ܡܕܪܣܐ. ܠܐ، ܥܪܩܬܐ ܡܕܪܣܐ. ܐܝ. ܐܚܢܝ ܗܝ ساعة ܝܘ ܒܢܨܚܐ ܓܚܐ. ܟܝܠܗ، ܟܝܠܗ ܝܡܐ ܕܒܒܘܬܐ. ܙܘܐ ܠܢ ܡܪܡܝܚܐ ܡܠܦܝ ܗܘܐ ܠܢ، ܡܠܦܝ ܗܘܐ ܠܢ. ܐܠܦ ܒܝܬ ܘܓܡܠ ܘܕܠܬ، ܚܘܪܟ، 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 ܐܠܦ ܒܝܬ ܟܐ ܐܡܪܝ ܝܥܢܝ ܠܚܡܐ ܒܝܬܐ ܠܝܬ. ܘܝ ܩܠܐ ܬܐܟܠ ܠܚܡܐ، ܡܝܬܚ ܠܘܟ ܠܚܡܐ. ܒܣ ܘܝ! ܒܣ ܩܘ، ܩܘ. ܡܝ ܝܠܗ ܐܝ؟ ܠܐ، ܐܢܐ ܙܡܪ ܘܐܦܬܪ ܦܝܫܬܐ ܐܢܐ مطربة ܒܫܩܠܐ ܛܠܝ ܡ7 سنوات. ܐܘܟܝ، ܒܣܝܡܐ ܕܝ ܡܫܪܚ ܕܐܗܐ live. ܫܡܥܢ̈ܐ ܥܙܝܙ̈ܐ، ܐܕܝܐ ܚܪܬܐ ܓܗܐ ܥܡܘܟܘܢ ܡܬܟܠܝܬܐ ܒܣܝܡܬܐ ܚܠܝܬܐ ܡܬ ܚܕܐ ܡܝܩܪܬܐ، ܚܕܐ ܟܘܟܒܐ ܡܢ ܟܘܟܒ̈ܐ ܕܣܘܪܝܐ ܕܝܢ، ܠܐ ܟܐܡܪܚ ܦܠܢ ܡܬܐ، ܦܠܢ ܡܬܐ، لأنه ܟܠܢ ܐܚܢܢ ܚܕ ܝܘܚ. ܡܢ ܒܣܝܡܐ صفار. طبعا ܡܚܟܘܝܐ ܠܢ المسرحيات ܕܝܗ ܘܐܝ ܟܡܚܙܐ ܠܢ ܚܕܟܡܐ ܡܢ مسرحيات ܕܝܗ كبيرة ܚܠܘܝܐ ܝܠܗ ܚܠܝܐ. طبعا عاشت ܐܝܕܟܝ، ܐܡܘܟ ܠܐ ܟܕܚ ܐܝܕܐ، فكر، ܗܪ ܡܐ ܕܟܒܬ ܬܚܡܠܬܐ، ܗܪ ܟܠܝܗܝ. تسلمين، تسلمين. أكيد. طبعا، ܚܕ ܫܕܪܚ ܚܪܬܐ ܓܗܐ ܠܩܕܡܝܘܬܐ ܚܕܟܡܐ ܒܘܩܪ̈ܐ ܠܐܢܫ̈ܐ ܕܒܝܬܐ. ܒܠܐ. ܡܚܟܝ ܗܘܐ ܠܟܝ ܠܝܡܐ، ܐܡܝܪܟܝ ܐܠܗܐ ܡܚܣܐ ܠܗ ܚܠܬܢ ܐܣܬܪ، ܐܝܬ ܗܘܐ ܠܗ ܡܘܗܒܬܐ ܕܝܬ خياطة ܘܗܕܐ ܗܕܟ أشياء إبداعية. ܐܝܬ ܗܘܐ ܠܗ ܡܘܗܒܝܬ̈ܐ ܐܚܪ̈ܢܐ، مثلا ܟܬܒܐ، تأليف ܡܚܘܬܟܝ؟ ܠܐ، ܟܬܒܐ ܠܐ، ܒܣ ܐܝܬ ܗܘܐ ܠܗ 200 شعارات، ܘܐܢܐ ܠܐ ܕܚܦܨܬܝ ܓܒܝ ܟܠܗ، ܘܐܢܐ ܬܝ قرص ܡܬܬܝ. نعم. 200؟ ܝܥܢܝ ܐܝܬܢ شباب ܟܫܩܠܝ ܠܗ. نعم. ܟܫܩܠܝ ܠܗ ܟܥܒܕܝ أغاني ܡܢܝܗܝ، ܟܫܩܠܝ ܟܥܒܕܝ أغاني ܡܢܝܗܝ. ما شاء الله. ܒܠܐ، ܒܠܐ. ܡܫܡܥ ܠܢ ܚܕܟܡܐ ܡܢܝܗܝ ܐܢ ܟܬܚܪܬܝ. ܐܘ ܬܐ ܡܢܝ ܘܠܐ، ܬܐ ܡܢܝ ܐܝܡܐ ܙܡܪܐ. ܡܢܝ ܙܡܝܪܝ. ܠܐ ܟܝܕܥܢ حرام، ܝܥܢܝ ܐܝܬ شباب ܫܩܝܠ ܡܢܝܗܝ ܘܝܥܢܝ ܙܡܝܪܝ، ܝܥܢܝ ܟܡܐ ܕܥܒܕܝ ܠܗ أغاني ܛܠܝܗܝ. ܒܠܐ. ܝܥܢܝ ܫܠܐ ܠܗ ܡܦܝܩܐ ܫܩܠ أقراص ܘܢܒܠ. نعم. ܫܠܐ. نعم. ܘܐܢܐ ܐܝ ܙܘܠܢ ܐܡܪܝ ܗܘܐ، ܝܥܢܝ ܟܠ ܝܗܒܝ ܗܘܐ نداء حرب ܕܝܘܢ ܕܐܝܪܢ، نداء ܕܕܡܐ، ܐܢܐ ܘܐܝ ܙܘܠܢ ܓܘ ܒܠܛ ܠܟܝܦ. ܒܪܥܚ ܗܘܐ ܕܡܐ. نعم. نعم. ܐܢܐ ܒܪܥ ܠܝ ܬܫܥܐ ܓܗ̈ܬܐ، ܘܐܝ ܒܪܥ ܠܗ ܫܒܥܐ ܓܗ̈ܬܐ. ܬܝ ܐܝ ܕܬܝ ܐܚܘܢܐ ܝܣܝܪܐ، ܐܡܪܐ ܦܘܬ ܒܒܝ ܦܘܬ، ܒܠܟܐ ܐܬܐ ܐܚܘܢܐ، ܚܘܫ ܝܗܒܚ ܕܡܐ ܐܢܬ ܕܐܬ. ܐܓܐ ܗܠ ܐܬܐ ܠܗ ܐܚܘܢܝ، ܗܠ ܕܠܝܬ. ܒܠܐ. إن شاء الله ܕܐܬ. ܗܘ ܚܕ ܕܡܝܟܐ ܒܪܘܥܐ ܕܡܐ، ܩܝܡܐ ܗܘܐ ܚܝܪܢܐ، ܐܝ ܡܪܐ شعر، نزيف ܒܪܐ ܠܗ ܒܐܝܕܝ، ܒܪܐ ܠܗ ܒܐܝܕ ܟܠ ܥܡܐ نزيف، ܘܐܝ جميع دكاترة، ܐܠܗ ܟܠܗ ܒܟܬܒܐ، ܒܫܩܠܐ شعر ܕܝܗ ܒܟܬܒܐ دكاترة. نعم. ܟܠ ܚܕ ܐܝ دكتورة ورقة ܟܬܒܐ ܒܐܝܕܗ، ܐܝ دفتر ܒܐܝܕܗ، ܘܗܕܟ. ܐܡܪܢ ܗܘܐ ܝܐ ܐܚܢܝ ܒܪܐ ܠܗ نزيف ܒܐܝܕܢ. ܐܡܪܝ ܗܘܐ ܒܫܩܠܐ شعارات ܡܕܒܚܬܐ، ܐܡܪܝ ܝܡܝ ܠܐ ܕܐܝܡ ܥܠ ܓܘ ܐܚܢܝ ܕܐ ܓܒܛܐ ܦܘܬܢ شعارات. ܐܢܐ ܒܣ ܟܝܕܥܢ ܚܕ ܬܪܬܝ ܬܠܬ ܬܢܝܬܐ ܐܣܡܢܐ. ܘܙܐ ܐܝܡܐ ܠܐ، ܐܝ ܕܡܝܪܐ. ܒܪܬܐ ܡܝܪܐ ܝܐ ܝܡܝ، ܘܠܐ ܟܒܢܬ ܕܚܟܡܬ ܠܝ، ܬܐ ܓܘܢܕܝ ܒܝܗܒܢ ܕܡܝ ܘܠܐ ܝܠܗ ܢܘܟܪܝܐ ܡܢܝ. ܝܡܗ ܡܝܪܐ ܝܐ ܒܪܬܝ، ܡܨܐ ܨܠܝ ܕܒܪܢܟ، ܘܐܢܐ ܡܚܟܝܢ ܝܡܟ. ܐܢ ܝܗܒܬ ܟܠ ܕܡܟ، ܗܝܓܗ ܒܬ ܦܨܚܐ ܝܡܟ. واو. ܒܣ ܐܝ ܐܚܢܝ ܕܡܝܟܬܐ ܡܥܝܢ ܒܪܘܥܐ ܕܡܐ ܐܢܐ ܘܐܝ ܟܡܐ ܐܡܪܐ ܠܗ ܛܠܝ. واو. ܠܝܬ، ܚܬܢ ܒܣܝܡܐ، ܠܝܬ ܡܬܚܡܠܬܐ ܕܡܚܝܬܝ ܐܢ أشعار، ܝܥܢܝ ܕܐܗܐ، ܐܝܬܢ كبيرة مواقع، ܐܝܒܚ ܕܦܪܣܬܝ، ܐܝܒܚ ܦܪܫܬܝ ܬܐ ܥܠܡܐ، ܕܟܬܒܬܝ ܒمواقع ܐܢܫ̈ܐ ܕܩܪܝ ܠܗ، ܕܐܝܕܝ ܐܢ ܡܘܗܒܝܬ̈ܐ. ܒܠܐ والله ܐܝܒܝ، ܒܠܐ والله ܐܝܒܝ. نعم. ܝܥܢܝ حتى، ܝܥܢܝ لطيف ܦܘܠܐ ܐܬܝ ܗܘܐ ܟܠ ܝܘܡ ܓܒܗ ܝܬܒ ܗܘܐ، ܝܥܢܝ ܒܥܝ ܗܘܐ ܠܗ كبيرة، ܐܡܪܐ ܚܠܬܐ ܐܣܬܪ، ܝܥܢܝ ܐܝܬ. ܝܥܢܝ ܠܐ ܟܝܕܥܢ ܡܐ ܐܡܪܢܟ ܡܝ ܝܘܬ، ܠܐ ܟܝܕܥܢ ܡܝ ܝܘܬ، ܝܥܢܝ ܐܝܬ. نعم. ܙܐ ܝܬܒ ܐܡܪܚ ܫܒܥܐ ܡܝܙܪ 2 ساعة. 2 ساعة ܚܠܨܐ ܗܘܐ ܠܡܝܙܪ. واو. ܦܘܫܝ ܥܒܕܐ ܗܘܐ ܠܗ ܐܦܠ ܓܘ دقيقة. ܚܕ ܡܢܕܝ سهلة ܓܒܗ، ܝܥܢܝ ܠܐ ܟܠ ܥܠܡܐ ܐܬܐ ܓܒܗ ܝܣܪܐ ܗܘܐ ܠܗ ܐܝ ܦܘܫܝܬܐ ܕܐܢܫ̈ܐ ܘܥܒܕܐ ܗܘܐ ܓܠ ܐܢܫ̈ܐ ܘܡܘܠܦ ܠܗ ܐܢܫ̈ܐ ܘܚܢܘ. نعم. ܒܠܐ. يعني ܐܝܬ ܗܘܐ ܠܗ ܚܕ ܠܒܐ ܪܒܐ ܪܘܝܚܐ. ܐܡܘܪܝ ܐܝܢ ܡܚܪܐ ܕܟܬܒܐ ܗܘܐ، ܟܡ ܝܗܒܐ ܠܗ ܫܘܬ ܐܡܘܚܬܐ ܚܕܟܡܐ، يعني ܚܕܐ ܙܡܪܬܐ، ܐܡܘܚ ܚܕܐ ܟܘܕܐ ܙܡܪܐ، مثلا ܐܝܬܢ ܐܚܢܝ ܐܟܐ ܓܘ ܕمجتمع ܕܝܢ، ܐܝܬܢ مغنيات كبيرة. كمغنية ܫܩܠ ܠܗ، ܐܡܪܚ ܕܐܗܐ كمغني ܠܝܬܢ ܚܕ ܫܩܝܠܐ من أشعار ܕܝܗ، كمغنيات ܗܒܠܢ ܚܕܟܡܐ ܫܡܢ̈ܐ ܐܢ ܐܝܬܢ. ܠܐ، ܒܣ ܓܘܠܝ ܘܠܐ ܫܩܠܬܐ ܚܕܐ ܙܡܪܬܐ ܟܡ ܥܒܕܐ ܠܗ ܚܝܠܐ، ܙܠܗ ساعة 6 ܒܠܝܠܐ، ܟܡ ܨܘܪܐ ܠܗ ܐܟܐ بقاعة ܘܪܕܐ ܘܕܝܪܐ ܒܠܝܠܐ. ܫܠܡܢ ܬܐܡܢܬܢ ܓܘܠܝ، أكيد. ܓܘܠܝ. ܓܘܠܝ ܝܘܣܦ. نعم. ܬܟܪܬ ܗܝ ܙܡܪܬܐ ܕܟܡ ܙܡܪܐ ܠܗ ܡܢ ܬܢܝܬ̈ܐ ܕܡܚܣܝܬܐ ܕܐܣܬܪ؟ ܐܝ. ܡܐ ܝܠܗ؟ ܐܕܝ ܝܠܗ ܗܘܝ، ܐܕܝ ܕܝܠܗ ܒܐܡܪܐ ܗܘܝ. ܡܘܪܐ ܛܠ. ܠܗ ܒܝܬ ܥܠܝܐ. نعم. ܐܝ ܒܚܕ ܐܡܪܬܢ ܚܕܟܡܐ ܬܢܝܬ̈ܐ ܡܢܗ ܚܕܐ ܐܚܪܬܐ؟ ܐܝ ܟܡ ܪܡܛܝ ܠܝ ܠܗܘ ܒܝܬ ܥܠܝܐ، ܓܘ ܐܠܩܘܫ ܗܘ ܩܕܡܝܐ، ܪܫܡܐ ܠܓܘܕܐ ܒܚܙܝܐ ܘܥܓܒܐ ܐܢܐ ܡܠܝܐ. وبعد ܟܝܙܐ ܓܘܗ ܟܒܝܪܐ، يعني ܠܐ ܟܝܕܥܚ ܟܡܪܐ ܠܗ ܬܐ ܕܝܪ ܥܠܝܐ ܘܫܠܡܐ ܠܝܬܘܡ ܕܪܝܠܐ، ويعني ܒܣܝܡܐ ܟܒܝܪܬܐ ܝܠܗ ܒܣܡܬܐ. ܒܠܐ. ܐܝܬܟܝ ܒܘܩܪܐ ܚܬܐ ܓܝܢܐ؟ حرام، يعني أشعار ܚܠܘܝܐ ܝܠܗ ܘܐܝ يعني كبيرة ܒܣܝܡܐ ܝܠܗ ܚܫܒܢ. ܐܢܐ ܗܘܐ ܠܩܪܨ ܓܒܝ ܕܝܗ، ܗܘܐ ܠܩܪܨ ܓܒܝ ܟܠܗ يعني أشعار ܕܝܗ. ܡܚܣܝܬܐ ܕܝܡܟܝ ܒܣ ܒܣܘܪܬ ܟܬܒܐ ܗܘܐ ܠܗ ܗܡ بعربي؟ ܠܐ، ܠܐ، ܒܣܘܪܬ، ܟܠܗ ܣܘܪܬ. أكيد. ܘܝܐ ܩܪܨ ܟܐ ܒܩܠܗ ܝܠܗ، ܒܩܠܗ ܐܝܬ ܘܬܒܝܬܐ يعني ܩܪܝܬܐ أشعار ܡܚܪܐ؟ ܠܐ، ܠܐ، ܕܝܗ ܝܠܗ ܩܠܗ ܝܠܗ. ܗܪ ܩܠܗ ܝܠܗ، ܒܠܐ. ܐܝܬܢ ܟܒܝܪܐ ܠܩܪܨ ܕܠܚܪܘ ܫܪܝܬ. ܐܝܬܢ ܟܒܝܪܐ ܡܢ ܥܡܐ ܕܝܢ مواهب ܕܝܗ ܝܕܥ ܠܗ بسبب ܕܐܟܝ ܒܐܡܪܚ ܕعادات وتقاليد. يعني ܚܕܐ ܓܗܐ ܬܟܪܬ ܚܬܝ ܓܝܢܐ ܘܚܬܐ ܒܣܝܡܐ ܗܡ ܟܝܕܥܐ، ܡܘܚܟܐ ܗܘܐ ܠܝ ܒܚܣ، يعني ܒܒܝ ܐܠܗܐ ܡܢܚ ܠܗ جميل كتشوشة. ܐܝܬ ܗܘܐ ܠܗ ܟܒܝܪܐ ܡܘܗܒܝܬ̈ܐ ܕܟܬܒܐ وتمثيل وفن. ܘܥܒܕ ܗܘܐ ܐܢ ܫܘܠܢ̈ܐ، يعني ܡܣܩܠ ܚܕܝ ܕܚܬܐ ܒܣܝܡܐ ܚܕܟܡܐ ܡܢܝܗܝ، ܚܕܟܡܐ مغارات، ܚܕܟܡܐ ܡܢܕܝܢ̈ܐ ܥܒܕ ܗܘܐ ܠܗ ܒܐܝܕܗ. ܦܗܕܟ ܡܘܗܒܝܬ̈ܐ ܟܠܗ ܦܝܫܠܗ، يعني ܠܐ ܦܠܛ ܠܗ. بسبب ܕعادات وتقاليد ܠܐ ܩܒܠܝ ܗܘܘ. يعني ܚܙܝ ܗܘܘ ܚܕ ܡܢܕܝ ܥܝܒܐ، ܠܐ ܟܝܕܥܢ ܩܐ ܡܐ، إنه ܗܘ ܓܘܪܐ ܗܘܐ ܘܠܐ ܗܘܐ، يعني ܒܟܬܐ، ܩܨܐ ܒܟܬܐ ܒܘܫ ܟܡ ܫܕܝ ܐܡܗ. ܒܣ ܡܢ ܕܐܕܝ، يعني ܒܒܗ ܠܐ ܩܒܠ ܗܘܐ ܠܗ ܐܬ ܡܢܕܝ، ܠܐ ܟܝܕܥܢ ܩܐ. يمكن ܠܝܬ ܗܘܐ ܚܕ ܐܚܪܢܐ ܒܝܬܐ ܐܝܬ ܗܘܐ ܠܗ ܗܕܟ ܡܘܗܒܬܐ، يعني ܕܐܗܐ ܐܝܬܢ ܚܬܢ ܒܣܝܡܐ، ܐܚܘܢܘ̈ܬܐ ܘܒܒܐ ܘܝܡܐ، ܟܠܗ ܐܝܬ ܗܘܐ ܠܗ ܡܘܗܒܝܬ̈ܐ. ܦܚܫܒܢ ܐܝܬ ܠܗ يعني ܐܡܘܚ دافع ܕܒܪܙܐ. ܘܗܡ ܒܒܒܐ ܟܡ ܝܗܒܝ ܠܗ مجال ܒܘܫ ܟܒܝܪܐ، يعني ܠܐ ܝܠܗ ܒܝܕܥܐ ܡܢܕܝ غريب ܐܘ ܕܪܩܘܒܠ ܡܢܕܝ ܕܐܢܝ ܝܠܗ ܒܝܕܥܐ، يعني ܝܡܐ ܗܘܐ فنانة. ܦܒܪܬܐ ܦܠܛ ܠܗ ܗܕܟ، ܐܝܕܥ ܠܗ. ܪܓܫ ܠܗ ܒܓܘܗ، ܒܣ ܡܢ مثلا ܐܢ ܗܘܐ ܒܪܘܢܐ ܐܘ ܒܪܬܐ ܐܝܬ ܐܝܬ ܡܘܗܒܬܐ ܘܒܒܐ ܘܝܡܐ ܠܝܬ ܗܕܟ ܡܘܗܒܬܐ، ܠܐ ܓܒܝ ܟܡܝ، يعني أخاف، ܠܐ ܝܠܗ ܐܘܪܚܐ ܥܕܠܬܐ، ܓܙܕܝ ܝܠܗ. ܡܚܟܝܬܚ ܥܕܠܬܐ ܝܠܗ ܒܪܐ ܠܗ ܐܡ ܕܚܬܝ ܟܝܕܥܬ ܪܝܬܐ. ܫܠܡܐ ܪܝܬܐ. أكيد. ܒܒܝ ܟܡ ܫܓܥ ܗܘܐ ܠܗ ܠܐܬ ܡܢܕܝ، لأن ܗܘ ܟܒܥܐ ܗܘܐ ܐܬ ܡܢܕܝ ܘܠܐ ܗܘܐ ܠܗ ܒܕ ܡܛܐ ܐܠܗ. ܐܘܐ ܐܝܕܥ ܠܗ ܟܡ ܦܗܡ ܠܗ. ܥܕܠܬܐ ܝܠܗ، ܥܕܠܬܐ ܝܠܗ. ܦܪܝܬܐ، يعني ܡܚܩܩ ܠܗ ܡܢܕܝ ܕܟܒܥܐ ܗܘܐ ܗܘ ܕܥܒܕ ܗܘܐ ܠܗ، ܒܣ ܡܓܝܢܐ ܘܫܠܡܢ ܛܠܗ. أكيد. نعم. طبعا ܐܘ ܒܚܙܝܐ ܓܘ ܕفيسبوك ܕܦܪܣ ܩܠܐ ܟܠܕܝܐ ܚܕܟܡܐ لقطات ܡܢ مسرحيات ܕܝܬ ܟܥܒܕܐ ܠܗܝ ܚܬܢ ܒܣܝܡܐ. ܒܣ ܟܒܥܢ ܒܩܪܢ ܚܕ ܡܢܕܝ، ܐܝܐ ܟܬܒܐ مسرحية ܘܗܡ ܟܥܒܕܐ إخراج ܕܝܗ ܘܕܐܗܐ ܡܢܘܟ ܡܚܟܘ ܡܢܗ ما شاء الله ܕܡܟ ܫܟܪ، ܕܘܫܐ، ܗܡ ܠܐ ܫܟܪ. ܦܗܕܟ ܐܚܬܘܢ ܒܘܫ ܕܘܫܐ ܚܝ. شكرا عزيزي. ܐܡܘܪܝ، يعني ܗܕܟ موهبة ܡܚܘܠܠܟ إنه ܐܢܬ ܗܡ ܥܒܕܬ تمثيل ܐܡܝ؟ يعني ܐܢܐ ܕܦܝܫܢ ممثلة؟ ܐܝ، يعني ܗܡ ܡܫܪܟܬ ܒܚܕ دور، ܚܫܒܢ ܐܢܬ ܒܓܠܒܬ ܟܠܗ. ܐܢܐ، ܠܐ، ܐܢܐ ܐܢ ܥܒܝܪܝ بتمثيل، زي ܐܢ ܥܒܝܪܝ بتمثيل، يعني ܐܢܫ̈ܐ ܠܐ ܟܪܐ ܠܓܚܟܝ، ܠܐ يجوز ܠܐ ܝܘܡܐ. ܘܒܣ ܐܢ ܥܒܝܪܝ بتمثيل ܫܘܪܝ ܒܟܠܐ، لأن ܐܢܐ ܟܘܢ ܐܫܘܪ ܠܐ ܒܝܕ ܡܣܝܒܢ لحظة. نعم. ثواني. ܒܣ ܐܝܬܟ ܗܕܟ موهبة يعني؟ ܩܡܬܐ ܟܬܘܪܝ ܐܩܠܬܝ ܩܡܬܐ. ܒܣ ܐܝܬܟ ܗܕܟ موهبة يعني ܚܫܒܬ ܒܝܘܡ ܡܢ ܝܘܡܬ̈ܐ ܐܝܒܟ ܕܡܛܠܬ ܚܕ دور؟ ܠܐ ܚܫܒܢ. No؟ ܠܐ ܚܫܒܢ. ܐܝ حرام، ܠܐ، ܠܐ، يعني ܠܐ ܟܝܒܝ، ܠܐ ܟܝܒܝ، يعني ܡܒܗܕܠܐ تمثيلية ܗܕܟ. ܥܕܠܬܐ. ست ܒܣܝܡܐ، دائما ܟܡܠܚܙܘܟ، يعني مسرحياتܟ ܟܐ داخل ܒܝܬܘܬܐ. يا ترى ܗܡ ܒܝܬܘܬܐ ܟܐ ܣܦܝܩܘܟ ܡܣܬܚܕܡܬܝ؟ ܠܘ ܐܝܬ ܗܕܟ تعاون ومحبة عمل ܕܝܟ ܘܟܡ ܣܥܕܝ ܠܟ؟ ܟܐ ܒܢܫܐ ܒܣ ܡܥܒܪܢ بانذار، ܟܡܪܢ ܠܐ ܡܚܟܘܬܘܢ. هدوء، رجاء، ܟܠ ܚܕ ܒܣܢܐ ܓܘܝ. ܓܝܢܝ ܒܣܡܬܐ، يعني ܕܝܬܢ ܗܕܟ تعاون ܡܢܟ. نعم. ܚܫܒܢ ܚܬܐ جنان ܐܢ ܒܣ ܩܪܚ ܚܕܟܡܐ ܡܢ ܕܐܢ ܫܡܢ̈ܐ ܕܥܡܐ ܕܝܢ ܕܝܠܗ ܒܥܒܪܐ. أكيد، لأن ܝܠܗ ܒܥܒܪܐ كبيرة ܡܢ ܥܡܐ ܕܝܢ. ܡܫܪܐ ܝܠܗ ܒܢ ܕܝܠܗ ܒܝܘܢ ܓܢܒܚ ܕܝܠܗ ܒܥܒܪܐ ܫܠܡܐ ܬܐ ܐܡܢܬܐ ܡܝܩܪܬܐ باسمة ܘܬܐ ܐܡܢܬܢ أكيد برناديت. طبعا ܐܝܬܢ ܚܕ ܫܠܡܐ ܪܒܐ ܡܢ ܡܚܘܪܢ ܡܝܩܪܐ وليد خراط، ܟܐ ܝܗܒܠ ܫܠܡܐ ܬܐ ܣܬ برناديت ܘܬܐ ܣܬ باسمة صفار، ܘܟܐ ܐܡܪ ܠܘܟܘܢ ܝܐ ܒܫܝܢܐ ܒܓܘܘܟܘܢ. ܒܫܝܢܐ، ܒܫܝܢܐ، ܒܫܝܢܐ ܒܓܘܘܟ ܚܝ، ܒܫܝܢܐ ܒܓܘܘܟ. ܝܠܗ ܒܐܬܪܐ ܕكندا. ܐܝܬܢ ܐܡܢ رائد دقالي ܚܫܒܢ؟ رعد. رعد دقالي. نعم. طبعا ܗܡ ܟܐ ܝܗܒܠ ܚܕ ܫܠܡܐ ܪܒܐ ܬܐ ܣܬ باسمة ܘܬܐ ܣܬ برناديت، ܘܡܘܥܓܒ ܓܘ ܕأشعار ܕܝܕ ܣܬ برناديت، ܘܡܘܥܓܒ ܓܘ ܕܫܘܠܢܟܝ ܣܬ باسمة. ܟܐ ܐܡܪܚ ܓܢܟܝ ܒܣܝܡܬܐ ܠܐܢ ܫܘܠܢ̈ܐ ܓܢܒܪ̈ܐ ܕܝܬ ܒܥܒܕܝܗܝ. أكيد عدلتي. ܐܠܗܐ ܢܛܝܪܘܟܘܢ عزيزي. ܡܝܩܪܬܐ جيان مون ܟܐ ܐܡܪܐ إن شاء الله العمر الطويل ܐܠܟܝ ܣܬ باسمة. ܘܐܝܬܢ ܡܢ سهام يدقو ܟܐ ܐܡܪܐ تحياتي ومحبتي للأخت الفنانة باسمة صفار، أجمل رسم، سهام جبوري يدقو ܡܢ ܡܬܐ ܕܣܩܘܦܐ. ܐܝܬܢ ܡܢ هاي صديقتي ܝܠܗ من زمان. طبعا ܡܚܘܪܬܐ ܡܝܩܪܬܐ ܘܐܚܢܝ ܐܘܚ ܕܪܝܐ ܚܒܠܢ أكيد ܠܣܬ برناديت. إن شاء الله، إن شاء الله. ܐܝܬܢ ܐܡܐ ܚܕܐ ܟܠܝܬܐ ܚܠܝܬܐ. مساعد أكيد. وضع الكهرباء ܓܒܐ ܒܥܒܕܚ ܠܗ ܩܡܢ. أكيد. ܥܦܝܐ كهرباء، ܐܢ ܟܐ ܒܥܝܬܘܢ ܚܕܟܡܐ ܟܝܠܘܬ̈ܐ ܕكهرباء ܡܫܕܪܚ ܠܘܟܘܢ. ܐܚܢܝ ܐܟܐ ܐܝܬܢ كهرباء. ܚܕܟܡܐ كيبلات. ܚܕܟܡܐ كيبلات. ܐܝܬܢ ܡܢ فواز كتشوشة، ܟܐ ܐܡܪ ܐܠܗܐ ܢܛܪܘܟܘܢ ܘܫܒܩ ܠܘܟܘܢ. فوزي. ܘܡܪܚ فوزي. طبعا عزيزي، ܐܘܠܐ ܟܬܝܒܐ ܒإنجليزي. نعم. ܫܠܡܢ ܛܠܘܟ ܟܒܝܪܐ، آسفين إنه ܟܡ ܩܪܝܢ ܗܕܟ ܚܨܡ ܫܚܠܝܦܐ. ܠܝܬܢ فرق ܟܒܝܪܐ. ܠܐ، نفس ܫܡܐ ܝܠܗ. ܘܟܐ ܐܡܪ ܐܠܗܐ ܡܪܚ ܒܚܝܘܟܘܢ. ܒܣܡܐ ܓܢܘܟ، وطبعا ܗܡ معجب ܓܘ ܕܫܘܠܢ̈ܐ، فنون ܕܝܬ ܐܘܠܐ ܒܥܒܕܐ ܕܐܗܐ ܐܢܫ̈ܐ ܕܝܢ ܐܟܐ ܥܡܐ ܕܝܢ، وخاصة ܐܕܝܘܡ ܐܝܬܢ ܬܪܬܝ، ܐܡܘܚ ܬܪܝ ܟܘܟܒ̈ܐ ܡܢ ܡܬܐ ܕܝܢ، ܐܢܫ̈ܢ ܓܢܒܪ̈ܐ ܡܢ ܚܕܐ ܟܘܕܐ ܡܚܪܐ ܚܠܘܝܐ، وأكيد ܐܝܬ ܡܘܗܒܝܬ̈ܐ ܐܚܪ̈ܢܐ. أكيد. ܠܐ، يعني ܐܘܠܐ ܡܛܫܝܬܐ ܐܢ ܝܘܡܬܐ ܐܠܢ. ܘܐܝܬܢ بعدين. أكيد. ܐܝܬܢ ܡܢ باسمة صفار، ܐܘ ܒܫܡܥܐ ܚܕܟܡܐ ܡܢܕܝܢ̈ܐ ܚܠܘܝܐ ܡܣܩܠܐ ܡܢܝܬܢ ܟܠܢ ܬܘ ܐܝܬܢ ܗܕܟ ܡܘܗܒܝܬ̈ܐ. عدلتي ܝܠܗ. نعم. ܗܪ ܗܕܟ سهام يدقو ܓܗܐ ܐܚܪܬܐ ܟܐ ܐܡܪܐ تعيشين أخت برناديت، شعر جميل بجمال قلبك. شكرا حياتي سهام. طبعا ܐܝܬܢ ܡܢ خالد مروقي، أعمال فنية تجسد جزء من تاريخ المسيحية، ما هي المقومات الأساسية التي تجعل من أعمالك الفنية أن تحتفظ بقيمتها؟ نعم. ܒܘܩܪܐ ܡܢ خالد مروقي، ܣܬ باسمة. نعم. ܐܟܐ ܐܝܬܢ ܡܢ خالد مروقي ܟܡ ܒܩܪܚ، ܟܐ ܐܡܪܚ، بلى. أعمالك الفنية تجسد جزء من تاريخ المسيحية. ما هي المقومات الأساسية التي تجعل من أعمالك الفنية أن تحتفظ ܐܡܘܚ بقيمتها؟ يعني ܕܐܡܪܚ ܐܢܐ ܙܐ، أولا ܠܐ ܝܘܢ مادية. نعم. نعم. ثانيا، ܕܝܚ ܐܡܪܚ ܠܗ، ܐܝ ܕܐܗܐ ܐܢܐ ܩܡ ܛܪܝ كل حياة سيد المسيح، ܘܕܝ درس دين ܒܪܝ. ܕܐܗܐ ܐܢܐ ܟܘܢ مبسوط ܒܪܝ، ܟܘ ܟܝܬܐ أطفال. يعني ما قد مدرسة شرحة، مدرسة ومعلمة مدرسة، ܠܐ ܟܘܪܐ ܡܘܚܐ، ܟܝܬܐ ܩܡ ܛܪܝ ܟܐ ܐܡܪ ܐܟܐ ܗܘܐ ܠܗ يشوع، ܐܟܐ ܩܡ ܥܫܐ ܠܗ، ܐܟܐ ܩܡ ܥܡܕܝ ܠܗ، ܐܟܐ ܩܡ ܨܠܘܝ ܠܗ، ܐܟܐ ܣܩ ܠܗ ܠܫܡܝܐ. واو. يعني ܟܡ ܥܒܕܢ درس دين. التعليم عن طريق الصور يعني. ܐܝ. طبعا ܟܬܝ ܐܢܫ̈ܐ مثلا ܟܐ ܥܒܪܝ، ܚܬܐ باسمة. ܐܝ نعم. ܟܬܝ ܐܢܫ̈ܐ ܟܐ ܥܒܪܝ مثلا ܠܒܝܬܟܝ، ܟܐ ܕܩܝ ܛܪܐ ܟܐ ܐܡܪܝ ܐܝܒܢ ܚܙܚ ܐܢ لوحات ܕܐܝܬܟܝ ܓܘ ܕܒܝܬܟܝ، مثلا من غير ܡܬܘܬ̈ܐ، من غير ܕܘܟܢ̈ܐ، ܗܪ ܐܢܫ̈ܐ ܕܡܬܐ ܟܐ ܥܒܕܝ ܗܕܟ ܡܢܕܝܢ̈ܐ، يعني من إعجاب ܕܝܗܝ ܓܘ ܕفن ܕܝܟܝ، زيارات ܟܐ ܥܒܕܝ ܠܒܝܬܟܝ؟ يعني زيارات، ܐܝܬ أوقات ܥܕܘܠܐ بصراحة ܕܐܗܐ ܕܝܘܢ ܒܦܠܚܐ ܒܐܢܝ ܫܘܠܢ̈ܐ ܐܚܪ̈ܢܐ ܕܝܝ ܟܐ ܨܝܕܢ ܛܪܐ. لأن ܗܘܐ ܟܝܬܐ كبير، كبير، ܘܕܐܗܐ ܕܝܬ ربيع زي ما ܕܝܬ. 60، 70 عوايل ܡܢ ܡܠܝܐ ساحة ܟܠܗ ܥܠܡܐ ܒܝܬܐ زوارين ܓܒܝ. ܐܝ نعم. من داخل ومن خارج. كبيرة، كبيرة ܟܝܬܐ. ܒܣܡܐ ܓܢܟܝ. ܠܐ ܟܐ ܢܫܚ ܕܝܗܒܚ ܐܘ ܡܡܛܚ ܫܠܡܐ ܕدكتور وفنان عراقي ܕܝܠܗ ܐܬܝܐ ܡܢ ܐܬܪܐ ܕعراق، الفنان نجاح عبد الغفور، ܬܐ راديو الكلداني، ܘܬܐ ܟܠ ܫܡܥܐ ܕܝܢ أكيد، ܘܦܠܚܐ ܕܝܗ، وجمهور ܕܐܕ فنان، ܟܐ ܝܗܒܠ أكيد ܚܕ ܫܠܡܐ ܪܒܐ ܘܕܒ ܕܐܪ العراق، ܐܘ ܠܐܬܪܐ ܕعراق، ܣܦܪܐ ܐܠܗܐ ܡܪܝܡ ܥܕܪܐ ܥܡܗ، ܘܟܐ ܐܡܪ ܒܬ ܗܘܐ ܠܝ ܐܝܬܝܬܐ ܐܚܪܬܐ ܐܟܐ، فܫܠܡܐ ܪܒܐ ܬܐ فنان ܕܝܢ العراقي دكتور نجاح عبد الغفور. أكيد، أكيد. ܐܝܬܢ طبعا ܚܪܬܐ ܓܗܐ ܫܠܡܐ ܪܒܐ ܡܢ رعد دقالي. نعم. ܫܠܡܐ ܛܠܘܟܘܢ ܘܠضيوف الكرام، ܒܣܡܐ ܓܢܘܟ ܥܙܝܙܐ، ܐܝܬܢ ܡܢ عيسى يوسف، تعيشون راديو الكلداني على الشعر العظيم للأم والبرنامج الحلو من الراديو، بارك الله بجهودكم. أي نعم. ܒܣܡܐ ܓܢܘܟ ܥܙܝܙܐ عيسى، وإن شاء الله دائما ܕܥܒܕܚ ܡܢܕܝܢ̈ܐ ܕܥܓܒ ܠܘܟܘܢ. أكيد. ܐܝܬܢ ܟܒܝܪܐ ܐܚܪܢܐ ܒܥܒܪܐ ܥܡܢ، نعم. ܒܣ ܒܫܟܪܚ ܠܘܟܘܢ ܟܒܝܪܐ، ܘܬܘ ܐܝܬܢ مجال ܓܘ برنامج أكيد ܒܩܪܚ ܫܡܢܘܟܘܢ. أكيد. ܐܢ ܡܣܡܚܬܢ ܚܬܐ ܒܣܝܡܐ ܘܚܬܐ برناديت، ܕܫܩܠܚ اتصال ܡܢ ܡܝܩܪܐ خالد ܡܪܓܘ. ألو؟ ܡܪܘܓܝ، ܡܪܘܓܝ. أكيد، ܟܐ ܝܗܒܠ ܫܠܡܐ، أكيد ܛܠܟ، ܘܬܐ ܚܬܐ برناديت، ܡܝܩܪܐ خالد ܡܪܓܘ، ܫܠܡܐ ܛܠܟ أكيد. ܡܪܘܓܝ. ܐܝ، ܡܪܘܓܝ. ܒܪ ܥܡܝ ܝܠܗ. ܡܪܓܘ ܠܐ ܐܟܐ. يلا. ܫܠܡܐ ܛܠܟ أكيد. ܒܠܟܐ، ܐܝ. نعم. ܕܐܗܐ ܕܥܪܚ ܠܒܘܩܪܢ، ܠܘ ܐܝܬܢ اتصال. أكيد، ܒܫܩܠܚ اتصال. ألو؟ نعم. ألو. يا أهلا وسهلا، ܒܫܝܢܐ. تفضل. صباح الخير. ܝܐ ܒܫܝܢܐ، ܥܡܘܟ رانيا، تفضل. صباح الخير، ܚܬܝ رانيا، ܚܬܝ جنان. طبعا ܫܟܪܢ ܩܐܠܘܟܘܢ ܟܕ ܫܡܥܚ ܠܗܘܢ. ܒܣܡܐ ܓܢܘܟ ܥܙܝܙܐ. حكمت، أكيد. تفضل، ܐܘܠܐ ܐܕܝܘܡ ܥܡܢ، نعم. ܬܪܝ ܟܘܟܒ̈ܐ ܚܕ ܒܘܫ ܚܠܘܝܐ ܡܢ ܐܚܪܢܐ، ܐܘܠܐ ܥܡܢ ܡܚܘܪܬܐ ܡܝܩܪܬܐ برناديت، ܐܘܠܐ ܥܡܢ ܥܡܘܟ الفنانة الموهوبة. نعم. فنانة ܓܡܥܬܐ ܟܒܝܪܐ ܡܘܗܒܝܬ̈ܐ ܗܪ ܡܢ ܐܠܗܐ ܘܠܘܝ ܠܗܝ ܛܠܗ. ܠܐ ܩܪܝܐ ܘܠܐ ܐܙܠܐ ܠمدرسة. ܒܘܫ ܟܒܝܪܐ ܡܢ ܟܒܝܪ شهادات. أكيد، أكيد، ܡܢ باسمة صفار. ܫܠܡܐ ܛܠ ܚܬܝ برناديت. ܒܫܝܢܐ ܒܓܘܟ ܐܚܘܢܝ. شاعرة من سان دييغو. شكرا عزيزي، ܒܫܝܢܐ ܒܓܘܟ. ܫܠܡܐ ܬܐ ܚܬܐ باسمة. حقيقة. هلا ܐܚܝ ܥܙܝܙܝ دلالي. ܐܠܗܐ ܫܒܩܟ. ܒܣ ܥܡ ܒܫܡܥܐ ܠܝܢ ܡܚܟܝܬܐ ܚܠܘܝܐ ܕܝܡܪܝ ܠܢ الأعمال ܕܝ ܚܬܐ باسمة، ܚܕ انتقاد ܛܠܟ. نعم. من خلال ܡܚܟܝܬܐ، ܡܝܪܚ ܐܝܢ أعمال ܕܝܟ، ܟܡ ܩܪܒܐ ܠܟ ܚܬܐ برناديت، ܟܡ ܐܡܪܐ ܠܟ على مود أعمال ܕܝܟ، ܗܠ ܟܡ ܙܒܢܬܝ، ܠܐ ܟܡ ܙܒܢܬܝ. ܡܝܪܚ ܠܐ. ܗܝ، ܐܢܐ يعني برأيي ܡܢܕܝ غلط ܝܠܗ. يجب أن ܚܬܐ برناديت أعمال ܕܝܗ ܕܒܪܙܝ. أستاذ حكمت، على الساحة العفو، العالمية. ܒܣ ܐܢ ܡܥܠܬ ܩܠܘܟ ܩܨܐ ܟܡܪܐ ܚܬܐ باسمة ܠܐ ܝܠܗ ܒܫܡܥܐ واضح. ܡܥܠܝ ܠܐ ܝܠܗ ܩܕ ܒܫܡܥܐ، ܐܝ. بلى، تفضل. ܠܐ ܒܫܡܥܐ ܝܘܬ؟ ܚܬܐ باسمة ܒܫܡܥܐ ܐܚܘܢܐ حكمت؟ تفضل. ܐܝ، خلاص، ܗܝ خلاص. ܟܡ ܒܩܪܐ ܠܗ ܚܬܐ برناديت، يعني، ܟܡ ܐܡܪܐ ܠܗ ܡܙܒܢܬ، بلى. يعني، يجب أن ܡܙܒܢܘ. ܦܝܫܝ ܒܟܠ ܒܝܬܐ. نعم. ܦܝܫܝ ܒܟܠ ܕܘܟܬܐ، يعني، ܐܝܬܢ ܗܕܟ فنانة قديرة. ܗܕܟ فنانة رسامة. ܝܠܗ ܒܥܒܕܐ ܐܕ إنجاز ܥܒܕ. ܘܥܕ ܐܢܐ ضد فكرة ܕܝܟ ܕܟܡ ܡܙܒܢܬ ܐܝܢ أعمال ܕܝܟ ܦܝܫܝ ܛܠ ذكرى ܟܠ ܕܘܟܬܐ. أما مسرحيات ܕܝܟ، ܒܠܟܐ ܡܢ ܕܝܢ تمويل ܕܝܟ ܡܐܝܟܐ ܝܠܗ. هل تمويل ذاتي ܝܠܗ؟ ܐܝܬ ܐܢܫ̈ܐ مساعدي ܠܟ؟ نعم. ܚܬܐ باسمة. يعني، تفضلي. نعم. يعني لوحات، يعني قصدك لوحات، يعني لازم ܕܡܙܒܢܢ ܡܢܗ ܐܡܝܪܘܟ ܠܐ؟ ܠܐ، لازم ܙܒܢܬܝ. ܐܝ. ܦܝܫܝ ܒܟܠ ܒܝܬܐ، ܐܝ. ܘܟܠ ܕܘܟܬܐ. ܕܘܟܪܢܐ. ܐܝ، ܐܢܐ ܗܪ ܟܪܣܡܢ ܬܐ ܐܢܫ̈ܐ، ܟܪܣܡܢ ܬܐ ܐܢܫ̈ܐ، يعني ܗܪ ܚܕܢܝ ܟܪܣܡܢ ܒܝܬܘ̈ܬܐ ܕܐܢܫ̈ܐ نفسي. ܟܡ ܚܙܢ صديق. ܐܝ حرام ܟܪܣܡܢ، يعني ܬܐ ܗܕܟ، يعني طلبات، يعني ܟܝܬܐ ܟܪܣܡܢ نفسي ܓܘ ܒܝܬܘ̈ܬܐ ܟܒܝ. ܐܝ. وبالنسبة للمسرحية ܡܐ ܐܡܝܪܘܟ؟ تمثيليات؟ الأعمال ܕܝܟ، ܐܢܐ ܡܢܝ ܟܗܘܐ ܠܟ سند، ܡܢܝ ܟܕܥܡ لك؟ تمويل ܕܝܗ، يعني ܡܢܝ ܟܨܪܦ يعني ܡܢܝ ܟܨܪܦ لك؟ نعم. ܡܢܝ ܟܨܪܦ ܠمسرحيات؟ ܡܢܝ من جيبي أنا، أنا ܡܢܝ من جيبي. ܠܝܬܢ دعم ܟܘܚܠܩܬܐ، ܠܝܬܢ دعم. ܐܝܬܢ تمثيلية ܛܠܒܐ ܡܢܝ ܕܪܝܢ ܒܘܫ كبيرة ܡܘܪܩܐ. يعني ܐܝܟܠܐ ܝܠܗ، ܗܘ ܡܢܕܝ ܝܠܗ، ܡܐ ܝܠܗ، ܗܝ ܟܠ ܡܢܕܝ ܟܕܪܝܢ يعني. ܐܝܬ تمثيلية ܟܛܠܒܐ ܟܠ ܡܢܕܝ يعني. نعم. ܠܐ، ܠܐ، من جيبي لازم ܕܪܝܢ ܟܠ ܡܢܕܝ. الحمد لله. ܐܝܢ أعمال ܕܝܟ ܕܝ ܕܪܝ المسرحيات. ܐܚܢܝ ܟܡ ܚܙܚ ܠܗ ܠܐ ܚܙܝ. يجب أن ܕܘܬ والله ܡܐ ܟܝܕܥܢ ܐܢܐ ܟܡ ܫܕܪܢ، ܐܢܐ ܐܚܢܝ ܪܟܘܕܚ يعني، ܟܠ ܕܘܢܝܐ ܚܙܝܐ ܠܗ ܡܐ ܟܝܕܥܢ. هاي أول جا. يعني ܕܐܗܐ ܟܠܐ ܠܝ ܘܠܐ ܐܢܫ̈ܐ ܡܪܝ ܩܐ ܟܠܐ ܠܟܝ. ܠܐ ܝܘܢ ܟܠܝܬܐ ܐܢܐ، ܒܣ ܚܕܐ ܩܨܐ ܫܘܠܐ ܐܝܬ ܠܝ ܣܝܕܢ ܘܒܕܝܢ ܓܗܐ ܐܚܪܬܐ. إن شاء الله ܡܪܝܐ ܐܠܗܐ. ܚܬܐ ܟܡ ܚܙܚ ܐܢܝ ܟܠܗ مسرحيات ܕܝܟܝ. ولازم ܦܝܫܝ موثقة. ܐܢܫ̈ܐ ܟܠܗ ܕܚܙܝ ܠܗ. ܐܢܐ ܠܐ ܚܙܐ ܠܗ، حرام ܚܙܐ ܠܗ. ܐܢܐ ܥܒܕ ܗܘܐ ܠܝ ܐܬܡܐ تمثيلية، ܙܐ ܥܒܕ ܗܘܐ ܠܝ ܚܕܐ ܠܒܐ ܕܚܬܐ ܠܐܚܘܢܗ، ܠܒܐ ܕܐܚܘܢܗ ܠܟܐܦܐ. يعني ܐܝ ܡܢ ܐܡܪܝܟܐ ܟܡ ܐܡܪܝ ܠܝ ܐܠܗܐ ܢܛܪ ܠܟܝ ܐܕܠܐ ܐܕܝ. ܐܡܝܪܝ ܡܚܝ ܠܗ ܒܥܒܕܢܗ ܬܐ ܚܛܪ ܕܝܘܟܘܢ. ܦܟܡ ܥܒܕܢܗ، طبعا ܠܐ ܟܠ ܐܚܘܢܘ̈ܬܐ ܚܝܠܐ ܘܠܐ ܟܠ ܚܬܘ̈ܬܐ ܚܝܠܐ. يعني ܐܝܬܢ كبير ܟܘܕܝ تفرقوثا. كبير ܠܐ ܘܪܕܐ ܝܠܗ. ܒܐܘܣܬܪܠܝܐ ܟܡ ܚܙܐ ܠܗ ܐܡܝܪܗ، يعني ܥܕܘܠܐ بصراحة، يعني ܐܝܬܢ ܢܝܬܐ ܕܡܫܕܪܐ ܒܬܪܘܟܘܢ ܬܡܐ ܕܥܪܕܘܬܘܢ ܗܕܟ ܡܢܕܝ. نعم. يعني ܟܡ ܒܥܐ ܠܗ كبيرة ܗܕܟ تمثيلية. ܐܕܓܐ. ܙܐ ܚܬܝ ܐܟܐ ܐܝܬܘܟܘܢ جمعية، ܩܡ ܢܬܢ ܐܝܬܘܟܘܢ جمعيات. ܕܒܝܕܝ ܠܘܟܘܢ دعوات ܕܐܬܝܬܘܢ ܐܟܐ ܡܩܕܡܝܬܘܢ ܗܕܟ نوع من المسرحيات. والله ܐܢ ܐܡܪܝ ܠܢ، ܐܢ ܛܠܒܝ ܠܢ ܒܐܬܝܢ ܩܠܐ ܟܝܬܚ، ܒܐܬܚ ܐܢܐ وممثلين ܕܝܝ، ܩܠܐ ܟܝܬܚ، ܟܠܢ ܒܐܬܚ. ܥܪܕܚ ܬܡܐ، ܡܐ ܕܟܒܘܬܘܢ ܒܥܒܕܚ. موضوع، ܐܬܝ ܦܬܚܘ موضوع ܕܝܗ. وثاني شيء إذاعة ܝܠܗ ܒܣܥܬܐ ܠܘܟܘܢ. نعم. إذاعة يوم عن يوم مطورة وما شاء الله. ناس بإذاعة. عود متصلوا بإذاعة، متصلوا بجماعة اللي موجودين بإذاعة. محكوخ من جمعيات اللي موجودة. ܠܐ ܩܒܠ أعمال ܕܝܘܟ ܒܣ ܦܝܫܝ ܒܠ. نعم. يعني هي راديو ܕܝܢ ܟܡ ܡܚܙܝ ܕܝܢ. ܐܘ ܡܚܟܝܬܘܟ ܥܕܠܬܐ ܝܠܗ، ܡܚܟܝܬܘܟ ܥܕܠܬܐ ܝܠܗ. ܗܝ ܚܕ ܡܢܕܝ. ܘܡܢܕܝ ܕܬܪܝ، ما شاء الله ܐܠܩܘܫ ܐܝܒܗ مواهب ܘܐܝܒܗ فنانين. كبيرة ما شاء الله، ܡܚܘܪ̈ܐ. نعم. وفنانين. ܗܝ ܚܕ جيل ܝܠܗ. ܐܝܐ جيل ܠܐ ܟܒܘܚ ܒܣ ܐܝܐ جيل ܙܠܗ وخلص ܠܗ. ܡܢ مدرسته ܬܐ أجيال ܐܚܪ̈ܢܐ. يعني ܝܘܚ ܒܫܡܥܐ ܕܒܝ حقيقة ܝܕܥܚ ܗܘܐ ܚܬܐ ܟܬܒܐ ܐܠܩܘܫܢܝܐ. ܕܐ ما شاء الله يوم يوم إذاعة ܕܝܢ ܡܦܠܛܐ ܚܕ ܡܢܕܝ. نعم. يعني ܟܒܘܚ ܡܢܘܟܘܢ، العفو ܚܬܐ ܓܢܐ ܚܬܐ ثانية. يعني ܕܥܒܕܬܘܢ ܠܝ ܡܢܕܝ، يعني ܕܡܘܬܢ ܗܠ ܐܢܝ ܕܝܠܗ مستمري ومدرسي ܐܢܝ ܙܘܪܘ ܬܦܠܛܝ نفس ܕܝܠܗ ܐܢܝ ܒܒܘ. أي نعم. نعم. ܒܣܡܐ ܓܢܘܟ أستاذ حكمت ܠܐܕ مداخلة، ܘܕܐܟܝ ܕܐܡܝܪܢ ܐܚܢܝ ܟܠ ܢܩܠܐ ܟܬܚܪܚ ܟܠ اتصال ܕܝܘܟ، ܟܡ مستفيدة ܚܕ ܡܢܕܝ ܡܢ نصايح ܕܝܘܟ، ܒܣܡܐ ܓܢܘܟ ܠܐܢ ܡܢܕܝܢ̈ܐ ܕܟܡܩܪܒܬ ܛܠܢ أكيد. ܫܟܪܚ ܠܘܟ كبيرة أستاذ حكمت، مصور ܕܝܢ المبدع ܐܟܐ ܓܘ ܡܕܝܢܬܐ ܕسان دييغو. ܒܣܡܐ ܓܢܘܟ. شكرا. طبعا ܫܡܥܢ̈ܐ ܥܙܝܙ̈ܐ، ܐܚܢܢ ܡܚܟܐ ܠܢ ܐܟܐ كإدارة راديو كلداني ܥܡ ܕܥܙܝܙܬܢ باسمة صفار. أكيد. ܒܥܐ ܠܢ ܕܥܪܕܚ ܐܢ مسرحيات ܕܝܗ ܓܘ ܕفيسبوك، ܓܘ ܕpage ܕܦܪܣܩܠܐ ܟܠܕܝܐ ܘܡܘܦܩ ܠܗ، ܘܕܐܗܐ طبعا عن قريب ܒܕܪܝܘܚ ܚܕܟܡܐ ܡܢ مسرحيات ܕܝܗ. ܐܝܒܗ ܫܡܐ ܕܦܪܣܩܠܐ ܟܠܕܝܐ، ܙܠܐ ܕفيسبوك ܕܦܪܣܩܠܐ ܟܠܕܝܐ، ܒܚܙܝ مسرحيات ܕܝܠܗ ܟܬܝܒܬܝܗܝ ܘܥܒܝܕܬܐ إخراج ܕܝܗܝ ܚܬܢ باسمة صفار. وخاصة ܕܐܗܐ ܝܕܥ ܠܢ ܡܢܗ إنه ܟܠ مصرف ܕܝܗ ܗܕܟ مسرحيات ܝܠܗ ܡܢܗ. ܥܕܠܬܐ ܝܠܗ. ܐܠܗܐ ܡܩܘܐ ܠܟܝ. ܟܒܥܐ ܠܗ دعم مادي. أكيد، أكيد، ܒܣܡܐ ܓܢܟܝ. تسلمي خايتو، تسلمي. وإن شاء الله ܚܕ ܝܘܡܐ ܕܚܙܚ ܠܟܝ ܐܟܐ ܒكاليفورنيا، ܒܬ ܗܘܝܬ ܥܡܢ ܗܪ ܒܚܝܐ ܓܘ ܕܦܪܣܩܠܐ ܟܠܕܝܐ ܥܙܝܙܬܐ. 100%. ܒܣܡܐ ܓܢܟܝ. ܚܫܒܢ ܣܦܪܐ ܡܚܘܫܟܐ، ܣܦܪܐ ܡܚܘܫܟܐ طيارة ܬܡܐ ܒܬ ܗܘܝܐ. ܡܐ ܒܣܝܡܐ ܗܕܟ ܩܠܘܠܐ. ܐܢܬ ܗܪ ܡܛܝܬ ܐܢܐ ܒܥܒܕܢ ܠܟܝ ܦܛܪܬܐ. إن شاء الله. ܚܫܒܢ ܒܝܗܒܚ حتى فرنسيين ܟܡ ܐܡܪܝ ܠܝ ܦܙܢ ܒܠܚ ܠܟܝ فرنسا. ܐܡܪܝ لا، لا، ܠܐ ܩܒܠܢ فرنسا، لا رجاء. ܐܝܟܐ ܬܕܪܝ ܬܒܠܟ ܙܠܟ؟ حرام ܗܪ ܟܘ دكتور ܐܟܐ، ܗܪ محل ܩܫܐ ܟܒܢ. ܗܪ ܬܡܐ؟ إن شاء الله ܗܪ ܬܘܝܬ ܬܡܐ، وأكيد ܥܡܐ ܕܝܢ ܘܠܐ ܣܢܝܩܐ ܐܠܟܝ ܚܕ ܥܝܢܬܐ ܒܚܕܟܡܐ ܫܘܠܢ̈ܐ ܕܝܟܝ. أكيد. ܚܫܒܢ ܐܢ ܝܗܒܚ ܢܝܚܘܬܐ ܗܐ ܩܨܐ ܬܐ ܚܬܐ ܒܣܝܡܐ ܘܬܐ ܚܬܐ ܒܪܢܕܝܬ، ܘܒܫܡܥܚ ܚܕܐ ܙܡܪܬܐ ܘܒܕܪܚ ܓܗܐ ܐܚܪܬܐ. ܠܒܝ ܡܐ ܐܡܪܢܘܟ، ܩܨܕܝ ܟܡ ܥܓܒܢܘܟ، ܚܘܒܐ ܕܫܒܘܬܝ ܢܦܠܝ، ܛܠܟܝ ܒܢܬ ܚܠܢܘܟ. ܝܐ ܚܡܬܐ ܪܘܫܝ ܒܚܘܒܝ، ܛܠܟܝ ܕܝܩܕܐ ܕܠܒܝ. ܝܐ ܚܡܬܐ ܪܘܫܝ ܒܚܘܒܝ، ܛܠܟܝ ܕܝܩܕܐ ܕܠܒܝ. ܕܦܪܣܢܐ، ܐܝܐ ܕܚܘܒܝ ܩܕܡܝܐ، ܐܝܕܝ ܒܐܝܕܟܝ ܕܪܢܐ، ܥܡܟܝ ܐܘܪܚܝ ܡܫܪܢܐ، ܐܝܕܝ ܒܐܝܕܟܝ ܕܪܢܐ، ܥܡܟܝ ܐܘܪܚܝ ܡܫܪܢܐ. ܒܒܝ ܘܝܡܝ ܡܫܕܪܢܟܝ، ܥܘܡܩܐ ܕܠܒܝ ܒܕܪܢܟܝ، ܕܥܘܐ ܕܡܠܟ̈ܐ ܒܕܥܒܕܢܟܝ، ܙܥܘܪܢܐ ܘܩܒܠ ܐܨܠܝܐ. ܐܨܠܝܐ. ܐܠܝ، ܩܙܝܢ. ܐܨܠܝܐ. ܐܨܠܝܐ ܘܐܢܐ ܒܐܬܪܝ ܢܘܟܪܝܐ، ܘܠܒܝ ܠܐܬܪܝ ܒܠܗܝܐ. ܘܐܢܐ ܒܐܬܪܝ ܢܘܟܪܝܐ، ܘܠܒܝ ܠܐܬܪܝ ܒܩܪܝܐ، ܘܢܘܪܐ ܒܠܒܝ ܒܠܗܝܐ، ܠܟܠܗ ܐܬܪܝ ܘܢܫܘ̈ܬܝ، ܘܠܡܢܕܝ ܕܝܠܗ ܒܒܪܝܐ. ܟܡܝ ܙܠܝ ܘܠܐ ܐܬܐ ܠܝ، ܘܒܐܬܪܢ ܢܘܟܪܝܐ ܥܨܐ ܠܝ. ܐܢܐ ܠܒܝ ܕܡܚܟܢ ܗܘܐ، ܘܛܠܘܟܘܢ ܡܕܐ ܐܡܪܢ ܗܘܐ. ܟܘܕ ܟܐܬܐ ܐܬܪܝ ܠܒܠܝ، ܡܕܐ ܡܐܟܡܐ ܢܛܪܢ ܗܘܐ. ܟܡܝ ܬܡܐ ܡܚܙܐ ܠܝ، ܠܢܫܝܗܢ ܫܒܩ ܠܝ ܘܠܐ ܐܬܐ ܠܝ. ܘܐܢܐ ܒܐܡܪܢ ܛܠܘܟܘܢ، ܐܚܢܝ ܐܪܐ ܠܢ ܐܘܪ̈ܚܬܐ، ܘܒܐܬܪܢ ܐܝܬܢ ܚܘܙܢܬܐ، ܫܒܩ ܠܢ ܟܠ ܡܢܕܝ ܒܐܬܪܢ، ܡܢ ܡܠܐ ܘܡܢ ܐܪܥܬܐ، ܘܡܥܠܘܝܐ ܒܝܬܘܬܐ. ܒܐܬܪܢ ܟܡܝ ܠܢ ܚܢܦܝܐ، ܘܐܚܢܝ ܐܢܫ̈ܐ ܩܕܡܝܐ، ܘܠܒܢ ܒܨܦܝܐ ܡܝܐ. ܗܝܟܐ ܝܘܚ ܠܒܠܢ، ܘܟܒܝܪܐ ܙܕܥ ܠܢ ܠܝܠܢ، ܘܕܠܐ ܗܘ ܚܠܝܗܢ ܡܚܠܢ. ܘܐܚܢܝ ܒܐܬܪܢ ܢܘܟܪܝܐ، ܠܒܢ ܛܠܘܟܘܢ ܒܠܗܝܐ. ܠܐ ܐܡܪܘܬܢ ܒܠܒܘܟܘܢ، ܒܘܫ ܝܘܚ ܦܨܝܚܐ ܡܢܘܟܘܢ. ܠܒܢ ܝܠܗ ܓܒܘܟܘܢ، ܘܕܡܥܢ ܚܒܝܚܐ ܒܕܡܥܘܟܘܢ. ܘܫܘܕ ܝܘܚ ܗܘܐ ܒܐܘܪ̈ܚܬܐ، ܘܦܝܫܠܢ ܦܪܝܣܐ ܒܕܘܠܬܐ، ܟܓܝܠܘܚ ܟܠܢ ܠܢܫܘܬܐ، ܘܐܢܫ̈ܐ ܕܐܬܪܢ ܘܕܡܬܘ̈ܬܐ. ܟܓܝܠܘܚ ܠܚܘܒܐ ܘܢܫܘܬܐ. ܫܘܕ ܝܘܚ ܒܢܘܟܪܝܘܬܐ، ܐܪܝܐ ܐܘܪܚܐ ܕܥܕܬܬܐ، ܘܟܥܒܕܚ ܗܘܐ ܫܝܪ̈ܘܬܐ، ܒܟܠܗ ܚܘܒܐ ܘܢܫܘܬܐ. ܟܓܡܥܚ ܗܘܐ ܒܥܐܕܘ̈ܬܐ، ܫܘܕ ܝܘܚ ܒܢܘܟܪܝܘܬܐ، ܘܚܫܬܢ ܒܥܝܫܐ ܡܬܐ. ܟܡܒܣܡܘܚ ܠܒܘ̈ܬܐ، ܘܟܝܙܚ ܠܟܠܝܗܝ ܕܥܘ̈ܬܐ، ܘܒܘܫ ܟܒܪ ܠܬܥܙܝ̈ܬܐ. ܐܚܢܢ ܝܘܚ ܐܨܠܝ̈ܐ، ܘܕܡܢ ܠܐ ܟܦܐܫ ܡܝܐ. ܘܐܚܢܢ ܝܘܚ ܐܨܠܝ̈ܐ، ܘܕܡܢ ܠܐ ܟܦܐܫ ܡܝܐ. ܒܣܡܐ ܓܢܟܝ. ܒܣܡܐ ܓܢܟܝ ܡܚܪܬܐ. ܐܡܝܠܐ ܕܝ، ܟܡ ܫܢܬܝ، والله ܟܡ ܚܕܪܬܝ. والله ܡܨܪ ܡܒܟܝܐ ܠܢ ܕܝܘܐ. ܠܐ ܥܙܝܙܬܝ ܒܣܝܡܐ. ܐܡܝܪܝ ܕܐܡܪܢܟܝ ܚܕܐ قصيدة قبل ما ܕܦܠܛܢ، لأن ܐܢܬܝ ܚܨܐ ܫܘܠܐ ܘܫܒܩܢܟܝ ܒܫܠܡܐ ܘܓܝܢܟܝ ܒܣܝܡܬܐ ܘܟܒܝܪܐ ܝܘܚ ܦܨܝܚܐ ܒلقاء ܡܢܟܝ. ܦܘܫ ܒܫܠܡܐ ܥܙܝܙܬܝ. ܥܡܟܝ ܘܐܝܟ ܙܠܟܝ، ܚܠܐ ܘܕܠܠܝ ܥܙܝܙܝ. ܘܫܠܡܐ ܬܐ ܫܡܥܢ̈ܐ ܥܙܝܙ̈ܐ ܡܝܩܪ̈ܐ. ܒܣܡܐ ܓܢܟܝ. ܒܣܡܐ ܓܢܟܝ ܥܙܝܙܬܐ. ܒܫܠܡܐ ܟܠܘܟܘܢ. ܫܟܪܚ ܠܟܝ ܟܒܝܪܐ ܚܬܐ ܒܪܢܕܝܬ ܠܐܢ ܡܚܪܐ ܚܠܘܝܐ ܕܟܡ ܩܕܡܬܝ ܛܠܢ، ܟܡ ܡܫܡܥܬܝ. ܕܦܪܣܩܠܐ ܟܠܕܝܐ ܕܟܠ ܫܡܥܢܬܐ ܥܙܝܙܬܢ ܒܣܡة صفار، ܐܕܝܘܡ ܟܬܒܠܗ ܚܕܟܡܐ ܡܚܪ̈ܐ ܚܨܝܨܐ ܛܠܗ. ܡܣܬܗܠܐ. ܡܣܬܗܠܐ حبيبتي. ܫܡܥܢ ܥܙܝܙܐ، ܒܣܠܡܘܢ ܚܝܠܐ، ܢܛܝܪܘܟܘܢ. ܢܛܪ ܥܙܝܙܟ ܥܙܝܙܬܐ. ܫܡܥܢ ܥܙܝܙܐ، ܒܬܪ ܡܫܡܥܠܢ ܐܢ ܙܡܪ̈ܝܬܐ ܚܠܘܝ̈ܐ ܕܗܘܐ ܡܓܒܝܐ ܛܠܢ ܐܡܢܢ ܡܝܩܪܐ عدنان منصور، ܘܫܡܥܠܢ ܐܕ ܡܚܪܐ ܒܣܝܡܐ ܡܢ ܚܬܢ برناديت شمعون. ܕܐܗܐ ܒܕܥܪܘܟ ܠܒܘܩܪܢ ܐܡܬ، ܐܘ محاورة ܕܝܢ ܫܬ ܐܡܘܟ، ܐܡܬ باسمة صفار ܡܢ ܐܬܪܐ ܕܐܠܩܘܫ. ܐܚܢܢ ܐܕܝܘܡ ܠܐ ܝܕܥܠܢ ܕܐܟܝ ܝܠܗ ܐܠܩܘܫ، ܐܝܬܢ ܡܛܪܐ، ܩܪܬܐ ܝܠܗ، ܕܐܟܝ ܝܠܗ ܓܘ ܓܒܘܟܘܢ؟ زين، ܐܡܐ ܐܚܢܝ ܦܝܫ ܓܘ ܕܝܢ ܕܐ ܕܝܘܟܘܢ ܐܘܪܘܦܐ، زين، ܚܘܫܟܐ ܫܡܫܐ ܗܘܐ. ܦܠ ܓܕܝ ܡܛܪܐ ܛܦܢܐ، ܥܨܪܬܐ ܦܠܛܠܗ ܫܡܫܐ. ܐܢܐ ܦܝܫ ܟܕ ܦܝܫܠܗ ܕܘܢܝܐ. ܐܫܬܐ ܕܐܟܝ ܝܠܗ بهار ܓܒܘܟܘܢ، ܘܠܐ ܒܗܪܬܐ ܠܐ بعد؟ لا، لا، بهار، شكله ܚܘܫ بهار ܝܠܗ، ܒܣ ܝܠܗ، يعني، ܩܪܝܪܐ. يعني ܠܟܝ ܐܢܐ ܚܙܢܐ، يعني ܠܐ ܝܠܗ ܗܕܟ ܫܬܐ. كبير حوادث ܒܪܝܐ، يعني كبير حوادث ܒܪܝܐ ܒܥܠܡܐ. يلا. يلا. إن شاء الله خير، إن شاء الله خير. إن شاء الله خير ܒܘܪܟܬܐ. يا. ܗܐ ܚܬܐ رانيا. ܫܠܣ ܗܘܐ ܠܝ ܐܢܐ ܡܢ مسرح. ܐܢܐ ܗܡ. ܫܬ ܐܝܕܘܟ ܡܝܬܘ ܡܪܝܬܢ. ܟܒܚ ܥܒܪܚ ܚܢܐ عموقة ܒܓܘ مسرح ܘܒܓܘ ܐܢ تمثيليات ܘܟܘܬܬܐ ܓܘ live. ܓܗܐ ܓܗܐ ܚܙܚ ܐܝܬܚ ܝܪ ܙܥܘܪ̈ܐ. ܐܢ ܝܠ ܙܥܘܪ̈ܐ ܕܝܚ ܟܡܠܦܬ، ܠܐ ܝܠܗ ܥܣܩܐ ܗܐ قصة ܡܠܘܦܝ؟ ܘܐܝܬ live ܝܘܬ، يعني ܠܐ ܒܚ ܥܝܕܬ ܓܗܐ ܐܚܪܬܐ مشهد. يعني ܬܐ ممثلين ܕܐܡܪܚ، ܐܢܐ مشكل ܟܗܘܐ، ܘܓܗܐ ܓܗܐ ܬܪܕܝ ܟܗܘܐ. إيه، نعم. بالنسبة ܠܝܪ ܙܥܘܪ̈ܐ، لأطفال يعني. نعم. ܐܢ ܚܕ ممثل، يعني ܟܒܝܠ ܚܕ قصة ܡܠܘܦܐ، ܒܣ ܟܫܩܠ ܥܩܠܗ ܩܠܘܠܐ. نعم. ܘܕܐܟܝ ܕܐܡܪܝ، يعني ܦܝܫܠܗ ܡܢܕܝ عادي، عادي، عادي. ܕܐܟܝ ܠܐ ܣܝܢ ܫܠܘܬܐ، ܗܕܟ ܦܝܫܠܗ تمثيل ܓܒܢ. نعم. بلى. طبعا ܚܬܐ باسمة ܕܚܫܠܗ ܪܒܐ ܡܢ وسام ككا الألقوشي، ܟܐܡܪ وصلوا سلامي ܬܐ باسمة ܘܟܝܗܒܠܟ ܬܪܝ ܘܪ̈ܕܐ ܣܡܘܩ̈ܐ. ܐܠܗܐ ܢܛܝܪܘܟ ܕܠܠܝ وسام، ܗܝ ممثل ܕܝܝ الأول ܚܕ. يا. ܫܠܡܢܬܐ وسام. 15 ܫܢ̈ܐ، 16 ܫܢ̈ܐ ممثل ܕܝܝ وسام. طبعا أكيد، ܫܠܡܢܬܐ وسام، ܘܗܡ ܕܚܫܠܗ ܪܒܐ ܡܢ أستاذ عصمت، ܐܟܐ ܡܢ ܐܬܪܐ ܕسانتياغو، ܟܐܡܪ ܠܟ ܒܣܡܐ ܓܢܘܟܘܢ، ܐܝܬ ܘست برناديت، ܠܐܢ ܫܘܠܢ̈ܐ ܚܠܘܝ̈ܐ ܕܝܬܘܢ ܩܕܡܝ ܬܐ ܥܡܐ ܕܝܢ ܣܘܪܝܐ. أكيد. ܐܝܬܢ، العفو، ܚܬܐ جنان. نعم. ܚܕܐ ܬܢܝܬܐ ܒܣܝܡܐ ܡܢ ܡܚܘܪܢ ܡܝܩܪܐ وليد خراط. بلى. ܟܐܡܪ، ܐܠܩܘܫ ܝܡܐ ܝܠܗ ܘܠܬܐ ܚܬܐ ܘܠܟ ܥܠܝܐ ܐܠܐ ܚܡܬܐ. ܒܣ ܡܓܝܢܘܟ ܠܐܢ ܬܢܝܬܐ، ܐܚܢܝ ܟܐܡܪܚ، ܐܠܩܘܫ أكيد ܐܝܬ ܚܬܘܬܐ، ܟܠ ܡܬܘܬܢ ܕܝܠܗ ܚܘܕܪܢܢ، ܐܚܢܝ ܟܠܗ ܟܡܚܫܒܢܚ ܣܘܪ̈ܝܐ ܕܚܕܕܐ ܝܘܚ، ܟܠܢ ܐܚܢܘܬܐ ܝܘܚ، ܟܠܢ ܚܕ ܠܒܐ، ܘܟܠܢ ܟܪܚܫܚ ܒܚܕܐ ܐܘܪܚܐ ܕܝܠܗ ܕܡܪܢ ܝܫܘܥ ܡܫܝܚܐ ܘܒܣܡܐ ܓܢܘܟ أكيد. أكيد. طبعا، ܟܒܢ ܒܩܪܢ ܥܙܝܙܬܢ باسمة، ܗܕܟ ܐܡܘܟ إخراج أو تأليف مسرحيات، ܟܬܒܬ مسرحية كاملة، ܠܐ ܝܠܗ ܡܢܕܝ ܣܗܠܐ ܡܢ ܬܚܡܠܬܐ، ܬܚܛܪ ܐܢܫ ܗܡ ܕܡܛܝ ܓܒܝܗܝ ܬܚܡܠܬܐ ܘܗܡ من إنه ܕܓܚܟܝ ܘتقضي وقت ܚܠܘܝܐ، إنه ܚܕ معالج ܐܡܘܟ مسألة معينة ܓܘ ܕمجتمع بطريقة فكاهية ܫܬ ܐܡܘܟ. نعم. ܗܕܟ مسرحيات ܟܘܕܬܝ، يعني بغض النظر ܐܢ ܗܘܐ ܚܫܢܝܬܐ، ܡܦܨܚܢܝܬܐ، ܟܐܬܐ ܠܟ نقد ܡܢ نقاد، ܐܡܘܟ ܡܢ ܐܢܫ̈ܐ ܕܪܝܣܐ، ܡܐ نقد ܟܐܬܐ ܠܟ؟ لا حرام، يعني نقد ܟܐ ܐܝܬ ܚܠܘܝܐ، يعني ܠܐ نقد ܕܐܡܪܚ ܠܐ ܥܕܘܠܐ، ܒܣ يعني ܟܠܗ ܓܦܐ ܓܦܝ. نعم. ܘܟܠܗ ܟܐܡܪܝ ܚܫ ܕܘܟܘܢ. يعني ܡܢܕܝ، يعني ܠܐ ܝܘܚ ܒܥܒܕܐ ܡܢܕܝ ܕܐܡܪܚ ضد ܚܕ ܐܢܫܐ، ضد ܚܕ شخص، ضد ܚܕ، يعني ܡܢܕܝ ܥܕܘܠܐ واقع ܟܘܕܢ ܕܐܡܪܚ ܐܢ ܩܡܝܬܐ ܘܐܢ ܕܐܗܐ. بلى. هل إنه ܚܙܬ ܓܢܟ، ܚܙܬ ܓܢܟ ܓܘ ܕܐܡܘܟ مسرحيات، ܟܬܒܬ مسرحيات، ܕܚܫܢ̈ܐ ܒܘܫ ܟܒܝܪܐ، ܕܐܡܘܟ فكاهية ܡܦܨܚܢ̈ܐ؟ زين، ܐܘ ܕܐܗܐ ܐܢܫ̈ܐ ܡܐ ܟܐܡܪܝ ܛܠܝ، ܟܐܡܪܝ ܗܘܐ ܒܣ ܐܕܠܢ ܕܐܗܐ تمثيليات ܬܗܘܐ ܟܠܗ ܡܓܚܟܢܐ. ܐܝ، ܟܐܡܪܝ ܕܥܙܠܢ يعني ܡܢ ܗܕܟ، ܥܒܕܠܢ ܡܓܚܟܢܐ. ܐܝ ܐܡܝܪܝ ما يخالف ܚܝܝ، لأن ܐܢܐ ܥܕܘܠܐ بصراحة ܐܝܬ ܠܝ ܥܒܕܐ مسرحية ܪܒܬܐ ܝܠܗ كبيرة ܟܒܢ ܕܥܒܕܢܗ. بلى. ܕيسيرة. يسيرة ونفتح المسرح. يعني ܐܝܐ قنبلة ܗܘܐ ܕܝ ܥܒܝܕܐ ܠܝ المسرح. ܠܝܬ ܗܘܐ ܐܢܫܐ ܕܠܒܚܐ ܠܗ. بلى. ܒܣ ܐܝ يعني لازم ܕܥܒܕܢܗ ܐܝ ܕيسيرة. ܪܒܬܐ ܝܠܗ ܡܛܘܠܐ كبيرة. بلى. ܐܡܘܪܝ ܐܝ ܕيسيرة ܐܬܐ ܠܗ ܬܚܡܠܬܐ ܡܢ ܐܚܘܢܟ إنه يسيرة ܠܗ، يعني ܗܠ ܕܐܗܐ ܟܪܥܫܬ إنه ܐܘ ܕܡܦܬܩܬܚ ܘܟܒܬ ܕܐܪ، ܟܒܬ ܕܚܙܝܬ ܩܡܟ، ܡܐܟܐ ܐܬܐ ܠܗ ܬܚܡܠܬܐ ܟܬܒܠܟ مسرحية يسيرة؟ ܘܐܢܐ ܐܚܘܢܝ ܟܡ ܬܚܡܠܢ ܓܗܐ ܗܠ ܝܘܡܐ. ܟܐܡܪܢ ܗܪ ܟܠ ܚܕ ܒܝܢܐ، ܘܠܕܝ ܕܐܩ ܠܬܪܥܐ، ܘܠܕܝ ܗܕܟܐ ܐܡܪܝ ܘܒܣ، ܘܠ ܚܕܝ ܕܐܩ ܠܬܪܥܐ. يعني ܗܘ ܝܘܡܐ ܡܢ ܡܨܠ ܟܡ ܚܒܪܝ ܠܝ كبير جماعة ܡܫܠܡܢ̈ܐ، ܐܡܝܪܗ كده ܬܡܩܕ ܒܓܢܐ ܫܡܢ̈ܐ مسيحيين ماكو، بس كله مسلمين. ܐܡܝܪܝ ܟܐ، ܐܡܝܪܗ بس خلاص باسم، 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 مليت ܡܢ. يعني كبير ܟܡ ܒܫܪܝ ܠܝ، يعني ܟܐܡܪܝ ܠܝ. ܐܡܝܪܝ ܟܐ ܘܐܝܡܢ ܘܕܐܟܝ. أكيد، ܐܚܘܢܐ ܚܕ ܡܢܕܝ ܪܒܐ ܝܠܗ، ܬܡܠ ܝܘܚ ܒܬܚܪܐ ܐܢܐ ܘيعني ܪܝܒܐ ܝܘܚ ܒܬܚܪܐ ܚܕܐ ܡܚܟܝܬܐ ܕܐܟܝ ܩܨܬܐ ܝܠܗ ܙܥܘܪܬܐ. ܐܝܬ ܗܘܐ ܚܕܐ ܒܟܬܐ، ܗܘ ܡܬܠܐ ܝܠܗ طبعا، بس ܘܠܐ ܥܒܝܕܐ على شكل ܩܨܬܐ. فܐܝܬ ܗܘܐ ܚܕܐ ܒܟܬܐ ܕܪܐ ܠܗ ܩܡܗ ܒܪܘܢܗ عزيزة ودلالة، ܘܐܚܘܢܗ عزيزة ودلالة، ܘܓܘܪܗ. ܐܡܝܪܗ ܚܕ ܡܢܝܗܝ لازم ܦܐܫ ܩܛܝܠܐ. ܡܢ ܡܓܒܝܬ ܐܝܬ ܬܕ ܩܛܠܝ ܠܗ ܘܐܢܝ ܬܪܝ ܐܚܪ̈ܢܐ ܕܦܝܫܝ ܒܚܝܐ. فܐܝܡܐ ܡܢܢ ܢܦܠܐ ܒܐܬ موقف ܐܠܗܐ ܕܠܐ ܥܒܕ يعني. ܒܚܝܪܐ ܒܓܢܗ. ܡܓܘܒܐ ܠܗ ܚܕ بحيث ܬܠܬܢܐ ܦܠܛ ܠܗ ܦܪܓ ܐܠܝܗܝ. ܐܡܝܪܗ ܐܢܐ ܡܓܒܝܢ ܐܚܘܢܝ. زين، ܩܐܝ ܐܚܘܢܟܝ؟ ܐܡܝܪܗ ܓܘܪܝ ܐܢ ܩܛܠܘܬܢ ܝܠܗ ܐܝܬܢ، ܐܡܢ ܒܥܝܢ ܕܓܘܪܢ ܐܝܬܢ ܚܕ ܐܚܪܢܐ ܒܓܘܪܢ. بس ܘܒܪܘܢܝ عزيزة ودلالة، ܗܡ ܐܢ ܩܛܠܘܬܢ ܝܠܗ ܓܘܪܝ ܘܠ ܦܝܫܐ ܡܬܝܢ ܚܕ ܐܚܪܢܐ. بس ܐܚܘܢܝ ܐܢ ܙܠ ܡܢ ܡܝܬܐ ܠܛܠܝ؟ ܥܕܠܬܐ ܝܠܗ. ܟܠܗ ܦܠܛ ܠܗ ܦܪܓ. هي المهم ܦܝܫܐ ܠܐ ܙܠ ܒܐܩܠܬ̈ܐ. ܩܝܬ ܟܘ ܚܕܐ ܩܨܬܐ ܟܐܡܪܚ ܐܟ. ܐܟ، ܐܝ. يعني ܐܟ، ܐܚܘܢܐ. ܥܕܠܬܐ ܝܠܗ. ܐܠܗܐ ܢܛܪ ܐܚܘܢܘ̈ܬܟܝ ܐܢ ܕܝܠܗ ܦܝܫܐ ܘܐܠܗܐ ܡܝܪܐ ܚܝ̈ܐ أكيد. ܒܠܐ. ܐܡܘܪܝ أكثر مسرحية ܟܡ ܟܬܒܬ ܘܥܒܕ ܠܟܝ إخراج ܕܝܗ، ܐܢܫ̈ܐ ܦܝܫ ܠܗ ܒܓܚܟܐ ܒܓܚܟܐ ܘܗܠ ܕܐܟܝ ܬܚܪܝ ܠܗ. ܟܐܡܪܝ ܠܟܝ ست باسمة ܡܢܝܬܢ ܕܥܐܕܬ ܐܝ مسرحية؟ ܐܝ ܕܥܒܕ ܠܝ، أول ܓܗܐ ܡܘܦܠܛ ܠܝ ܒܪܘܢܐ الخارج. على أساس سفير. وبثر بالأخير ܟܡ ܡܕܥܪܢ. يعني ܟܠ ܡܢܕܝ ܟܥܒܕܢ ܐܢܐ بالأخير ܟܚܝܠܢ. يعني ܠܐ ܟܥܒܕܢ ܬܦܪܩܘܬܐ. نعم. ܘܥܒܕ ܠܝ ܐܕܝ ܕܝܬ ܡܪܐ يجوز ܐܝ عسكري ܕܘܢ ܥܒܕܬܐ سعيد سلو، ضابط ܘܢ ܥܒܕܬܗ. عربي مكسر. لأن عربي مكسر حتى ܡܫܠܡܢ̈ܐ ܟܒܥܝ ܠܗ. ܟܐܡܪܝ ما قد ܒܐܟܠ ܗܕܟ ܟܒܥܚ ܠܝ، يعني ܓܚܟܐ ܚܡܚܢܝ. نعم. ܚܙܚ ܡܝ الموضوع ܗܕܟ. ܩܐܝ مثلا ܓܘ ܕمسرحية ܟܥܒܕܘܬܘܢ ܝܠܗ ܒܣܘܪܬ ܠܐ ܒܠܫܢܐ ܥܪܒܝܐ؟ لا، ܐܢܐ ܐܝܬܢ ܓܗܐ تمثيلية ܟܥܒܕܢ، مثلا ܟܠܗ ܣܘܪܬ ܝܠܗ. ܓܗܐ ܩܕܡܝܬܐ ܟܘܝܐ. بس ܐܢ ܥܒܕ ܠܝ ܗܕܟ لقطات، يعني لازم ܕܥܒܕܢ عربي مكسر ܓܘܗ، أو ضابط، أو دكتورة. ܘܬܡܡ دكتورة، مراجعين. إيه، صح. يعني ܗܡ ܢܦܬܚ ܠܗ، إيه، ܗܡ ܢܦܬܚ ܠܗ ܕܐܗܐ. ܒܠܐ. ܚܝܛܐ ܕܦܬܘܐ. ܐܢܐ ܒܩܪܬܝ ܚܬܝ جنان ܐܝܬ ܒܘܩܪܐ ܕܐܡܪܬܝ ܐܝܡܐ ܡܢܝܗܝ ܒܘܫ ܓܚܟܬ ܓܘܗ، ܒܐܡܪܢ ܛܠܟܝ ܟܠܗ. ܟܠܗ؟ يعني ܚܕܐ ܒܘܫ ܒܣܡܬܐ ܡܢ ܐܚܪܬܐ ܘܥܕܘܠܐ ܟܡ ܓܚܟܝ. ܒܠܐ. ܘܐܢ مواهب ܕܝܬܝ ܐܢ ܡܛܥܠܢ̈ܐ، يعني ܠܐ ܟܢܚܦܝ ܟܡ ܚܠܩܝ ܓܢܝܗܝ ܠܐܪܥܐ، ܒܚܙܝܬ ܒܩܠܒܝ ܡܝ ܒܪܫܝܗܝ، يعني ܠܐ ܟܢܚܦܝ ومع إنه ܘܠܐ live. نعم. يعني ܘܠܐ ܐܢܫ̈ܐ ܒܚܙܝܐ، ܠܐ بس المسرح، ܗܪ ܒlive. نعم. يعني بس ܡܓܝܢܟܝ ܘܓܢܝܗܝ ܟܠܗ أكيد. ܫܬ ܐܡܘܟ جمهور ܕܝܟܝ ܠܐ ܝܠܗ بس ܐܡܘܟ ܐܢܫ̈ܐ ܕܡܬܐ ܐܘ ܐܢܫ̈ܐ ܕܡܬܘ̈ܬܐ ܕܝܢ. ܕܟܠ ܐܢܫ̈ܐ ܕܝܬ ܐܬܪܐ ܕعراق ܐܘ ܕܟܡܚܟܝ ܐܘ ܐܡܘܟ ܐܢܫ̈ܢ ܐܚܢܝ، بغض النظر عن القومية أو الديانة. ܗܪ ܐܢܫ̈ܐ ܕܐܬܪܐ ܕعراق ܟܠܗ ܟܫܡܥܝ ܐܘ ܕܚܙܝ مسرحيات ܕܝܟܝ. ܐܝܬ ܗܕܟ جمهور ܪܒܐ؟ ܐܢܐ ܐܝܬܝ حرام. إيه، ܐܝܬܝ. نعم. ܐܝܬܝ من داخل ومن خارج. كبيرة ܐܝܬܝ، إيه. ܒܠܐ. ܥܒܕܬ مسرحيات ܐܡܘܟ ܒܠܫܢܐ ܩܪܕܝܐ، خاصة يعني ܐܝܬ المنطقة الشمالية. ܐܝܬܢ ܐܡܘܟ خاصة اشتباكات. ܐܢ ܓܙܬ ܡܢ ܫܘܩܢ̈ܐ ܕܝܗܝ، ܐܢܝ ܟܐܬܝ ܠܡܬܐ ܕܐܠܩܘܫ كسياحة وحال، فܟܥܒܕܘܬܘܢ ܒكردي؟ كردي ܘܢ ܥܒܕܬܐ، نوروز ܗܘܐ، ܥܒܕ ܗܘܐ ܠܝ ܚܕܐ كردية، ܗܡ باتحاد ܟܡ ܥܒܕܢ ܗܘܐ ܠܗ، وكبير ܐܢܫ̈ܐ ܐܬܝ ومسؤولين ܟܠ ܥܠܡܐ ܐܬܝ ܗܘܐ كبيرة. ܒܠܐ. يعني أحسن تمثيلية ܗܘܐ ܗܡܝܐ، إيه. ܒܠܐ. بس ܒܣܡܬܐ كبيرة، ܟܡ ܒܥܝ ܠܗ كبيرة. يا ما ܗܘܐ فكرته؟ زين، ܫܝܠܝ ܗܡ ܟܡ ܢܫܝܢ، ما أنا ما قدتي مشاريع ܒܪܫܝ كبيرة. زين ܒܝܬ ܒܠܝ ܗܡܝܐ، بس ܡܙܘܢܐ ܢܦܬܚ، يعني من زمان، زمان. أكيد ܘܠܬܐ ܐܬܝܐ ܒܒܠܟܝ، ܟܒܢ بس ܕܐܝܕܢ، ܟܠܢ ܟܝܕܥܚ ܐܚܢܝ ܓܘ مسرحيات، ܠܘ ܓܘ حتى تمثيل، ܟܘܕ ܟܗܘܐ بعيادة مشاهد، ܓܒܪܐ ܚܕܟܡܐ مواقف ܡܓܚܟܢ̈ܐ أو مواقف محرجة. ܡܚܟܝ ܠܢ ܚܕ موقف ܡܢ ܕܐܢ مواقف ܕܓܒܪܐ ܥܡܘܟܘܢ. يعني ܕܐܟܝ ܠܐ فهمني؟ مواقف ܕܓܒܪܐ محرجة ܓܘ، يعني ܕܐܡܪܚ ܒܓܘ مسرحية. ܡܐ ܟܐܡܪܚ تدريب؟ إيه. تدريب أو ܗܡ ܐܢ ܗܘܐ live ܟܐܬܐ ܗܪ ܐܝܕܝ ܬܘܠ ܒܦܠܚܐ ܘܠ ܡܛܥܘܠ إيه الدور ܟܢܫ نص. إيه. بعدين ܟܦܠܛ ܡܚܟܝܬܐ ܒܟܝܦܗ ܟܦܐܫ ܡܚܟܝܐ. ܥܕܠܬܐ ܝܠܗ. ܒܪܝܐ ܓܒܐ ܚܕܟ ܡܢܕܝܢ̈ܐ؟ ܥܕܠܬܐ ܝܠܗ. ܡܚܟܝ ܠܢ ܚܕ موقف محرج ܗܘܐ ܠܒܪܝܐ ܡܓܚܟܢܐ. ܒܠܐ، ܐܝ ܟܐܡܪܢ ܬܐ ممثلين ܕܝܝ. ܟܐܡܪܢ ܛܠܝܗܝ ܐܢܐ، ܐܝ، يعني، ܐܢ ܓܠܛ ܠܘܟܘܢ، معبروا له أختون، يعني معبروا له أختون من لبوخن، بس تو مندي عدولة. يعني مو مندي لا حلوية، مندي عدولة معبروا له. وهم جو مسرح كمرنا، وهم جو تمثيل كمرنا. بلى. وكد كون مدربي، إيثن يعني ضد كمرة مواقف، أنا كميثن مقخكي. إيه والله أنا كميثن مقخكي. كد كون مدربي. بلى. كبيرة. أكيد، أكيد. عزيزتن، دهشت دأرخ ارتقاي الأيمة وهوثة التغذية أموخ واد الجل، واد إكسسوارات، مخوات محنقيات قميثة وآي، خاصة جل قمايد ديماثن ببواثن وحالة. أيت موهوثة دي كم شقلت تميمة. أميرة غدها عود بياذا كمية ربثة دي إكسسوارات اتخ مسرحيات محضورة خشون. فمحكي لن هذا من ديان ميكا كم حصلت إيا سباقة تأواذا. مثلا، ديخ كوذا ديزاين ديح، تشكيل ديح. اتخ مثلا تخملت بالغ إنه بقميثة لو شي وهذا قردنا شت أموخ. فميكا اتخ هذا ديزاينات. لو كله بوذا تهرخ شكله. زين، أني دو مريخ أخني ما قديبا الوسطى كل مثواثة لقبخ الضيعة. لقبخ الضيعة كل مثواثة. ثانيا، الوسطى تراثي ما قديبا دار بالة اللح. نعم. من أنا لا درين بالي اللحا ولا دار بالي اللحا يزل ضعلة. تخاطر تقايم جيل خاثة، جيل دها تقايم خنا. طبعا دها ستريجي، ستريجات إلى دها، وشورتات إلى. دها لك مع طرفي. دا بس ما قد البثاية زونا، يوما، وشاتا، ويرخا، بشي لبع على أنا الوشت قميثة. جل قديم بشي لبع على. كوذي مناسبات. هاي. نعم. يعني كل اللي أني، أنا وين مرتاح قام سرشن، ما قد نزل جمدانات وبشمة وبوشيات دوني بخروة. وطبعا هذا دخيلة بورايا. نعم. أني واوي بركة وخير. ربي صفية ونظيفة وعلى نياتي واوي. ويعني ناس أبرياء، أبرياء. نعم. مدها، والله مدها. نعم. على كل. وأني جلي أنا عدولك درم بلا اللي دها وان بلاخ خني وان بواذا ميري تمل تخاثم برناديت. وان بواذا دها تقريبا شؤ 30 كراثة نثياثة. شؤ 30. تيجانخ، ليتخ معونخ، هر تيجانخ بياذي؟ لا، ما معني. شو لا كذا مع بنشو، لا، لا. كبت أثنى أنا معانا، بس مخزلي، أرخا وأنا بوذ النخلي. حلوة، حلوة تيتا. وبس، أو مخنا 15 زو كراثة وذري، بس أو بخيو مخا. بس قطنا محكتخ العفو خاثة باسمة. بقارة خاثي جنان حلوية وكبيرة، دميرة طالخ ميكك مثيتي إن خمر وإن ليرو، يعني، تاما لكذا إن بماثد ألقش ولا فريه جيبوخن، بس إن ليلة بألقش ميكك مثيتي. لا، طبعا كيس خل دهوك زونني. نعم. وأني خمري لك، أني قردني، كم مرغلي، قردني، يعني تقاليد إلي، ما غني قمة. نعم. لو شي قردن الديوة. الديوة. أنا، نعم، دا هذا تقليد. نعم. فأني قردن وكراثة أنا بيدي كوذن كله كوشية، كماري، أنا كله بيدي كوذن. بس مجانا. ما شقت قبايا ولا شو لا، أنا خياطة. نعم. خاثة عزيزتة، شت أموخ الأن قردنة، ميري طالخ، مثلا ديزاين دياي، اتخ مثلا تخملت بقميثة ديخ، لو شي وناش، هذا موديلات، لأنه مثلا قالت مسرحية غزين، كل غدا ولا الوشت قردنة غير شكل الأوخنة. كم شخلب. إيه. كم أموخ ديزاين اتخ، كم شكل اتخ؟ لا، أنا دي كلها خمسة وكوذني أنا. بالنسبة لي كلها خمسة يعني. ولا زيت خلصني. أو مرتنا فيسبوك. خلصت لي عجبتهم قوي. نعم. أني وأني كيراتا. أنا خمسة وكوذن من دي. يعني أنا مختلف خال خنا، خا قصة على أساس خمرك مبدلنا كوذن غير يعني شكل ديكور، بس كلها خمسة وكوذن. أمور إيثن ناشك زوني منخ هذا من ديان، يعني مثلا زوني جلد ألقش وآبس كبلي قردنة وأني إكسسوارات كذا تبقى مثلا لو شي كبيرة دهوة، يعني خاصة باث بختة من نطوب، من قردنة، من إداثة وآي، ودها ليثن، يعني ليبخا محاصل الدهوة دائما. بش لي قليلة الدهوة، يعني بزال خاقي بتقناية ليثن هذا من ديان. فآية كوذة يعني كم زبنة تناشة أو كياوة تناشة؟ زين، أنا عندها، أنا ديت ماري يماثن كله ديوة لو شيوة. إيه. يعني دا أنا يمي أخني حيل زنقين وخا، زنقين دلقش أخني وخا. نعم. على مزت. يعني إيه، يعني زي يمي إيث ܗܘܐ كراثة رابا ديوة، صليوة رابا ديوة، قرمياثة، إسقياثة، ديوة، نطوبة، يعني كل ديوة ودية. بلى. نعم. إيجا ظروف كسلة وزي لك ظروف ذي كل خا، يعني ذيك باش ناشا. إيه. ذكا على طول هذا. بلى. هاي كلها كم زبنة ولا وقتها. يعني إيثن ده غداني أنا كم أجران أو أجوري أو زبوني مثلًا، موصلي بدلات هذا. بلى، بلى. بس مجيانخ لن كمار حلوي ديخ بغزايا. إيه. قبايا كمر كراثة قردانة، هاي بدلة لخمسة من دي. بس مجيانخ لن شولان. خاصة عزيزتي، بس كوتت مثلًا جل أو إكسسوارات ناشت ماثة ألقش ديخلو شو قميثة، لو أن مثواثة خلنا كذا كل ماثة هي كلها نفس المنديل، أو قبايا وأن شقتيلة، بس غدا كريثة وغدا خصة يرختة وخصة نقشك مشخلبي. فمثلًا إن ثليناش من ماثة ألقش أو بطنايو أو أن مثواثة خلنا تلكيب آثرنايو. كبي دأوذتي خمندي، جل، ميزار، خمندي، إكسسوارات. كوذتي دماثة دية، لو بمتي، لا، أنا بس كذا ماثة ألقش، إيه بيت أوذن نوخن دية مندي. لا، أنا كل مثواثة بيد أوذن، شت قوذ لي تلك بنيثة. وما كبر سمح دها ولا أدوي ولا ميري بوشيد بأيد مش مح بقدي أي بطناي. وشت قثيل اللي من ألمانيا كبي ودوذن ولا تقريبًا 50 بدلات كل مثواثة. نعم. 50 بدلات. 50. ميري طالي لا دها، ثلاثة مجال. بلى. ميري ما يخالف، مش هتطلع خبرة وبوذتني لي إن شاء الله. إيه. خا بقارة كريا قمت خسراني هم بأورا بقارة خنا. نعم. بوشيت ألقش كم شخلبة البوشيات دمثواثة خنا. هذا خيرة. لأنه أنا كتخرنو على محسلة صوتي دريا ولا قاوت من خالة. يعني ليلة من خلته. لك أسرع ولا كل يوم. هرو لصرته وثته. وخشو انت تي طبقة ليلة، يعني ليلة قطعة كبيرة. إيه، مناتي دأمتن وتمشمت شمان عزيزة، بوشيت ألقش ديخ كوذيلة، من قماش دياح، من اليفتح، إيثن كلوتا خشون وإيثن يعني أي جمدان طوبتح. إيه، نعم. فمحكي لنا إلا قصة. زي بوشيت ألقش دمرة كتخك مختلفة، أو نفس البوشيات إلى، بس كتخك مختلفة الوشتح يعني. نعم. يعني ده أخني تسقوبة وبيقوبة بطنك مختلفة. إيه. تسقوبة دريا جوجاثة كبيرة وإصرتي غير شكلي لا. أخني إصرتان يعني بش هذا برستيلا. إيه. وليبة جوجاثة كوم دارخلا وخمرة وكسنة. وكتغدي تبارك لوتا، دريانا قاوح وديوح ونطوبة ديح. وجوجاثة قشة مبطرة ألوان. هاي ذا القشيلة. ما قماش فضي لو كومة، فضي وكومة. إيه. يعني فضي وكومة. إيه. أي كوا مثلًا إيثن غدقة خاطرانيا محكيلة، إيثن بوشية دأوة، وبوشية كلوشي لا بيوماثا عادي؟ لا، جمدان كويا. جمدان آية؟ جمدان كيصري لة يوماثا عادي، بوشية كويا بس مناسبات. بس لا، هذا خاثة باسمة؟ بلي خي، بلي. بلى. يعني أني جل حفلات. جمدان حقه وات بيثة لو شي ولا عاد بيثة لا. إيه. كداثي خوش أبواثا مسقلي وزوال الإيتا بوشية، إذا كشخة، إذا مرتوا هيبان، هيبان. عدلت إيه، عدلت إيه. وإتن ميزار هم تري شكل ميزار إلي. محكي لنا ميزار. ميزر سموقة، قصة مسمقان المشئثانة أو هم بيثيلو، بماثا عادي يعني. قطيوة بماثا عادي لو شيوان. وبنقشة ذو مناسبات، الخوش أبواثا وإذواثا ومناسبات. نقشة لين آوى دها بتتورى قيلو ليث، دها بتتورى ليث. بلى. إيه، فآوى أقرنيل كبيرة، كبيرة أقرنيل. إيه. نقش ديح مختلف، قصة نقش ديح يعني دمرخ صعبة. بلى. حلوية لو صعبة. إلا إن ليثن إن باقي ناشد يعني تحصلي لهذا ميزر، مكك حصلت طلي. أي كوتات. ده إيث غير ديكور، ده أنا وقلت لي غير ديكور. إيثن شريطات ألوان كوذن منح. بلى. شريطات ألوان كوذن. هذا خيط أنا كوذن. بس مجيانخ. طبعًا، أوخ بغزايا قد، نعم، أوخ بغزايا قد فيسبوك تبرز قالك الداية من داني فيديوهات ديتولا مشدرتي طالن عزيزتن باسمة. أم بغزايا خط أنت بيدخ جلابية. هم جلابيات كوذت؟ إيه، جلابيات كوذيل أني تي دمرخ تي كثامكم أجري تا ما كم نشمح تا حنة؟ حنة تنيشن. بلى. إيه. خكمة كلاشي جلابيات، خكمة كلاشي هنديات، خكمة كلاشي كرديات هذا. بلى. بلى. وبيوم الحفلة خكمة كيف كلاشي بوشية وجلدة قشوان شول. شو دمخ يعني عندكم أجرة جلابيات أو جلد قرداية هذا خمن؟ إيه، إيه. إيه، كم أجرنا مالي. نعم. وهمين بخزايا أني إكسسوارات من كيراثة، من داني كيراثة رابط ألقش. أموري أن كيراثة كاوي خفيف لو يقور، لأنه عاد كاوي يقور. نعم. إيه، يقور كود كاوي. أي نطوب هم كاوي يقور. آي ديخ ديخ إلي خفيفة إلي خص أسهل إلي. لا، لا، رندي لا همدي، لا، خفيفة لا، بس دها، بنات الدها وإنش الدها قصة نسات اللي لي. نسات اللي لي دها. لأن بداري لا، أوي، أوي، وش، وي، مثلي، أوي، ناثي زلة. ناثي زلة. يعني، بدل ديخ دارة ولا حيران أخري، ديخ دارة ولا 2 كيلو بنات يثي. على الدينا. بس ما لا خزت ونقبة ناثا. كاوي وبثيخة دخ، يعني نخيثة. ميقرة. ميقرة، إيه، بلى. بطل القى الشرفية نقبة ناثا. بس مجيانا خاتة بسيمة. كمان إذن أن شولان ديت وثت دها، وما شاء الله، أي أغضة كامل إلى مليثة بكل شول مشخلب ومسقلة. وتوثت معرض بن جلة؟ بس تعرض. باني جلة، جلة لا، علينا معرض بجلة لا. بلى. ميوارخ بس لوحات ديخ. فيعني أني ليت مبرتي معرض. إنت ما بظن معرض بجلة. يا كلهم دكوري كلوشي تاما زي سيلة كيس أجنبيات جيبي. بلى. كوري كل كلوشي له. أر كم شيء دي طلعي. يقدر يبوشيا، قد يقدر يبوشيا. جو قد يقدر القامة بوشيا، بوز على البطرة. أكيد الوشارة ما لبشن. أكيد، أكيد. هذا ما كمال بيت أجانب. بلى. عزيزتن باسمة. يا، اتخشلة مرابة من أمان الميقرة دي الزمارة آخا أموخ كوخوة من كوخوة الزمارة أثر سانتياغو إلى أصلح من ماثة ألقش عصام عربو. كاولا خشلة مرابة وكشاكر برسقالة كبداية إنه أخ مستضيف هذا دلالي عصام، عصام، دلالي عصام. يا. والبشماخ. طبعًا البشماخ أديو. أكيد. ومنيتن إنه متصل ومش ما ولا نغدز مرت الألقش. عدلتيلا. بلى. أيوة، أنا برسامة دار عليا، كم دريانا زمرت العصام. إيه. الكاميرا حليفة وتألقش. إيه. عدلتيلا. إتن شلامة من أمجد حنطية شماشديا ميقرة أمجد حنطية كيمر شلامة تبرسقالة كلدايا وتشماء عزيزة وتكلوخن وشلامة تكوخ ود ألقش باسمة صفار، تودي وقولاسة. بس مجيانخ. شكرًا وديع الصافي، شكرًا. أكيد، أكيد، بس مجيانخ وجيانخ لنتنيا تبسي. وديع الصافي، تخقل بأيت حياة. عدلتيلا، عدلتيلا. أكيد. طبعًا دها إذيلن اتخ أن موهويات مشخلبة. من خياطة، أخني قمايوثة خشولن بس كوذة جلد ماثة ألقش. بس دها بطلة لا. كل مثواثة. كل مثواثة. وهمين كوذة جلابيات اللي كبيرة، يعني، عسقلة وهذا خاصة تطريزة جلابية خليجية، يعني، كبيرة، كبيرة شولة. وهمين كوذة جلد قرداي حلوية لهمين. يعني، ألوان دي زاهية. الطيراي. نعم. همين كوذة إكسسوارات. أي يعني همين موهبة لآخر بأثرة أمريكا ناشك شقلي دروس. درس كبيرة هل كم يقري الأثمن دي آخر. إيه. آخا بلا لا درس ولا مندي. غزيلة الكيراثة بوضن مخواثي. غزيلة، يعني، ما شمح. قردنة. قردنة. وكوذة أخوثي. أموري كوذة خلخالة، لأن هم ناشت قميثة كمية ولا شي وخلخالة. نعم. قصي أنا ذي خلخالة، ذي أنا بقلي ضاع، وي بس وجل، أتعال عمي شيني. هاي لا. لا، لا جلت شو لخنا، لا جلت شو. شنا شلش ميت. بس أخني وشماء. بس. أموري كفة، كفة كوذت. ميلي؟ كفة، كفة. أي، هذا إسقاطة. كفة إيذا. أخ، شون قرمياثة، قرمياثة لو شي وقميثة. حسب طلبات، إيه، كفة لا، إيه، قرمياثة، إيه، بس حسب طلبات. نعم. إيه. لأنه كبو خاخد ما إذا أخت شمان عزيزة، كإكسسوارات، تيماثن، سوتاثن، قماية. ما هو وي، قردنة، نطوبة، كيراثة. كيراثة، قرمياثة. قرمياثة. وخلخالة. لا، أمرت خلخالة. مطان خلخالة كليلة. صليوة. أوه، صليوة، إيه، بلا. إيه، نعم. أخني هل دها ما شاء الله، آخا إنشن. كلوشي صليوة رابا. عدلتينا. نعم. إيه، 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 أنا رمي مثلا 10 كيلو دي. إيه. بلى. خشون غدا مقمد، بلطخ، أو خلصخ لا أثكليثة. بلى. لمحكي لني، كما حكين ولا تا خاثي جنان تم الغذاء هذا خمدي بكريوثة. ميري طالتا لعابة. كبرخلة. لعابات. بلى. شقلة والي خاثة باسمة وقاخر تمديرة والي خاي إلي وملبشة والي أنجل حلوية وذا والي خا مندي يعني دغ بمرخ تخرونة بس على شكل لعبة أو لعابة. بلى. محكي لن لت مندي. يعني لعابات ܝܠܗ جلد القش. إيه. ܕܐܗܐ ܘܠܐ ܐܢܫ ܡܘܨܝ، ܗܡ ܕܐ ܟܒܢ ܦܠܚܢ جلد القش، ܬܐ لعابات ܡܠܒܫܢܗ. ܗܡ ܬܐ أمريكا ܠܐ ܝܠܗ ܬܐ. أكيد. إيه، طبعا ܟܫܩܠܚ لعابات، ܟܥܒܕܚ ܠܗ ܡܢܝ ܟܡܠܒܫܚ ܠܗ، يعني ܕܐܡܪܬ ܐܢܫ ܕܝܪܚ ܫܘܦܝܬܝ. ܒܠܐ. ܝܥܢܝ ܕܐܟܐ ܬܐ ܝܡܝ ܥܒܕ ܗܘܐ ܠܗ 200 لعابات. ܒܣ ܟܠ ܡܬܘ̈ܬܐ، ܟܠ ܡܬܘ̈ܬܐ ܕܣܘܪܝܐ. ܡܠܬܐ ܟܡ ܫܩܠܐ ܠܗ ܟܠܗ ليلى العطار. ليلى العطار، ܐܝ ܕܟܡ ܡܬܘܐ ܠܗ ܒܒܓܕܕ. فنانة عراقية. رسامة ܗܘܝܐ. نعم، فنانة. ܦܐ ܐܬܐ ܠܗ ܟܡ ܫܩܠܐ ܠܗ ܟܠܗ ܐܝ. ܐܝ ܚܝܪܢ، ܥܒܕ ܗܘܐ ܠܗ معرض ܒܒܓܕܕ ܪܒܐ ܓܘܗ. حق ܝܠܗ. ܐܢܐ ܟܬܚܪܢ ܒܝܬܘ̈ܬܐ ܕܐܠܩܘܫ، يعني ܕܐܡܪܚ، يعني ܚܕ نسبة ܪܒܬܐ ܡܢ ܒܝܬܘ̈ܬܐ ܕܐܠܩܘܫ، ܐܝܟ ܕܥܒܪܬ ܗܘܐ، ܐܝܬ ܗܘܐ ܠܗ أوضة ܒܣ ܕܚܛܪ، يعني ܟܘܕ ܐܬܐ ܗܘܐ ܐܢܫ̈ܐ ܢܘܟܪ̈ܝܐ ܓܒܝܗܝ، لازم ܟܘܕ ܒܝܬܐ ܬܗܘܐ ܒܗ ܐܢܬܬܐ، يعني ܓܘܪܐ ܘܒܟܬܐ. ܘܟܠܗ ܗܘܐ ܘܫܩܝܠܐ ܡܚܠܬܐ ܐܣܬܪ. ܝܡܝ. أكيد، أكيد. ܐܡܘܪܝ، كمهرجانات. نعم، تفضلي. حتى ܬܐ ܒܝ عم رحيم، عم رحيم كتوش، ܘܐܘܬܐ ܗܡ ܬܐ ܓܘܪܐ ܘܒܟܬܐ ܘܬܐ هدية ܛܠܝ. نعم. حق ܝܘܬ. ܐܕܐ ܡܚܙܐ ܠܟܝ ܛܠܢ إنه ܚܕܐ مشاركة من مشاركات ܕܚܠܬܢ ܐܣܬܪ ܐܠܗܐ ܡܚܣܐ ܠܗ، يعني إن شاء الله ܬܗܘܐ ܒܚܕܐ ܕܘܟܬܐ ܕܡܠܟܘܬܐ ܦܨܝܚܬܐ. نعم. إنه ܥܒܕ ܠܗ ܗܕܟ ܫܘܠܢܐ ܘܒܪܐ ܠܗ ܚܕ مهرجان أو ܐܡܘ ܚܕ افتتاحية ܚܠܝܬܐ ܕܡܚܙܐ ܠܗ ܓܠܐ ܕܡܬܘ̈ܬܐ ܓܘ ܕܐܬܪܐ ܕعراق. ܐܝܐ ܕܥܒܕܬܐ ܗܕܟ ܡܢܕܝ، يعني ܐܡܝܪܐ ܚܕܐ ܪܢܝܐ إنه ܕܥܒܕܬܐ ܚܕ عرض أزياء ܓܠܐ. ܒܣ ܐܝܬܢ معارض، ܒܣ ܓܕܪ ܕܥܒܕܬܐ معرض ܓܠܐ. عرض أزياء. يعني ܗܕܟ ܗܪ ܡܝܘܙܐ ܘܓܕܪܝ ܐܠܗ ܓܠܐ أو ܗܕܟ ܡܪܟܘܒܐ. معارض ܠܐ ܥܒܕܬܐ معارض، ܠܐ، ܒܣ ܡܝܢ ܥܒܕܬܐ ܓܠܐ ܘܫܬܩܐ ܟܡ ܡܠܒܫܢܗ كبير بساحة ܘܟܡ ܡܦܝܬܢܗ ܕܪܝ ܙܡܪܬܐ ܛܠܝ. عرض أزياء يعني. عرض أزياء ܕܥܒܕܬܐ. ܒܠܐ. إيه، عرض أزياء. ܐܡܘܪܝ ܕܐܟܝ ܝܠܗ تفاعل ܕܐܢܫ̈ܐ ܬܡܐ ܥܡܟܝ؟ هل إنه يعني تفاعل إيجابي، ܟܥܓܒ ܠܗܝ ܐܢ ܡܢܕܝܢ̈ܐ ܕܝܘܬ ܒܥܒܕܐ ܕܐܗܐ؟ ܟܡܫܓܥܝ ܠܟܝ ܠܗܕܟ ܡܢܕܝܢ̈ܐ، مثلا ܒܐܡܪܐ ܕܐܢܬ عرض أزياء، ܚܙܝܬ كبيرة ܡܢ ܐܢܫ̈ܐ ܕܡܬܐ أو ܡܬܘ̈ܬܐ ܐܚܪ̈ܢܐ ܟܐ ܐܬܝ ܠܗܘ عرض، ܟܗܘܝ ܒܚܙܝܐ ܡܫܪܘܟ ܓܬܐ؟ لا، لا، ܐܟܐ، يعني، الحمد لله، ܟܒܝܠܝ، ܘܗܝ، ܟܡܫܓܥܝ ܠܝ ܒܘܫ كبيرة، ويعني، ܗܝ، ܐܬܝ، ܟܐ ܐܬܢܝ ܠܝ علامة كبيرة ܓܒܝ، ܗܝ، طلبات، ܗܝ. ܒܠܐ، ܒܠܐ. ܐܠܗܐ ܥܝܢܟ ܘܐܠܗܐ ܡܩܘܐ ܠܟܝ، لأن ܐܝܐ ܫܘܠܐ، ܟܝܕܥܚ ܫܘܠܐ ܠܐ ܝܠܗ، يعني، سهل. خاصة، يعني، ܥܒܕܐ ܕܡܢܕܝܢ̈ܐ ܐܝܒܗ أعمال يدوية. ܘܐܝܒܗ، يعني، ܚܕ لازم ܬܗܘܝ ܥܝܢܗ ܐܡܘ 6 على 6. لأن أولا كهرباء ܓܒܘܟܘܢ ܐܓܙܠܐ ܘܟܬܝܐ. ܙܠܢܝ، ܐܢܐ ܬܠܬ ܐܪܒܥ ܒܥܛܠܐ ܙܠܢܝ. ܘܝ، لأنه ܐܝ ܟܒܥܐ ܠܗ دقة، خاصة ܥܝܢܐ. أكيد. ܐܝ، ܐܠܗܐ ܥܝܢܟܝ حرام. ܡܦܩܪܬܐ ܕܟܬܘܪܐ، ܐܝܕܬܐ ܟܝܙܝ ܘܪܫܢ ܟܝܙܝ ܘܥܝܢ ܟܝܙܝ، ܫܘܠܐ ܕܐܝܕܐ ܗܘܐ ܟܦܠ ܝܠܗ. ܐܝ نعم، ܥܕܠܬܐ ܝܠܗ. ܒܚܪܝܘܬܐ ܩܕܡ ܕܓܚܪܬܐ ܐܚܢܝ ܠܐ ܝܘܚ ܒܣܒܥܐ ܐܕܝܘܡ. ܠܐ ܝܘܚ ܒܣܒܥܐ ܥܡ ܚܬܐ ܒܣܝܡܐ ܘܡܫܘܠܢܐ. ܥܕܠܬܐ. ܡܢܕܝ ܐܚܪܝܐ، ܐܢ ܡܚܟܝܬܢ ܗܐ قصة ܠܐܢ ܓܘܦܝܬܐ ܕܟܥܒܕܬܐ ܒܒܝܬ لحم ܘܡܢܕܝܢ̈ܐ ܕܟܦܠܚܬܝ ܒܓܝܣܐ. ܡܚܟܝ ܠܢ قصة ܐܠܝܗܝ. ܒܠܐ. ܐܢܝ مغارات ܓܘܦܝܬܐ ܘܥܒܕܬܐ ܒܠܟܐ ܚܕ ܐܠܦܝ ܬܐ ܐܢܫ، ܒܣ من زمان. ܘܕܐܗܐ ܐܬܫܬ كبيرة ܥܒܕ ܠܝ ܬܐ ܥܠܡܐ ܕܐܗܐ ܐܬܫܬ ܕܦܬ ܠܗ. ܘܐܡܝܪܝ ܠܐ ܦܝܫ ܠܝ، يعني، ܓܥܙ ܠܝ ܐܢܐ ܡܢ ܫܘܠ، ܓܥܙ ܠܝ ܕܐ، ܐܬܝ ܐܢܐ ܫܘܢܚܢ، يعني، ܐܬܝ تمثيليات، ܐܬܝ ܡܢܕܝܢ̈ܐ، ܐܬܝ رسم. ܐܝܓܗ ܟܐܡܪܝ ܟܒܥܚ ܫܘܠ ܕܝܕܟ. ܐܝܓܗ ܥܒܕ ܠܝ ܘܥܒܕܬܐ تمثيلية ܐܢܝ ܡܫܡܝ ܓܘܦܝܬܐ. ܓܘܦܝܬܐ. ܟܘܕܢܐ، ܙܐ ܥܒܕܢ ܗܘܐ ܠܗ ܟܘܕܢܐ ܡܓܝܣܐ، ܟܘܕܢܐ ܡܒܘܪܟ، ܟܘܕܢܐ ܡܘܪܩܬ، ܟܘܕܢܐ ܡكرتون، ܟܘܕܢܐ ܡܩܝܣܐ، يعني أشكال. ܐܝܬܠܟܝ قالب؟ لا، لا، ܠܝܬ ܗܘܐ ܠܝ قوالب، ܗܪ ܒܐܝܕܝ ܟܘܕܢܐ. واو. يعني مثلا، ܐܝ ܩܘܢ ܕܐܕܝ ܡܚܟܢܟ ܩܡ ܫܢ̈ܐ ܪܚܘܩܐ، يعني ܠܝܬ ܗܘܐ مغارات، ܠܝܬ ܗܘܐ شجرات، ܟܘ ܡܢܕܝ ܠܝܬ ܗܘܐ. تماثيل ܥܒܕܢ ܗܘܐ ܠܗ ܒܐܝܕܝ. ܚܠܨܢ ܗܘܐ، ساعة 3، 4 بليل ܐܢܐ ܬܘܬܐ ܒܦܠܚܐ. واو. ܕܪܝܢ ܗܘܐ ܠܗ مطرب ܐܬܝܐ، طبعا ܓܘ ܡܐ ܡܒܫܢܐ، ܕܪܝܢ ܗܘܐ ܠܗ ܓܘ oven، ܟܠܝܟܐ، ܡܦܩܢ ܗܘܐ ܠܗ، ܝܘܫܝ ܗܘܐ، ܘܨܘܥܢ ܗܘܐ ܠܗ. ܘܒܣܟܝܢܐ ܡܥܕܠܢ ܗܘܐ ܠܗ، ܡܦܩܢ ܗܘܐ ܠܗ تماثيل، ܠܝܬ ܗܘܐ قوالب. نعم. ܚܕ ܝܘܡܐ ܝܥܩܘܒ ܐܚܘܢܝ، ܒܒܐ ضياء، ܐܬܐ ܠܗ ܐܡܪܐ ܛܠܝ ܒܣ ܗܕܟ ܠܐ ܟܒܪ، ܟܕ ܥܒܕܢ قوالب. ܬܘܪ ܟܡ ܥܒܕ ܠܝ فقيرة قوالب ܗܘ. واو. ܗܪ رأسا ܬܘܪ، ܒܚܕܐ ساعة ܟܡ ܥܒܕ ܠܝ قوالب، ܦܠܚ ܠܝ ܠܐܢܝ قوالب. نعم. ܬܐ ܐܢܫ̈ܐ. نعم. ܡܣܝܪܬ ܐܡܪܝ ܒܣ ܕܐܕܝ ܠܝܬܢ شجرة ܘܠܝܬ شجرات ܘܐܢ ܫܘܠ ܙܝܪ ܕܐ ܐܢ ܫܢ̈ܐ ܦܪܝ ܠܗ ܐܢ ܫܘܠ ܕܐܗܐ، ܠܝܬ ܗܘܐ ܩܡܝܬ. ܒܠܐ. ܩܡ ܠܝ ܐܡܝܪܝ ܡܣܝܪ ܠܐ ܟܫܒܩܢ ܕܡ ܒܗܕܠܘܬܢ ܥܝܢܟ ܠܗ. ܐܬܐ ܠܝ ܠܒܝܬܐ، جمع ܠܝ ܬܫܥܐ ܓܘܢܝ̈ܐ ܕܚܘܪ̈ܝ، ܟܡ ܥܒܕܢ شجرة ܬܐ ܡܣܝܪܬ. 16 ܫܢ̈ܐ ܕܩ ܠܗ ܒܗܝ شجرة ܡܣܝܪܬ. ܘܟܡ ܫܩܠܢ ܩܡ ܫܢ̈ܐ، ܐܘܠ ܕܐܗܐ، ܘܠܡܬܐ ܫܒܝܬܝ، ܘܐܬܫܬ ܕܝ ܡܨܠܚܢ ܘܠܐ ܟܡ ܚܠܩܢ. أكيد. شجرة يعني مو ܕܟܬܘ. نعم. بسمة ܓܢܟܝ. يعني ܠܐ ܟܥܨ، ܟܘ ܡܢܕܝ ܐܠܝ ܠܐ ܟܥܨ، ܟܘ ܡܢܕܝ ܠܐ ܟܥܨ. ܥܦܝܐ ܐܠܟܝ. ܐܝܐ ܝܠܗ ܡܘܗܒܬܐ ܥܕܠܬܐ. ܚܩܐ، ܥܕܠܬܐ ܝܠܗ. ܟܫܟܪܚ ܠܟܝ كبيرة. أنا عاشقة فن ܝܘܢ. نعم. أنا عاشقة فن ܝܘܢ، يعني فن باحترام وقيمة. لا، ܟܡ باين، ܟܡ باين، يعني ܡܢ ܡܚܟܝܬܟܝ، ܡܢ ܐܢ ܡܢܕܝܢ̈ܐ ܕܝܬܘܟ ܒܚܙܝܐ ܓܘ فيسبوك، ܕܦܪܣ ܩܠܐ ܟܠܕܝܐ. فنانة شاملة. نعم. ܒܣ ܦܝܫܐ ܙܡܪܐ. إذا ܕܐܡܪܢ ܚܕܬܐ ܐܚܪܝܬܐ. ܗܐ ܥܙܝܙܐ. مثلا، ܒܐܬܐ ܓܒܝ ܐܢܫ̈ܐ ܢܘܟܪ̈ܝܐ. نعم. يعني من شمال. ܒܐܡܪܝ باسمة، أنت ليش ما تزوجت؟ ليش ما تزوجت أنت؟ نعم. ܟܐܡܪܢ أنا زوجت بالفن. ليش أنت ما شاء الله، ليش ما زوجت؟ لك ما، وܟܐܡܪܢ، يعني ܟܐܡܪܝ ܛܠܝ، يعني ܝܠ̈ܟ ܦܠܛܝ ܗܘܘ ܟܠܗ فنانين، ܐܡܝܪܝ أنا ܓܘܝܪܝ ܓܘ فن، وأنا، نعم، زوجت بالفن. فن؟ منو فن؟ ܟܐܡܪܢ فن، فن. أنا كذي ܐܡܝܪܐ ما عند فن ولا شيء. إيه، ܟܐܡܪܢ أنا قلت فن. أنا عاشقة فن ܝܘܢ بس. نعم. خلاص. ܒܣܡܐ ܓܢܟܝ. إيه. أكيد، ܐܠܗܐ ܝܗܒܠ ܠܟܝ ܚܝܠܐ ܘܩܘܬܐ، ܘܝܗܒܠ ܠܟܝ ܥܘܡܪܐ ܝܪܝܟܐ، ܬܐ ܗܘܐ ܒܟܝ ܕܡܩܪܒܬ ܗܕܟ ܫܘܠܢ̈ܐ ܚܠܘܝ̈ܐ ܘܡܗܝܪ̈ܐ ܬܐ ܝܠܕ̈ܐ ܥܡܐ ܕܝܢ، ܠܐܢ ܓܠܐ ܚܠܘܝܐ ܡܣܩܠܐ ܕܐܟ ܕܐܡܝܪܚ ܐܕܝܘܡ، ܐܘ ܒܝܢ ܐܚܢܢ ܐܡܝܪܚ ܩܨܐ ܩܨܐ، يعني ܡܫܘܪܐ ܠܗ ܒܐܙܠܐ، ܒܣ ܐܝܬ أكيد ܘܕܓܟܪܬܐ ܡܚܘܝܝ، على الأقل ܕܠܒܫܝ ܠܗ ܚܕܐ ܥܕܢܐ ܒܚܕܐ مناسبة ܡܢ مناسبات ܕܝܗܝ. ܐܢܐ ܒܐܡܪܢܟܝ ܒܣܡܐ ܓܢܟܝ، ܚܬܐ ܒܣܝܡܐ، ܘܕܐܟ ܕܟܠ ܫܡܥܢ ܕܟܬܒ ܠܗ ܛܠܟܝ ܚܕܟܡܐ ܬܢܝ̈ܬܐ ܒܣܝܡ̈ܐ، ܡܐ ܩܕ ܡܘܨܦܢ ܘܡܐ ܩܕ ܡܚܟܝܢ، أكيد ܠܐ ܟܡܘܦܝܢ ܚܩܟܝ. طبعا ܟܫܟܪܚ ܠܟܝ، تسلمي كبيرة. ܚܝܐ ܠܗ ܢܛܘܪܘܟܘܢ. ܘܐܠܗܐ ܡܕܡ ܠܘܟܘܢ. وأنا ممنون ܡܢܘܟܘܢ. ܘܥܘܡܪܘܟܘܢ ܝܪܝܟܐ ܗܘܐ إن شاء الله. ܒܣܡܐ ܓܢܟܝ. ܒܣܡܐ ܓܢܟܝ. ܟܫܟܪܚ ܠܟܝ كبيرة ܥܙܝܙܬܢ ܒܣܝܡܐ، ܥܠ ܐܝܐ ܕܟܠܝܬܐ ܕܟܡ ܝܗܒܬܢ ܐܝܐ فرصة إنه ܕܡܐܝܕܘܟ ܫܡܥܐ ܕܦܪܣ ܩܠܐ ܟܠܕܝܐ، ܡܢܝ، نعم، ܝܠܗ ܒܣܝܡܐ ܨܦܪ، ܡܝ ܝܠܗ ܫܘܠܢܗ، ܐܝܟܐ ܝܠܗ، ܡܝ ܝܠܗ ܒܝܕܐ. وطبعا ܗܡ ܟܒܘܟ ܕܐܡܬܢ ܚܕܐ ܬܢܝܬܐ ܕܫܡܥܐ ܕܦܪܣ ܩܠܐ ܟܠܕܝܐ ܡܢܟܝ، تفضلي. يعني أنا ܥܘܡܪܐ ܝܪܝܟܐ ܗܘܐ ܠܘܟܘܢ ܟܠܘܟܘܢ، ܘܬܐ ܟܠ جماعة، ܘܬܐ ܟܠ ܐܢ ܕܝܠܗ ܒܫܡܥܐ. ܒܣܡܐ ܓܢܟܝ. ܘܒܣ ܛܠܒܚ ܚܕ ܩܨܐ ܕܕܘܢܝܐ ܗܕܝܐ ܗܘܐ ܘܓܡܥܚ ܗܘܐ ܓܟܪܬܐ ܠܚܕܕܐ. ܐܝܢܐ ܚܕ ܩܨܐ ܚܘܒܐ ܕܐܪ ܗܘܐ ܩܕܡܝܬܐ، ܕܐ ܚܘܒܐ ܠܐ ܦܝܫ، ܠܐ ܟܠܝ ܡܢ ܒܪܝܐ ܒܬ ܥܠܡܐ، ܒܬ ܕܘܢܝܐ. ܚܘܒܐ ܐܝܪܡ ܠܗ، ܐܢܫܘܬܐ ܐܝܪܡ ܠܗ، ܫܒܒܘܬܐ ܐܝܪܡ ܠܗ. ܟܠ ܚܕ ܟܒܬ ܓܢܗ ܕܗܐ، ܐܝܟܐ ܩܕܡܝܬܐ، ܡܘ ܐܝ ܒܪܒܙ ܥܠܡܐ ܗܘܐ. ܐܠܘܟܘܢ ܒܪܒܙܐ ܟܠ ܚܕ ܒܚܒܪܐ، ܣܦܢܝܬܐ ܕܦܪܐ ܡܫܩܚ ܠܗ ܠܓܪܐ. نعم. ܒܙܚ ܠܗ ܟܠ ܦܪܐ ܒܙܠ ܚܒܪܐ، ܡܢ ܝܠܗ ܝܡܐ، ܗܕܟ ܦܝܫ ܥܠܡܐ. ܒܣ ܟܒܘܟ ܬܐ ܟܠܢ جميع ܓܒ ܕܚܕܕܐ، ܘܕܐܪܚ ܩܕܡܝܬܐ، ܘܒܫܛܡ ܩܕܡܝܬܐ. ܒܣܡܐ ܓܢܟܝ. ܘܬܢ ܐܡܘܢܬ ܡܘ ܐܠܗܐ. ܒܣܡܐ ܓܢܟܝ. طبعا ܐܚܢܢ ܐܟܐ ܒܦܪܣ ܩܠܐ ܟܠܕܝܐ ܟܡܚܘܠܘܟ ܕܠܝܡܘܟ ܐܢ ܥܡܐ ܕܝܢ ܕܝܬ ܟܠ ܚܕ ܙܠ ܒܚܕܐ ܕܘܟܬܐ ܒܥܠܡܐ، إنه على الأقل إنه ܕܐܝܕܘܟ ܚܕ ܐܚܪܢܐ ܐܝܟܐ ܦܝܫܠܗ، ܡܐ ܡܢܗ، ܡܝ ܝܠܗ ܒܝܕܐ، ܦܐ ܐܝܐ ܝܠܗ الهدف ܕܦܪܣ ܩܠܐ ܟܠܕܝܐ. ܟܠܢ ܓܥܠܢ ܐܚܬܝ ܘܒܚܕܐ ܩܒܐ. ܕܐܗܐ ܐܝܬܢ كبيرة ܡܫܡܥܢ ܒܟܬܒܐ ܚܕܟܡܐ ܬܢܝ̈ܬܐ ܚܠܘܝܐ ܐܠܟܝ. وطبعا ܘܘܝ ܠܐ ܟܕܝܘܐ ܚܒܪ̈ܢܐ ܕܝܟܝ، ܒܣ ܕܐܗܐ ܐܝܕܐ ܠܝ ܐܝܟܐ ܝܠܗ ܒܣܝܡܐ، ܡܐ ܡܢܗ، ܡܝ ܝܠܗ ܒܝܕܐ، وما شاء الله نشاط ܕܝܟܝ ܗܪ ܗܘܠ، يعني بزيادة وبزيادة. وܚܘܒܐ ܘܫܠܡܐ إن شاء الله زايد ܘܒܨܠܘ̈ܬܐ ܕܥܠܡܐ ܘܕ محبة إن شاء الله ܕܐܪ ܒܘܫ كبيرة، ܒܘܫ كبيرة ܡܩܕܡܝܬܐ. ܥܙܝܙܬܢ، إن شاء الله. ܐܚܢܝ ܐܬܪܐ ܕܦܪܣ ܩܠܐ ܟܠܕܝܐ ܗܘܠ ܦܬܝܚܐ ܛܠܟܝ ܐܝ ܥܕܢܐ، ܐܝ ܡܢܕܝ ܐܝܬܟܝ ܡܢ ܐܡܘܟ ابتكارات، ܡܢ إنتاج، ܡܢ ܡܢܕܝ، متصل ܒܓܘܢ ܕܐܗܐ ܐܝܕܐ ܠܟܝ ܐܝܟܐ ܝܠܗ ܐܘܪܚܢ، ܐܚܢܝ ܒܬ ܗܘܚ ܦܨܝܚ كبيرة ܕܡܐܝܕܘܟ ܫܡܥܐ ܕܦܪܣ ܩܠܐ ܟܠܕܝܐ، ܡܝ ܝܠܗ أعمال، ܡܝ ܝܠܗ ܫܘܠܢ̈ܐ ܕܒܣܝܡܐ ܨܦܪ ܕܐܗܐ. ܦܐ ܝܐ ܒܫܝܢܐ ܒܓܘܟܝ ܐܝ ܥܕܢܐ، ܐܚܢܝ ܐܝܐ ܟܠܝܬܐ ܩܕܡܝܬܐ ܝܠܗ، ܒܣ ܠܐ ܟܗܘܝܐ ܟܠܝܬܐ ܐܚܪܝܬܐ، ܗܪ ܒܬ ܗܘܐ ܐܝܬܢ ܥܡܟܝ ܟܠܝܬ̈ܐ ܚܕ̈ܬܐ ܡܫܘܚܠܦ̈ܐ، ܘܡܚܙܘܟ ܘܡܫܡܘܟ ܬܐ ܫܡܥܐ ܕܦܪܣ ܩܠܐ ܟܠܕܝܐ، ܡܝ ܝܠܗ ܒܝܕܐ ܒܣܝܡܐ ܨܦܪ. ܒܣܡܐ ܓܢܟܝ ܥܙܝܙܬܐ. إن شاء الله. عزيزي، إن شاء الله. ܘܗܠ ܚܕ ܫܠܡܐ ܪܒܐ ܬܐ ܟܠ ܡܬܐ ܕܐܠܩܘܫ ܘܡܬܘ̈ܬܢ ܬܡܐ. ܒܣܡܬܐ ܚܝ. ܒܣܡܬܐ ܚܝ. ܒܘܫ ܒܫܠܡܐ ܡܢܢ. ܕܐܗܐ ܫܡܥܢ ܥܙܝܙܐ. ܟܒܥܝܢ ܫܟܪܢ ܟܠ ܐܢܝ ܕܝܬ ܗܘܐ ܒܫܡܥܢ عن طريق ܕapp، يوتيوب، فيسبوك، ܟܠ ܐܢܝ ܕܟܬܒ ܠܗ ܛܠܢ ܓܘ ܕفيسبوك ܕܦܪܣ ܩܠܐ ܟܠܕܝܐ، ܐܠܗܐ ܡܙܝܕ ܫܡܥܢ ܒܘܫ كبيرة، ܒܘܫ كبيرة. وطبعا ܫܡܥ ܠܘܟܘܢ ܕܐܗܐ ܐܢ ܡܢܕܝܢ̈ܐ ܚܠܘܝܐ، ܐܢ ܚܒܪ̈ܐ ܒܣܝܡ̈ܐ ܬܐ ܚܬܢ، ܡܢ ܚܬܢ ܒܣܝܡܐ ܨܦܪ، وكبيرة ܦܨܚ ܠܢ ܒܐܬܝܬܗ. ما عدا إنه ܐܝܬܢ ܗܡܢ ܚܕ ܒܘܩܪܐ ܐܚܪܢܐ عن أزياء شعبية، إنه ܚܬܢ ܒܣܝܡܐ، ܐܝܬܢ ܐܢܝ أزياء شعبية، ܐܘܚ ܕܐܗܐ ܓܘ ܕفيسبوك ܕܦܪܣܩܠܐ ܟܠܕܝܐ ܒܕܪܝܝ، ܘܐܝܒܝ ܫܡܥܐ ܕܦܪܣܩܠܐ ܟܠܕܝܐ ܕܚܙܝ ܠܗܝ، ܘܗܡܢ ܟܐ ܚܓܐ ܐܘܠܝ، ܝܥܢܝ ܒܕܪܝܘܚ ܠܗ ܗܡܢ، ܐܘ ܕܟܒܥ ܕܚܙܐ ܠܗ عن طريق ܕفيسبوك ܕܦܪܣܩܠܐ ܟܠܕܝܐ، بعد ܒܫܛܐ ܒܚܙܝܘܬܘܢ ܚܕܟܡܐ ܡܢܕܝܢ̈ܐ ܟܒܝܪܐ ܚܠܘܝܐ. ܕܐܗܐ ܫܡܥܢ̈ܐ ܥܙܝܙ̈ܐ، ܫܙܠܢ ܚܙܝܘܚ ܠܗܝ، ܘبعدين ܒܬ ܗܘܢ ܥܡܘܟܘܢ ܒܟܠܝܬܐ ܐܚܪܬܐ. لا ܡܘܪܘܠܝ، ܡܘܪܘܠܝ، ܡܘܪܘܠܝ ܡܝ ܩܬܝܠܐ. ܐܗܐ ܒܪܬܐ ܫܛܪܢܬܐ ܓܘ ܚܠܘܠܐ ܫܪܕ ܪܝܠܐ. ܡܘܪܘܠܝ، ܡܘܪܘܠܝ، ܡܘܪܘܠܝ ܡܝ ܩܬܝܠܐ. ܐܗܐ ܒܪܬܐ ܫܛܪܢܬܐ ܓܘ ܚܠܘܠܐ ܫܪܕ ܪܝܠܐ. ܗܘܪ، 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 ܗܘܪ ܝܠܗ. ܝܐ ܡܪܝܐ ܐܗܐ ܡܘ ܝܠܗ، ܡܝܟܐ ܝܠܗ ܘܡܝ ܩܬܝܠܐ. ܟܠ ܓܘܢܩ̈ܐ ܩܛܝܠܝ ܠܗ، ܐܝܟ ܙܥܘܪ̈ܐ ܡܣܒ̈ܐ ܘܡܪܝ ܠܗ. ܡܘܪܘܠܝ، ܡܘܪܘܠܝ، ܡܘܪܘܠܝ ܡܝ ܩܬܝܠܐ. ܐܗܐ ܒܪܬܐ ܫܛܪܢܬܐ ܓܘ ܚܠܘܠܐ ܫܪܕ ܪܝܠܐ.